ܠܒܐ ܚܕܝܐ، ܦܬܚܚ ܠܗ ܒܝܡܐ ܒܚܪܩ ܕܫܠܝܐ، ܚܘܒܢ ܫܪܝܪܐ ܥܠ ܢܝܫܐ ܡܛܝܐ، ܚܠܘܠܢ ܣܘܕܢܐ ܠܐ ܝܠܗ ܟܡܐ ܚܠܝܐ، ܚܘܒܢ ܫܪܝܪܐ ܥܠ ܢܝܫܐ ܡܛܝܐ، ܚܠܘܠܢ ܣܘܕܢܐ ܠܐ ܝܠܗ ܟܡܐ ܚܠܝܐ. ܪܦܐ ܠܗ ܐܝܕܐ ܚܕܐ ܢܝܚܪܕܝܐ، ܡܬܝ ܠܗ ܚܒܩܬܝ ܗܝܟ ܠܐ ܫܪܫܝܐ، ܐܢܐ ܗܪ ܨܕܪܝ ܡܢܟܝ ܡܘܚܢܝܐ، ܐܝܟ ܕܗܘܝܐ ܣܦܪܐ ܠܡܛܪܐ ܒܪܝܐ، ܐܢܐ ܗܪ ܨܕܪܝ ܡܢܟܝ ܡܘܚܢܝܐ، ܐܝܟ ܕܗܘܝܐ ܣܦܪܐ ܠܡܛܪܐ ܒܪܝܐ. ܘܝܐ ܩܪܝܢ ܫܥܪ̈ܐ ܫܦܝܪ̈ܐ ܡܢ ܦܬܐ ܙܪܩܐ ܥܠ ܦܝܬ ܙܪܝܪ̈ܐ، ܒܢܕܬ ܓܘ ܥܝܢܐ ܨܨܢܐ ܦܫܝܪ̈ܐ، ܟܡܐ ܘܪ̈ܕܐ ܣܡܘܩ̈ܐ ܠܣܦܬܟܝ ܡܛܝܪ̈ܐ، ܒܢܕܬ ܓܘ ܥܝܢܐ ܨܨܢܐ ܦܫܝܪ̈ܐ، ܟܡܐ ܘܪ̈ܕܐ ܣܡܘܩ̈ܐ ܠܣܦܬܟܝ ܡܛܝܪ̈ܐ. ܬܪܘܢܝ ܚܢܝܬܝ ܐܣܝܪܐ ܠܒܘܪܟܐ، ܘܪܕܐ ܕܚܝܘܬܐ ܐܕܝܘܡ ܒܦܟܚܐ، ܙܘܓܐ ܚܘܒܢܐ ܪܘܚܢ ܒܦܨܚܐ، ܐܝܟ ܬܪܝ ܒܘܠܒܘܠ̈ܐ ܓܘ ܫܡܝܐ ܦܪܚܐ، ܙܘܓܐ ܚܘܒܢܐ ܪܘܚܢ ܒܦܨܚܐ، ܐܝܟ ܬܪܝ ܒܘܠܒܘܠ̈ܐ ܓܘ ܫܡܝܐ ܦܪܚܐ. ܕܝܘܡܐ ܣܦܪܝ ܕܗܘܢ ܗܘܐ ܚܬܢܐ، ܐܬܝܢ ܟܢܘܢܬܝ ܗܡܫܐ ܕܦܢܐ، ܐܕܝܘܡ ܒܐܝܕܬܐ ܒܢܚ ܠܗ ܩܢܐ، ܥܠܢ ܒܝܬ ܨܠܐ ܡܫܡܝܐ ܡܢܐ، ܐܕܝܘܡ ܒܐܝܕܬܐ ܒܢܚ ܠܗ ܩܢܐ، ܥܠܢ ܒܝܬ ܨܠܐ ܡܫܡܝܐ ܡܢܐ. ܚܠܨܢ ܢܛܪܢܝ ܝܐ ܚܘܒܝ ܐܢܐ، ܐܬܝܢ ܡܠܓܬܝ ܟܘܟܒܝ ܠܘ ܓܢܐ، ܦܓܪܐ، صدري ܢܘܪ ܐܢܐ، ܐܚܟܝ ܕܘܟ ܦܩܝ ܒܪܫܐ ܕܒܚܢܢܐ. ܪܦܐ ܠܗ ܦܓܪܐ، صدري ܢܘܪ ܐܢܐ، ܐܚܟܝ ܕܘܟ ܦܩܝ ܒܪܫܐ ܕܒܚܢܢܐ. ܪܦܐ ܠܗ ܦܓܪܐ، صدري ܢܘܪ ܐܢܐ، ܐܚܟܝ ܕܘܟ ܦܩܝ ܒܪܫܐ ܕܒܚܢܢܐ. ܪܦܐ ܠܗ ܦܓܪܐ، صدري ܢܘܪ ܐܢܐ، ܐܚܟܝ ܕܘܟ ܦܩܝ ܒܪܫܐ ܕܒܚܢܢܐ. ܪܦܐ ܠܗ ܦܓܪܐ، صدري ܡܝܩܪ̈ܐ، ܐܝܟ ܡܘܕܟܪܢ ܩܬܘܟܘܢ ܓܘ ܣܗܡܐ ܩܕܡܝܐ ܕܚܘܪܙܢ ܩܕ ܐܕܝܘܡ ܒܬ ܗܘܝ ܠܢ ܚܕܐ ܬܦܩܬܐ ܪܒܐ ܪܒܐ ܐܢܢܩܝܬܐ، ܘܐܝܩܪܐ ܝܠܗ ܩܬܝ ܩܕ ܡܕܥܢܘܟܘܢ ܐܗܐ ܬܦܩܬܐ ܝܠܗ ܥܡ ܐܣܝܐ ܣܪܓܘܢ ܕܕܝܫܘ ܩܕ ܒܚܫܒܐ ܝܘܢ ܓܘ ܡܬܚܐ ܕܐܢܝ 44 ܫܢ̈ܐ ܕܥܒܪ ܐܝ ܝܠܗ ܓܗܐ ܩܕܡܝܬܐ ܩܘܒܠܐ ܝܠܗ ܘܝܗܒܠܗ ܦܣܣܐ ܚܕ ܡܢ ܥܒܘܕ̈ܐ ܗܘܐ ܬܦܩܬܐ ܡܢܗ. ܗܠܒܬ ܐܢܐ ܓܢܝ ܙܐ ܥܕܢܐ ܕܐܗܐ ܟܝܬܐ ܡܘܩܪܒܐ ܠܝ ܕܡܓܕ ܠܐ ܗܘܐ ܒܣܦܪܐ ܩܕ ܬܢܝ ܗܘܐ ܗܝ، ܐܝܢܐ ܚܕܟܡܐ ܬܘܚܡܢ̈ܐ، ܠܐ ܓܠܕܐ ܓܘܘܒ ܠܗ، ܐܝܢܐ ܚܕܟܡܐ ܬܘܚܡܢ̈ܐ ܒܚܫܒܢ ܚܕ ܝܘܡܐ ܒܬܪ ܗܕܐ ܐܡܪܗ ܩܬܝ ܒܚܫܒܢ ܒܬ ܩܒܠܢܗ. ܪܒܐ ܒܫܝܢܐ ܐܬܝܬ ܐܣܝܐ ܣܪܓܘܢ ܓܘ ܒܝܬܐ ܕܩܕ ܟܠ ܝܘܡܐ ܓܒܘ ܒܬ، ܟܠ ܝܘܡܐ ܒܘܫ ܙܘܕܐ، ܟܠ ܝܘܡܐ ܒܘܫ ܙܘܕܐ ܡܢ 24 ܣܥܬ̈ܐ ܐܬܝ ܒܚܫܒܢ ܬܢܚ ܚܕ 30 ܣܥܬ̈ܐ ܓܘ ܝܘܡܐ ܠܐܟܐ. ܟܠ ܕܐܟܝ ܕܗܘܝܐ، ܐܝܩܪܐ ܝܠܗ ܩܬܝ ܩܕ ܗܘܝ ܠܝ ܬܦܩܬܐ ܥܡ ܐܣܝܐ ܣܪܓܘܢ ܕܕܝܫܘ ܩܕ ܝܠܗ ܣܝܘܡܐ ܕܡܓܠܬܐ ܕܒܝܬ ܢܗܪܝܢ، ܝܠܗ ܚܕ ܡܢ ܡܫܬܐܣܢ̈ܐ ܕܫܘܬܐܣܐ ܕܒܝܬ ܢܗܪܝܢ، ܟܬܝܒܐ ܝܠܗ ܚܕ ܡܢܝܢܐ ܓܘܪܐ ܕܟܬܒ̈ܐ ܡܠܘܐܐ ܡܩܠܐ ܒܠܫܢܐ ܐܬܘܪܝܐ، ܐܢܓܠܝܣ ܘܥܪܒܝ ܓܘ ܣܦܪܝܘܡܐ ܡܓܠܝܬ̈ܐ ܦܪ̈ܝܫܐ ܓܘ ܪܒܐ ܡܢ ܐܬܪ̈ܘܬܐ ܕܡܬܥܡܪܢܝܬܐ. ܘܢܝܫܐ ܕܟܝܬܐ ܕܐܕܝܘܡ ܐܣܝܐ ܣܪܓܘܢ ܕܕܝܫܘ ܝܠܗ ܒܘܬ ܒܨܡܢܬܐ ܕܟܬܒܗ ܐܚܪܝܐ ܩܕ ܒܫܒܘܥܐ ܕܥܒܪ ܦܝܫܠܗ ܒܘܣܡܢܐ ܗܕܝܪܐ. ܝܠܗ ܚܕ ܟܬܒܐ ܒܬ ܗܡܙܡܚ ܒܣ ܒܘܬ ܚܒܝܫܬܗ، ܚܕ ܟܬܒܐ ܪܒܐ ܕܩܪܢܐ. ܒܠܟܐ ܩܐ ܟܠ ܐܘܡܬܐ ܐܬܘܪܝܬܐ ܒܣܒܒ ܐܝܬܢ ܪܒܐ ܡܠܘܐܐ ܕܩܪܢܐ ܓܘܗ، ܐܝܢܐ ܩܐ ܟܠ ܚܕ ܗܕܡܐ ܥܒܘܕܐ ܕܫܘܬܐܣܐ ܕܒܝܬ ܢܗܪܝܢ ܐܝܬܠܗ ܚܕ ܡܥܢܝܐ ܪܒܐ ܪܒܐ ܦܪܝܫܐ. ܐܣܝܐ ܣܪܓܘܢ، ܒܫܝܢܐ ܐܬܝܬ ܥܠ ܚܘܪܙܐ ܕܩܕܡܬܘܟܘܢ ܒܪܝܟܬܐ، ܕܡܓܕ ܗܘܝܬ ܪܒܐ ܒܣܝܡܐ. ܒܝܕܥܝܐ ܝܘܢ ܩܕ ܗܠܒܬ ܪܒܐ ܡܢ ܒܢܝ̈ ܡܠܬܢ ܟܐ ܝܕܥܝ ܒܘܬ ܦܘܠܚܢܐ ܩܘܡܬܢܝܐ. ܐܝܢܐ ܚܕ ܡܢܝܢܐ ܕܒܢܝ̈ ܡܠܬܢ ܒܠܟܐ ܕܚܕ، ܒܬܢܚ، generation ܚܕܬܐ، ܝܐ ܪܒܐ ܡܢ ܒܢܝ̈ ܡܠܬܢ ܒܠܟܐ ܕܚܕܟܡܐ ܡܢܕܝܢ̈ܐ ܒܘܬ ܬܫܥܝܬܐ ܕܚܝܘܬܘܟ ܠܐ ܝܕܥܝ. ܐܢܬ ܗܠܒܬ ܫܒܘܩ ܡܢ ܝܘܬ ܡܫܬܐܣܢܐ ܕܫܘܬܐܣܐ ܕܒܝܬ ܢܗܪܝܢ، ܝܘܬ ܡܫܬܐܣܢܐ ܬܢܚ ܟܠܢܐܝܬ ܕܬܠܬܐ ܫܘܬܐܣ̈ܐ ܝܢ ܓܘܫܡ̈ܐ. ܡܘܡܟܢ ܝܠܗ ܡܕܟܪܘܢ ܐܢܐ ܫܘܬܐܣ̈ܐ؟ ܓܢܝ ܩܕܡ ܟܠ ܗܘܝܬ ܪܒܐ ܒܣܝܡܬܐ ܩܘܒܠܐ ܠܝ ܐܗܐ ܟܬܐ ܡܢ ܣܒܒ ܐܢܢܩܝܘܬܐ ܕܐܗܐ ܟܬܒܐ ܘܡܥܢܝܘܗ ܩܐ، ܐܝܟ ܡܘܕܟܪܚ ܕܝܠܢܐܝܬ ܩܐ ܥܒܘܕܐ ܕܫܘܬܐܣܐ ܐܘܡܬܢܝܐ ܒܝܬ ܢܗܪܝܢ، ܘܟܠ ܟܠܢܐܝܬ ܩܐ ܒܢܝ̈ ܐܘܡܬܢ ܐܫܘܪܝܐ، ܣܒܒ ܝܠܗ ܚܕ ܟܬܒܐ ܪܒܐ ܓܘܪܐ، ܣܦܪܝܐ، ܝܠܗ ܒܘܬ، ܝܥܢܝ ܡܠܘܐܐ ܕܝܢܐ ܦܝܫܐ ܟܬܝܒܐ ܓܘܗ ܟܠܗ، ܐܝܬܠܗ ܐܣܘܪܐ ܒܬܫܥܝܬܐ ܕܐܘܡܬܐ ܐܬܘܪܝܬܐ ܓܘ ܡܬܚܐ ܕܐܢܝ 44 ܫܢ̈ܐ، ܐܢ ܐܡܪܚ ܠܗ 50 ܫܢ̈ܐ ܐܚܪܝܐ، ܗܠܐ ܒܘܫ ܙܘܕܐ ܡܢ ܕܐܢܝ ܫܢ̈ܐ. ܬܠܬܐ ܫܘܬܐܣ̈ܐ ܡܘܕܟܪܐ ܠܟܝ، ܕܘܙ ܝܠܗ. ܐܢܐ ܗܠܒܬ ܝܢ ܗܘܐ ܚܕ ܡܫܬܐܣܢܐ ܩܕܡܝܐ ܕܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܘܫܘܬܐܣܐ ܩܕܡܝܐ ܕܡܫܘܬܐܣܬܢ ܓܘ ܕܐܗܐ ܓܓܠܐ ܦܘܠܝܛܝܩܝܐ ܕܐܘܡܬܢ ܐܫܘܪܝܬܐ. ܡܘܕܝ ܫܢܬܐ؟ ܝܗܘܐ ܫܢܬܐ 1972. ܝܗܘܐ ܒܝܪܚܐ ܕܛܒܚ، 23 ܒܝܪܚܐ ܕܛܒܚ، ܐܢܐ ܠܒܠܝ ܝܠܗ ܐܝܡܢ ܚܡܫܐ ܓܘܢܩ̈ܐ ܓܡܝܥ ܠܢ ܓܘ ܚܕ ܐܘܢܐ ܠܐܟܐ ܓܘ ܕܐܗܐ ܦܢܝܬܐ، ܣܒܒ ܚܙܐ ܠܢ ܚܕܐ ܣܦܝܩܘܬܐ ܐܘܡܬܢܝܬܐ ܓܘ ܒܢܝ̈ ܐܘܡܬܢ ܚܝܢܐ ܕܐܗܐ ܦܢܝܬܐ، ܘܗܘ ܣܒܒ ܚܕ ܡܢ ܥܠܬ̈ܐ ܕܡܫܬܐܣܬܐ ܕܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ. ܐܝܢܐ ܗܝ ܥܠܬܐ ܒܘܫ ܓܘܪܬܐ ܝܗܘܐ ܡܢ ܣܒܒ ܒܗܝ ܥܕܢܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܦܝܫܠܗ ܟܝܕܐ ܠܒܓܕܕ ܡܢ ܒܬܪ ܓܠܘܬܗ ܩܐ ܪܒܐ ܪܒܐ ܫܢ̈ܐ. ܒܬܪ ܗܕܐ ܦܝܫܠܗ ܟܝܕܐ ܡܢܚܐ ܕܡܠܟ ܝܥܩܘܒ ܒܪ ܡܠܟ ܐܣܡܥܝܠ، ܗܘܝܢ ܓܘܪܐ ܝܗܘܐ ܩܕ ܗܩܘܝܬܢ ܒܬ ܦܝܫܐ ܗܘܝܐ ܒܗܝ ܥܕܢܐ. ܐܝܢܐ ܠܐ ܗܘܐ ܠܗ ܗܕܟܐ. ܥܘܠܕܝ ܠܗܘܢ ܩܐ ܬܪܘܢܬܐ، ܗܠܒܬ ܥܕܢܐ ܝܗܘܐ ܡܫܠܛܘܢܐ ܓܘ ܥܝܪܩ ܓܒܐ ܒܥܬܝܐ. So ܡܢ ܕܐܢܝ ܥܠܬ̈ܐ ܐܚܢܢ ܐܬܐ ܠܢ ܒܕܐܗܐ ܬܚܡܢܬܐ ܕܡܫܬܐܣܬܐ ܕܓܒܐ ܩܕܡܝܐ ܕܐܘܡܬܐ ܐܬܘܪܝܬܐ ܦܝܫܐ ܝܠܗ ܩܪܝܐ ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ. ܗܘ ܫܘܬܐܣܐ ܕܬܪܝ ܗܠܒܬ ܝܗܘܐ ܫܘܬܐܣܐ ܕܒܝܬ ܢܗܪܝܢ. ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ ܒܬܪ ܚܘܠܢܐ ܘܗܕܡ̈ܐ ܙܘܕ ܠܗܘܢ ܣܢܝܩܐ ܠܚܕ ܫܟܘܪܐ، ܝܥܢܝ ܚܕ ܒܢܝܢܐ ܕܡܫܬܐܣ ܗܘܐ ܓܘܗ. ܗܕܟܐ ܐܬܐ ܠܢ ܒܝܕ ܐܗܐ ܬܚܡܢܬܐ ܡܫܬܐܣܬܐ ܕܫܘܬܐܣܐ ܐܘܡܬܢܝܐ ܒܥܕܢܐ ܐܝܟ ܚܕ ܫܘܬܦܘܬܐ. ܠܐ ܫܘܬܦܘܬܐ ܥܝܕܝܬܐ. ܐܝܟ ܚܕ ܫܘܬܐܣܐ ܐܘܡܬܢܝܐ، ܘܗܠ ܣܒܒ ܫܡܐ ܕܫܘܬܐܣܢ ܝܠܗ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ. ܘܐܝ ܙܐ ܐܬܐ ܠܗ ܠܝܬܘܬܐ ܫܢܬܐ 1974. ܡܢ ܒܬܪ ܕܡܘܥܒܪܢ ܒܥܡܘܩܬܐ ܓܘ ܕܐܗܐ ܚܩܠܐ ܦܘܠܝܛܝܩܝܐ ܘܐܘܡܬܢܝܐ ܕܝܗܘܐ ܐܣܝܪܐ ܒܝܗ ܐܘܡܬܐ ܐܫܘܪܝܬܐ، ܒܐܣܘܪܢ ܥܡ ܫܘܠܛܢܐ ܬܒܝܠܝܐ. ܚܕ ܓܠܒܠܝ ܝܠܗ ܣܚܒܘܪܐ ܝܘܚ ܗܘܐ Washington DC، ܝܬܝܒܐ ܓܘ State Department، ܗܘ ܬܓܒܪܢܐ ܕܗܝ ܣܝܥܬܐ ܕܡܢ State Department ܕܝܗܘܐ ܡܢܢ. ܐܡܝܪܗ ܐܢܐ ܒܬ ܛܠܒܢ ܡܢܘܟܘܢ ܐܚܬܘܢ ܐܫܘܪ̈ܝܐ، ܠܐ ܟܠ ܚܕ ܓܒܐ ܦܠܚ ܒܢܘܫܗ. ܣܒܒ ܗܕܝܐ ܬܚܡܢܬܐ ܕܫܘܠܛܢܐ ܕܐܡܪܝܟܐ ܝܠܗ، ܐܚܢܢ ܝܗܒܠܬܢ ܫܩܠܬܢ ܒܬ ܗܘܝܐ ܡܢ ܟܢܘܫܝܐ، ܡܢ ܦܪܠܡܢ. ܣܒܒ ܒܝܕܥܝܐ ܝܘܚ ܓܘ ܟܠ ܐܘܡܬܐ ܐܝܬܢ ܦܘܠܓ̈ܐ، ܐܝܬܢ ܒܐܠܦ̈ܐ ܘܡܐ̈ܐ ܕܫܘܬܐܣ̈ܐ ܘܫܘܬܦܘܝܬ̈ܐ. ܐܡܝܪܗ we cannot be with every one of them. ܝܥܢܝ ܝܗܒܚ ܫܩܠܚ ܟܠ ܡܢܗ. ܐܡܝܪܗ ܡܫܬܘ ܚܕܐ ܐܘܡܬܐ ܐܫܘܪܝܬܐ، ܐܝܬܢ ܚܕܐ ܐܘܡܬܐ ܥܫܢܬܐ، ܚܕܐ ܐܘܡܬܐ ܪܒܐ ܝܕܝܥܬܐ، ܗܩܘܝܬܘܟܘܢ ܝܢܐ ܒܢܝܬܝ̈ܐ، ܗܩܘܝܬܘܟܘܢ ܐܪܥܢܝ̈ܐ ܓܘ ܒܝܬ ܢܗܪܝܢ ܓܪܓ ܦܝܫܝ ܝܗܒܐ. So form some kind of a congress, assembly, parliament. So ܐܝܡܢ ܕܕܥܪܢ، ܐܗܐ ܬܚܡܢܬܐ ܡܓܘܫܡܢܐ ܠܢ ܓܘ ܚܕ ܫܘܬܐܣܐ ܬܒܝܠܝܐ ܕܝܗܘܐ ܟܢܘܫܝܐ ܐܘܡܬܢܝܐ ܐܬܘܪܝܐ. ܗܕܟܐ ܚܘܕܝܐ ܨܝܦܘܬܐ ܕܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ، ܝܥܢܝ ܓܒܐ ܕܡܩܘܪܒܐ ܒܝܬ ܢܗܪܝܢ، ܩܪܐ ܠܢ ܟܠ ܐܢܝ ܓܒ̈ܐ ܕܝܗܘܐ ܓܘ ܡܫܛܚܐ ܦܘܠܝܛܝܩܝܐ ܐܘܡܬܢܝܐ ܒܗܝ ܥܕܢܐ، ܟܠܗ ܐܬܐ ܠܗ. ܓܡܥܬܢ ܝܗܘܐ ܠܐܟܐ ܓܘ ܕܐܗܐ ܟܢܘܢܐ ܕܫܘܬܐܣܐ ܒܝܬ ܢܗܪܝܢ، ܐܗܐ ܒܝܬܐ ܕܫܘܬܐܣܐ ܐܘܡܬܢܝܐ ܒܝܬ ܢܗܪܝܢ، ܘܠܦܘܬ ܕܗܝ ܓܡܥܬܐ ܒܪܙܘܬܐ ܕܟܠ ܕܐܢܝ ܓܒ̈ܐ، ܐܢܝ ܓܒ̈ܐ ܕܐܝܬ ܗܘܐ ܒܗܝ ܥܕܢܐ ܓܘ ܐܝܬܘܬܐ. ܕܝܗܘܐ ܙܘܥܐ ܕܡܩܘܪܛܐ ܐܬܘܪܝܐ، ܚܘܝܕܐ ܬܒܝܠܝܐ ܐܬܘܪܝܐ، ܓܒܐ ܕܡܩܘܪܛܐ ܕܒܝܬ ܢܗܪܝܢ، ܓܒܐ ܐܬܪܝܐ ܘܓܒ̈ܐ ܐܚܪ̈ܢܐ ܕܐܝܬ ܗܘܐ ܠܢ، ܘܫܘܬܐܣ̈ܐ ܐܘܡܬܢܝ̈ܐ ܐܚܪ̈ܢܐ. ܟܠ ܦܝܫܐ ܝܗܘܐ ܟܝܕܐ. ܐܠܢ ܦܩܕܬܐ ܕܫܘܬܐܣܐ ܒܝܬ ܢܗܪܝܢ ܐܬܐ ܠܗܘܢ ܠܐܟܐ ܓܘ ܕܐܗܐ ܒܝܬܐ. So ܐܝ ܗܘܐ ܡܬܒܬܐ ܕܒܢܘܪܐ ܕܟܢܘܫܝܐ ܐܘܡܬܢܝܐ ܐܬܘܪܝܐ، the Assyrian National Congress. ܐܚܟܝ ܚܕ ܢܘܩܙܐ ܐܢܐ ܦܠܛܢ ܡܢ ܕܐܗܐ ܒܘܩܪܝ، ܐܚܟܝ ܒܥܝܢ ܡܕܟܪܚ ܠܗ، ܐܕܝܐ ܓܘ ܕܐܗܐ ܙܒܢܐ ܐܝܬܠܢ ܪܒܐ Assyrian activists ܒܩܪܝܐ ܝܢܐ، ܝܥܢܝ ܓܘܢܩ̈ܐ ܚܡܬܐ ܦܘܠܚܢܐ ܩܐ ܩܘܝܡܐ ܕܐܘܡܬܐ ܐܬܘܪܝܬܐ ܩܐ ܫܩܠܬܐ ܕܣܕܩܢ. ܘܐܢ ܐܚܟܝ ܒܥܝܢ ܝܕܥܝܬܘܢ، 44 ܫܢ̈ܐ ܩܕܡ ܐܕܝܐ، ܐܢܐ ܬܪܥܢ̈ܐ ܕܐܕܝܐ ܬܩܬܘܩܐ ܝܢܐ، ܐܢܐ Assyrian activists، ܐܣܝܐ ܣܪܓܘܢ ܕܕܝܫܘ ܬܘܩܬܩܐ ܝܠܗ ܩܐ ܒܘܬ ܬܦܩܝܬܘܟ ܒ United Nations، ܘܓܘ ܟܠ ܐܢܐ ܫܬܐܣܝܬ̈ܐ ܓܘ ܟܠ ܬܒܝܠ، ܩܕ ܐܬܢ ܘܓܘܢܩ̈ܐ ܐܚܪ̈ܢܐ. Been there, done that. Been there, done that many, many times, over and over. ܕܡܓܕ ܒܥܝܢ ܐܚܟܝ ܝܕܥܝ ܐܢܐ ܓܘܢܩ̈ܐ ܚܡܬܐ ܩܕ ܐܕܝܐ ܓܢܘܟܘܢ ܒܩܪܝܐ ܝܬܘܢ Assyrian activists، ܟܝܒܘ ܩܬܘܟܘܢ، ܐܝܢܐ ܐܢ ܚܕܟܐ ܓܫܩܝܬܘܢ، ܝܢ Google ܥܒܕܝܬܘܢ ܥܠ ܦܘܠܚܢܐ ܕܐܣܝܐ ܣܪܓܘܢ، ܒܚܙܝܬܘܢ ܐܢ ܦܣܘܥܝܬ̈ܐ ܫܩܝܠܐ ܝܠܗ، ܒܠܟܐ ܚܕܟܡܐ ܡܢ ܕܐܢܐ ܢܣܝܢ̈ܐ ܐܡܨܝ ܡܢ ܕܐܢܐ ܢܣܝܢ̈ܘܟ ܫܩܠܝ ܝܘܬܪܢܐ ܕܡܓܕ، ܒܕܐܝܡܢ ܠܐ ܗܡܙܘܡܐ ܪܒܐ ܒܣ ܕܐܢܐ ܫܘܠܢ̈ܐ ܕܥܒܝܕܐ ܝܘܬ، ܐܝܢܐ ܠܐ ܬܝܡܐ. ܣܪܓܘܢ، ܗܠܒܬ ܒܥܝܚ ܐܕܝܘܡ ܐܬܝܚ ܠܐܟܐ ܗܡܙܡܚ ܒܘܬ ܕܐܗܐ ܟܬܒܘܟ ܕܩܪܢܐ ܩܬܢ ܪܒܐ. ܐܝܢܐ ܡܢ ܩܕܡ ܗܡܙܡܚ ܒܘܬ ܕܐܗܐ ܟܬܒܐ، ܐܢܬ ܟܬܝܒܐ ܝܘܬ ܟܬܒ̈ܐ ܐܚܪ̈ܢܐ ܙܐ. ܐܢ ممكن ܝܠܗ ܫܡܢ̈ܐ ܕܐܢܝ ܟܬܒ̈ܐ ܕܐܬܢ ܡܢܗܪܬ ܠܗܘܢ ܩܬܢ. ܗܠܒܬ ܟܬܒ̈ܐ ܐܚܪ̈ܢܐ ܕܝܘܢ ܟܬܝܒܐ ܒܠܫܢܐ ܐܢܓܠܣܢܝܐ ܘܒܠܫܢܐ ܐܬܘܪܝܐ، ܡܢ ܩܕܡ ܕܐܗܐ ܟܬܒܐ ܙܪܝܪܐ، ܘܩܕܡܝܐ ܝܗܘܐ ܚܕ ܟܬܒܐ ܒܘܬ ܚܩܬܐ ܕBalaam's، ܫܡܗ ܩܪܝ ܠܝ Balaam's Prophecy. ܒܠܥܡ ܝܗܘܐ ܚܕ ܢܒܝܐ ܕܐܬܘܪ̈ܝܐ، ܕܪܐ ܥܬܝܩܐ ܗܠܒܬ. ܚܩܬܐ ܕܒܠܥܡ ܗܠܒܬ ܓܪܓ ܦܝܫܐ ܗܘܐ ܟܬܝܒܬܐ ܓܘ ܐܘܪܝܬܐ، ܐܝܟ ܚܕ ܟܬܒܐ ܡܢ ܕܐܢܝ ܟܬܒ̈ܐ ܕܝܗܘܕܝ̈ܐ ܐܚܪ̈ܢܐ، ܢܒܝ̈ܐ ܕܝܗܘܕܝ̈ܐ ܐܚܪ̈ܢܐ. ܐܝܢܐ ܥܕܢܐ ܕܐܢܝ ܟܬܒ̈ܐ ܕܐܘܪܝܬܐ ܓܡܘܥܐ ܝܗܘܐ، ܡܚܫܚܬܐ ܦܝܫܬܐ ܥܒܝܕܬܐ ܩܐ ܐܗܐ ܟܬܒܐ ܕܒܠܥܡ، ܚܩܬܐ ܕܒܠܥܡ ܦܝܫܐ ܗܘܐ ܚܕ ܡܢ ܟܬܒ̈ܐ ܕܐܘܪܝܬܐ، ܐܘܦ ܙܐ ܐܚܝܩܪ ܚܟܝܡܐ، ܕܝܗܘܐ ܣܦܪܐ ܕܡܠܟܐ ܣܢܚܝܪܘ. ܐܝܢܐ ܠܐ ܦܝܫ ܠܗܘܢ ܩܘܒܠܐ ܒܗܝ ܥܕܢܐ، ܩܕ ܐܢܝ ܬܪܝ ܟܬܒ̈ܐ، ܟܬܒܐ ܕܒܠܥܡ، ܚܩܬܐ ܕܒܠܥܡ، ܢܒܝܐ ܕܐܬܘܪ̈ܝܐ ܦܝܫܐ ܝܠܗ ܩܪܝܐ، ܘܣܪܟܝܣ ܒܚܝܪܐ، ܣܦܪܐ ܕܡܠܟܐ ܣܢܚܝܪܘ ܦܝܫܐ ܩܘܒܠܐ، ܐܝܟ ܚܒܝܫܐ ܓܘ ܕܐܢܝ ܟܬܒ̈ܐ، ܐܢܝ ܟܡܐ 32 ܟܬܒ̈ܐ ܐܝܬܢ ܓܘ ܟܬܒܐ ܕܥܬܝܩܬܐ، ܥܬܝܩܬܐ ܐܘܪܝܬܐ. ܠܐ ܦܝܫ ܠܗܘܢ ܩܘܒܠܐ. ܒܡܢܝ ܠܐ ܦܝܫ ܠܗܘܢ ܩܘܒܠܐ؟ ܗܠܒܬ ܒܝܗܘܕܝ̈ܐ ܒܗܝ ܥܕܢܐ، ܐܢܝ ܒܘܫ ܚܝܠܢ̈ܐ ܝܗܘܘ ܡܢܢ. ܚܩܬܐ ܕܒܠܥܡ، ܐܢܐ ܡܘܬܒܢ ܓܘ ܕܐܗܐ ܦܢܩܝܬܐ ܝܠܗ. ܐܗܐ ܟܬܒܐ ܗܘ ܕܡܚܙܐ ܠܗ ܠܫܘܫܐ ܕܚܙܘܐ ܐܗܐ ܟܬܒܐ. ܝܠܗ ܒܫܡܐ ܕBalaam's Prophecy, The Assyrians Foretold the Advent of Jesus Christ. ܣܒܒ ܒܠܥܡ ܒܣܦܪܗ ܠܐܪܥܐ ܕܟܢܥܢ ܦܝܫܠܗ ܛܠܝܒܬܐ ܡܢܗ ܒܐܠܗܐ. ܗܠܒܬ ܚܘܬ ܡܛܠܒ ܡܠܟ̈ܐ ܕܟܢܥܢܝ̈ܐ. ܐܝܡܢ ܝܣܪܠܝ̈ܐ ܫܘܪܐ ܠܗܘܢ ܒܐܬܝܐ ܡܢ ܡܨܪ، ܒܫܪܝܐ ܓܘ ܐܪܥܐ ܩܕܝܫܬܐ ܕܩܡ ܐܪܥܐ ܕܟܢܥܢ، ܗܘ ܡܠܟܐ ܕܟܢܥܢܝ̈ܐ ܠܒܗ ܦܩܝ ܠܗ. ܣܒܒ ܥܪܬܐ ܕܙܥܘܪܘܬܐ ܕܝܗ ܒܫܩܠܐ ܝܗܘܐ ܢܙܪ̈ܠܝܐ ܕܝܗܘܐ ܡܫܚܘܬܐ. So ܛܠܒ ܠܗ ܡܢ ܒܠܥܡ، ܫܘܕܪܗ ܒܬܪ ܒܠܥܡ، ܒܠܥܡ ܡܝܚܐ ܝܗܘܐ ܓܘ ܐܬܪܐ ܕܒܝܬ ܢܗܪܝܢ. ܫܘܕܪܗ ܒܬܪܗ ܕܐܬܝ ܗܘܐ ܢܒܝ ܗܘܐ ܗܡܙܡ ܗܘܐ ܕܪܩܘܒܠ ܕܝܣܪ̈ܠܝܐ ܕܝܢܐ ܒܫܩܠܐ ܥܪܬܐ ܕܙܥܘܪܘܬܐ ܕܝܗ ܬܡܐ. ܒܬܪ ܕܐܗܐ ܐܠܗܐ ܦܘܩܕ ܠܗ ܩܐ ܒܠܥܡ، ܐܙܠ ܗܘܐ ܬܡܐ. ܐܡܝܪܗ ܚܘܫ، ܐܝܢܐ ܠܐ ܗܡܙܡܬ ܕܪܩܘܒܠ ܕܝܣܪ̈ܠܝܐ. So ܗܩܝܬܐ ܕܒܠܥܡ ܒܥܕܢܐ ܕܚܫܬܗ ܠܐܪܥܐ ܕܟܢܥܢܝ̈ܐ، ܬܡܐ ܡܢ ܓܒܐ ܕܠܝܛ ܗܘܐ ܠܗܘܢ ܝܣܪ̈ܠܝܐ، ܐܢܝ ܩܪܘܢ ܐܫܘܪ̈ܠܝܐ، ܫܡܐ ܕܝܣܪܝܠ ܐܬܝܐ ܝܠܗ ܡܢ ܐܫܘܪܝܠ. ܡܢ ܓܒܐ ܕܠܝܛ ܗܘܐ ܠܗܘܢ ܢܘܒܝ ܠܗ ܒܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܐܡܝܪܗ ܚܕ ܟܘܟܒܐ ܒܬ ܙܪܩ ܓܘ ܒܝܬܐ ܕܡܠܟܐ ܕܘܝܕ. ܘܗܠ ܕܗܝ ܕܘܟܬܐ ܢܘܒܝ ܠܗ ܡܘܕܝ ܥܕܢܐ ܒܬ ܐܬܝ ܗܘܐ ܡܪܢ ܝܫܘܥ ܡܫܝܚܐ. So ܐܗܐ ܩܕ ܐܢܐ ܗܩܘܝܐ ܝܘܢ ܓܘ ܕܐܗܐ ܟܬܒܐ ܕBalaam's Prophecy, The Assyrians Foretold the Advent of Jesus Christ. ܓܘ ܕܐܗܐ ܟܬܒܐ ܗܠܒܬ ܡܕܟܘܪܐ ܝܘܢ ܒܘܬ ܣܦܪܐ ܕܒܠܥܡ ܕܐܟܝ ܒܪܚܫܐ ܠܐܪܥܐ ܕܟܢܥܢ. ܗܩܝܬܐ ܗܕܟܐ ܝܠܗ ܒܐܡܪܐ، ܒܐܡܪܐ ܒܐܘܪܚܐ ܚܡܪܐ ܕܝܗܘܐ ܡܢܗ، ܚܡܪܐ ܕܒܠܥܡ، ܡܢܓܣܬܢ ܒܢܘܪܐ ܝܠܗ. ܒܠܥܡ ܒܫܩܠܐ ܝܠܗ ܣܝܦܗ، ܘܒܬܪ ܗܕܐ ܠܐ ܝܠܗ ܒܝܕܥܐ ܩܡܘ ܡܠܐܟܐ ܒܢܘܪܐ، ܐܝܢܐ ܟܕ ܡܠܐܟܐ ܕܡܪܝܐ ܒܐܬܝܐ ܝܠܗ ܩܐ ܕܗܡܙܡ ܡܢ ܒܠܥܡ، ܐܘܐ ܚܡܪܐ ܒܚܙܝܐ ܝܠܗ، ܐܝܢܐ ܒܠܥܡ ܠܐ ܝܠܗ ܒܚܙܝܐ. ܒܢܘܪܐ. ܬܠܬܐ ܓܗ̈ܐ ܐܗܐ ܚܡܪܐ ܢܘܪܬܐ ܗܘܝܐ ܝܠܗ. ܚܕܐ ܓܗܐ ܛܫܘ ܠܗ ܓܢܗ ܒܬܪ ܚܨܐ ܕܒܠܥܡ، ܚܕܐ ܓܗܐ ܐܚܪܬܐ ܚܘܬ ܒܠܥܡ ܛܫܘ ܠܗ ܓܢܗ. ܒܬܪ ܗܕܐ ܒܐܡܪܐ ܝܠܗ ܩܐ ܕܝܗ، ܒܐܡܪܐ ܝܠܗ، ܥܓܘܒܐ ܝܠܗ ܒܠܥܡ، ܐܗܐ ܚܡܪܐ. ܗܕܐ، ܝܥܢܝ، ܡܚܝܘܗ ܝܠܗ ܩܕ ܢܦܠܐ ܠܗ ܒܠܫܢܐ، ܦܘܡܐ ܕܚܡܪܐ، ܗܐ، ܡܥܢܝ، ܐܠܗܐ ܡܥܒܘܕ ܠܗ ܚܡܪܐ ܗܡܙܡ. ܒܐܡܪܐ ܝܠܗ ܩܐ ܚܡܪܐ، ܒܐܡܪܐ ܝܠܗ ܩܐ ܒܠܥܡ، ܩܡܘܕܝ ܡܚܝ؟ ܐܢܐ ܡܘܕܝ ܚܠܛܐ ܥܒܝܕܐ ܝܘܢ؟ ܗܝ ܥܕܢܐ ܡܠܐܟܐ ܕܐܠܗܐ ܡܒܝܘܢܐ ܝܠܗ ܩܡ ܦܬܐ ܕܒܠܥܡ. ܬܟܠܬ ܚܕܟܡܐ ܓܠܕܐ ܡܒܝܘܢܐ ܡܣܟܢܐ. ܩܡ ܛܪܦ ܠܗ ܚܡܪܐ ܕܝܗ. ܐܗܐ ܗܩܝܬ، ܚܕ ܗܩܝܬ ܡܥܓܒܢܬܐ ܝܠܗ ܒܕܘܙܘܬܐ. ܐܝܢܐ ܕܝܠܢܐܝܬ ܡܥܓܒܢܬܐ ܝܠܗ ܒܝܢܐ. ܚܕ ܟܬܒܐ ܪܒܐ ܙܥܘܪܐ ܝܠܗ، ܣܒܒ ܠܫܢܐ ܐܢܓܠܣܢܝܐ ܝܠܗ. ܚܕ ܗܩܝܬ ܪܒܐ ܡܥܓܒܢܬܐ. ܕܝܠܢܐܝܬ ܒܢܒܝܘܬܐ ܘܒܐܬܝܬܐ ܕܡܫܝܚܐ. So ܒܡܬܚܐ ܕܫܢ̈ܐ ܕܥܒܪ ܐܢܐ ܠܪܩܝܬܐ ܕܐܬܘܪ ܘܚܙܘܐ ܕܐܬܘܪ ܗܘܩܝܐ ܝܢܐ ܗܩܝܬܐ ܕܒܠܥܡ ܪܒܐ ܓܗ̈ܐ، ܥܒܝܕܐ ܩܦܝܬܐ ܥܠܘܗ، ܚܕܟܡܐ ܒܘܚܒܘܚܐ ܡܣܠܐ ܕܝܗ. ܐܝܐ ܝܠܗ ܟܬܒܐ ܩܕܡܝܐ. ܟܬܒܐ ܬܪܝ ܝܗܘܐ ܫܡܐ ܕܩܠܐ ܕܩܪܢܐ، The Politics of Assyrian Nationalism. ܝܗܘܐ ܒܠܫܢܐ ܐܢܓܠܣܢܝܐ. ܐܗܐ ܟܬܒܐ ܒܚܒܫܐ ܝܠܗ ܟܠܗ ܢܣܝܡܘܝܬ̈ܐ ܘܡܩܠ̈ܐ ܐܘܡܬܢܝ̈ܐ ܘܣܚܒܪ̈ܝܬܐ ܕܝܢ ܐܢܐ ܥܒܝܕܐ ܡܢ ܡܫܬܐܠܢ̈ܐ ܕܐܬܪ̈ܘܬܐ ܦܪ̈ܝܫܐ، ܓܡܥܝܬ̈ܐ ܕUnited Nations، ܫܩܠ ܝܬܝܒܬܐ ܓܘ San Francisco، ܓܘ Copenhagen، Denmark، ܓܘ New York. ܐܢܐ ܬܦܩܬܐ ܕܝܢ ܥܒܝܕܐ ܡܢ ܡܫܬܐܠܢ̈ܐ ܕܐܬܪ̈ܘܬܐ، ܚܙܘܩܝ ܐܢܐ ܘܥܡ ܡܫܬܐܠܢ̈ܐ ܐܚܪ̈ܢܐ ܓܘ ܓܒܐ ܕܝܡܘܩܪܛܝܐ ܒܝܬ ܢܗܪܝܢ، ܟܢܘܫܝܐ ܐܘܡܬܢܝܐ ܐܬܘܪܝܐ. ܕܝܠܢܐܝܬ ܝܢܐ ܣܝܘܡܝܬ̈ܐ، ܝܥܢܝ editorials، ܐܢܐ ܟܬܝܒܐ ܓܘ ܡܓܠܬ ܒܝܬ ܢܗܪܝܢ ܩܐ ܪܒܐ ܪܒܐ ܫܢ̈ܐ. ܠܦܬܘ ܩܕܡܝܬܐ ܝܠܗ ܫܟܠ ܕܝܝ papillon ܡܚ. ܫܡܗ ܝܠܗ ܩܠܐ ܕܩܪܢܐ، The Politics of Assyrian Nationalism. ܐܗܐ ܟܬܒܐ ܦܝܫܐ ܝܠܗ ܡܘܦܠܚܐ ܒܪܒܐ ܡܢ ܣܝܘܡ̈ܐ ܕܐܬܘܪ̈ܝܐ ܒܡܬܚܐ ܕܫܢ̈ܐ ܕܥܒܪ. ܣܒܒ ܚܙܝܢ ܪܒܐ ܡܢ ܕܐܢܝ ܡܠܘܐ̈ܐ ܓܘ ܕܐܗܐ ܟܬܒܐ ܡܘܬܒܐ ܝܢܐ ܓܘ editorials، ܐܝܟ editorials. ܗܠܒܬ ܡܘܕܟܪܐ ܝܢܐ ܫܡܝ ܩܕ ܟܬܒܐ ܐܨܠܝܐ ܐܢܐ ܗܘܐ، ܛܠܢ ܡܢܬܐ ܡܢܗ. ܐܝܢܐ ܐܗܐ ܟܬܒܐ ܕܘܙ ܪܒܐ ܟܪ ܥܒܕ ܠܗ ܥܠ ܦܘܠܚܢܐ ܦܘܠܝܛܝܩܝܐ ܐܘܡܬܢܝܐ ܓܘ ܐܘܡܬܢ. ܕܝܠܢܐܝܬ ܐܢܝ ܡܓܠܝܬ̈ܐ ܦܠܛܝ ܗܘܘ ܒܠܫܢܐ ܐܢܓܠܣܢܝܐ. ܟܬܒܐ ܕܬܠܬܐ ܗܠܒܬ ܝܗܘܐ ܗܘ ܟܬܒܐ ܒܘܫ ܓܘܪܐ، ܝܗܘܐ The Assyrian، ܬܫܥܝܬܢܝܐ، The Assyrian National Question at the United Nations, A Historical Injustice Redressed. ܡܥܢܝ ܨܒܘܬܐ ܐܘܡܬܢܝܬܐ ܐܫܘܪܝܬܐ ܓܘ ܐܡܘ̈ܬܐ ܡܚܝܕ̈ܐ، ܚܕ ܢܗܩܘܬܐ ܬܫܥܝܬܢܝܬܐ ܦܝܫܬܐ ܝܠܗ ܗܘܓܝܬܐ ܥܠܘܗ ܝܢ ܚܕܐ ܓܗܐ ܐܚܪܬܐ. ܐܗܐ ܟܬܒܘܟ ܝܗܘܐ sold out ܒܝܕܥܝܐ. Sold out، ܐܝ. Sold out ܘܩܐ ܪܒܐ، ܝܥܢܝ، ܐܢ ܠܐ ܗܡܢܝ copies، ܒܐܡܐ̈ ܕܐܬܘܪ̈ܝܐ ܛܠܝܒܐ ܝܢܐ ܒܡܬܚܐ ܕܫܢ̈ܐ ܩܕ ܚܕܐ ܓܗܐ ܐܚܪܬܐ ܦܐܫ ܒܘܣܡܢܐ، ܕܡܓܕ ܪܒܐ ܓܗ̈ܐ ܥܒܘܕ̈ܐ ܛܠܝܒܐ ܝܢܐ ܡܢ ܐܣܝܐ ܣܪܓܘܢ ܩܕ ܐܗܐ ܟܬܒܐ ܚܕܐ ܓܗܐ ܐܚܪܢܐ ܦܐܫ ܒܘܣܡܢܐ، ܒܣܒܒ ܪܒܐ ܐܝܬ ܗܘܐ ܛܠܒܝܬ̈ܐ ܩܕ ܗܘܝ ܗܘܐ ܠܗܘܢ ܚܕ ܣܚܬܐ ܡܢ ܕܐܗܐ ܟܬܒܐ، ܐܝܢܐ ܪܒܐ ܓܠܕܐ ܦܝܫܠܗ. ܗܠ ܐܕܝܐ ܛܠܒܝ ܠܗ، ܐܝܢܐ ܠܝܬ ܠܝ. ܐܢܐ ܐܝܬ ܠܝ ܐܚܟܝ ܦܝܫܐ ܬܡܢܝܐ ܣܚܝܬ̈ܐ ܕܐܗܐ ܟܬܒܐ. ܐܗܐ ܚܙܐ ܠܝ ܣܪܓܘܢ ܕܘܠܗ ܣܝܠܒܝܐ، ܠܐ ܝܠܗ ܦܬܝܚܐ. ܠܐ، ܣܝܠܒܝܐ ܝܠܗ ܒܝܕ ܐܗܐ ܟܠܗ ܟܬܒܐ. ܐܝܬ ܗܘܐ ܠܢ ܚܕ ܐܢܐ ܓܘ ܦܪܣܩܠܐ ܒܚܫܒܢ ܥܒܘܕ̈ܐ ܐܡܝܪܗܘܢ ܟܠ ܚܕ ܐܡܪ ܐܢܐ ܒܫܩܠܢ ܠܗ ܐܘܐ ܟܬܒܐ. ܚܕ ܐܢܫܐ ܡܘܟܪܬ ܠܗ ܚܕ ܡܢ ܥܒܘܕ̈ܐ. ܬܠܩ ܠܗ ܒܪ ܠܐ، ܫܘ ܟܠ ܐܡܝܪ ܗܘܐ ܠܐ ܝܗܘܐ ܩܕ ܒܛܫܘܐ ܗܘܐ، ܐܡܝܪ ܗܘܐ ܚܕ ܡܢܢ ܒܫܩܠܚ ܠܗ ܟܬܒܐ، ܚܕ ܡܢܢ ܡܛܝܐ ܠܗ ܟܬܒܐ. ܐܝܢܐ ܕܡܓܕ ܝܗܘܐ ܚܕ ܟܬܒܐ ܪܒܐ ܪܒܐ ܕܩܪܢܐ، ܚܕ ܟܬܒܐ ܬܫܥܝܬܢܝܐ. ܘܐܕܝܐ ܒܚܕܝܐ ܝܘܚ ܐܗܐ ܟܬܒܐ ܚܕܬܐ. ܟܬܒܘܟ ܚܕܬܐ، ܫܡܗ ܝܠܗ ܙܪܝܪ̈ܐ ܡܢ ܣܦܪܝܘܬܐ ܝܩܝܪܬܐ ܕܐܘܡܬܐ ܐܫܘܪܝܬܐ ܥܡ ܨܘܪ̈ܝܬܐ ܡܝܩܢܢ̈ܐ. ܐܗܐ ܟܬܒܐ ܝܠܗ 478 ܦܬܘܬ̈ܐ. ܡܘܕܝ ܝܢܐ ܚܒܝܫܬ̈ܐ ܕܐܗܐ ܟܬܒܐ؟ ܚܒܝܫܬ̈ܐ ܕܐܗܐ ܟܬܒܐ ܗܠܒܬ ܝܢܐ ܡܠܘܐܐ ܣܦܪܝܐ ܕܐܢܐ ܒܓܢܝ ܟܬܝܒܐ ܝܘܢ، ܘܙܘܕܐ ܡܢ 103 ܟܬܒ̈ܐ ܝܢ authors، writers، ܟܬܒ̈ܐ ܡܫܡܗ̈ܐ ܕܐܘܡܬܐ ܐܬܘܪܝܬܐ ܕܝܢܐ ܫܩܝܠܐ ܣܗܡܐ ܓܘ ܟܬܝܒ̈ܬܐ ܓܘ ܡܓܠܬܐ ܕܒܝܬ ܢܗܪܝܢ. ܓܘ ܕܐܗܐ ܟܬܒܐ ܐܢܐ ܡܘܬܒܢ ܟܠ ܟܬܝܒ̈ܬܐ ܕܗܘܝܐ ܝܠܗ ܐܢܐ ܟܬܝܒܐ ܝܘܢ ܒܠܫܢܐ ܐܬܘܪܝܐ، ܣܒܒ ܟܠܢܐܝܬ ܝܠܗ ܒܠܫܢܐ ܐܬܘܪܝܐ ܒܙܐ. ܒܚܒܫܐ ܗܠܒܬ ܡܢ ܟܬܝܒ̈ܬܐ ܕܚܕܟܡܐ samples، ܚܕܟܡܐ ܛܘܦܣ̈ܐ ܡܢ ܟܬܝܒ̈ܬܐ ܕܟܬܒ̈ܐ ܕܒܩܪܚ ܠܗܘܢ ܫܡܢ̈ܐ، ܠܐ ܗܘܐ ܠܗ ܥܕܢܐ ܕܟܠ ܟܬܝܒ̈ܬܐ ܡܬܒܢ ܠܗ ܓܘ ܕܐܗܐ ܟܬܒܐ. ܐܝܢܐ ܦܪܝܫ ܠܝ ܚܕܟܡܐ ܛܘܦܣ̈ܐ ܡܢ ܟܬܝܒ̈ܬܐ، ܟܠ ܟܬܒܐ ܚܕ ܝܢ ܬܪܝ ܟܬܝܒ̈ܬܐ ܡܘܬܒܢ ܓܘ ܕܐܗܐ ܟܬܒܐ. ܐܟܐ ܡܬܬ ܐܝܩܪܐ ܩܐ ܕܐܢܝ ܟܬܒ̈ܐ ܡܫܡܗ̈ܐ ܕܐܘܡܬܢ، ܒܚܙܝܬܘܢ ܓܘ ܨܕܪܐ ܕܐܢܝ ܟܬܒ̈ܐ، ܒܚܒܫܐ ܝܠܗ ܟܬܒ̈ܐ ܡܫܡܗ̈ܐ ܕܐܘܡܬܐ ܐܬܘܪܝܬܐ ܕܝܢܐ ܩܝܡܐ ܓܘ ܕܪܐ ܕ20، ܫܪܝܬܐ ܕܕܪܐ ܕ21، ܕܥܒܝܕܐ ܝܢܐ ܚܕ ܚܠܡܬ ܡܗܝܡܢܘܬܐ ܩܐ ܐܘܡܬܐ ܐܬܘܪܝܬܐ ܓܘ ܚܩܠܐ ܕܣܦܪܝܘܬܐ ܕܠܫܢܐ ܐܬܘܪܝܐ، ܠܫܢܐ ܩܕܝܫܐ ܕܐܘܡܬܢ. ܡܠܘܐܐ ܐܚܪܢܐ ܗܠܒܬ ܝܢܐ ܒܘܬ ܚܝܘܬܐ ܕܫܘܬܐܣܬܐ ܕܒܝܬ ܢܗܪܝܢ. ܐܢܐ ܣܝܘܡܝܬ̈ܐ ܕܝܘܢ ܐܢܐ ܟܬܝܒܐ ܓܘ ܕܐܗܐ ܟܬܒܐ ܘܓܘ ܡܓܠܬܐ ܕܒܝܬ ܢܗܪܝܢ، ܒܪܡܙܐ ܝܢܐ ܠܟܠ ܪܚܬܐ ܕܙܒܢܐ ܕܫܘܬܐܣܬܐ ܕܒܝܬ ܢܗܪܝܢ ܥܒܝܪܐ ܓܘܗ ܐܢܝ 44 ܫܢ̈ܐ. ܐܘܦ ܙܐ ܚܙܘܩ̈ܐ ܕܝܘܚ ܥܒܝܕܐ، ܚܙܘܩ̈ܐ ܡܫܬܪܟܢ̈ܐ ܐܢܐ ܡܢ ܥܒܘܕܐ ܕܫܘܬܐܣܬܐ ܕܐܘܡܬܐ ܒܝܬ ܢܗܪܝܢ، ܒܬ ܚܙܝܬܘܢ ܨܘܪ̈ܝܬܐ، ܫܟܠ̈ܐ ܕܥܒܘܕ̈ܢ ܟܫܝܪ̈ܐ، ܗܕܡ̈ܐ ܕܡܘܬܒܐ ܕܫܘܬܐܣܬܐ ܐܘܡܬܢܝܐ ܕܒܝܬ ܢܗܪܝܢ. ܟܠܢܐܝܬ ܓܢܐ ܕܐܗܐ ܟܬܒܐ ܒܚܒܫܐ ܝܠܗ ܡܢ ܡܠܘܐܐ ܦܪܝܫܐ. ܐܢ ܝܗܒܬ ܠܗ ܟܬܒܐ ܩܐ ܕܝܝ ܣܒܒ ܠܝܬ ܠܝ ܚܕ ܣܚܬܐ ܩܪܢ ܘܐܢܐ ܡܠܘܐܐ ܕܝܢܐ ܓܘܗ. ܐܚܟܝ ܡܢ ܩܕܡ ܩܪܬ ܠܗܘܢ ܡܠܘܐܐ ܗܠܒܬ، ܒܣ ܢܝܫܘܟ ܝܗܘܐ ܩܕ ܟܠ ܐܢܝ ܓܡܥܬ ܠܗܘܢ، ܡܩܢܛܪܬ ܠܗܘܢ ܝܗܘܐ ܚܕ ܐܘܚܕܢܐ، ܝܗܘܐ ܚܕ ܐܘܚܕܢܐ ܠܥܒܕܘܝܬ̈ܐ ܕܝܢܐ ܫܩܝܠܐ ܣܗܡܐ ܠܐܟܐ ܓܘ ܫܘܬܐܣܬܐ ܐܘܡܬܢܝܐ ܒܝܬ ܢܗܪܝܢ ܘܓܘ ܕܘܢܝܐ ܕܐܬܘܪܝܘܬܐ. ܣܒܒ ܠܐܟܐ ܐܝܬܢ ܗܩܝܬ ܒܘܬ ܩܘܡܝܬ̈ܐ ܕܝܢܐ ܩܘܡܐ ܥܠ ܒܢܝ̈ ܐܘܡܬܢ ܐܫܘܪܝܐ ܕܝܠܢܐܝܬ ܓܘ ܐܬܪܐ ܕܡܘܠܟܢܐ، ܓܘ ܐܬܪܐ ܕܒܝܬ ܢܗܪܝܢ، ܓܘ ܕܐܗܐ ܚܝܘܬܐ ܦܘܠܝܛܝܩܝܬܐ ܕܐܬܪܐ ܥܒܪܗ ܓܘܗ، ܝܗܘܐ ܚܕ ܐܗܘ ܪܒܐ ܩܪܛܝܩܝܬܐ ܒܡܬܚܐ ܫܢ̈ܐ ܕܥܒܪ. So ܐܢܐ ܡܠܘܐܐ ܒܚܙܝܬܘܢ ܗܩܘܝܐ ܝܢܐ ܚܕ ܗܩܝܬ ܒܘܬ ܡܛܠܒܐ ܕܐܫܘܪ̈ܝܐ ܓܘ ܐܬܪܐ ܕܐܒܗ̈ܬܐ، ܐܢܐ ܡܛܠܒܐ ܗܘܝܐ ܝܠܗ ܩܐ ܙܘܕܐ ܡܢ 100 ܫܢ̈ܐ. ܝܥܢܝ ܒܡܬܚܐ ܕܕܪܐ ܕܥܒܪ، ܐܢܐ ܡܛܠܒܐ ܐܡܝܢܝܐ ܗܘܝܐ ܝܢܐ ܓܘ ܚܩܠܐ ܕܐܘܡܬܐ ܐܬܘܪܝܬܐ. So ܟܠ ܐܢܐ ܗܩܝܬ̈ܐ، ܐܢܐ ܩܘܡܝܬ̈ܐ، ܐܢܐ ܓܕܫ̈ܐ ܨܘܢ̈ܐ ܕܝܢܐ ܩܘܡܐ ܠܐܘܡܬܐ ܐܬܘܪܝܬܐ ܒܡܬܚܐ ܕܡܨܐ ܡܢ ܐܢܐ 100، 150 ܫܢ̈ܐ ܐܚܪ̈ܝܐ، ܦܝܫܐ ܝܢܐ ܒܪܘܝܚܘܬܐ ܟܬܝܒܐ ܒܨܐ ܓܘ ܕܐܗܐ ܟܬܒܐ. ܐܝܢܐ ܩܕ ܡܕܥܢ ܩܐ ܕܝܘܟܘܢ contents، ܝܥܢܝ ܚܒܝܫܬ̈ܐ ܕܐܗܐ ܟܬܒܐ، ܝܠܗ ܚܘܬ ܨܘܪ̈ܝܬܐ ܕܡܠܘܐܐ ܠܦܬܐ ܬܠܬܐ ܟܬܝܒܐ ܝܘܢ. ܩܕܡ ܕܟܠ ܝܠܗ ܣܕܪܐ ܕܟܬܒ̈ܐ ܘܚܒܝܫܬ̈ܐ، ܝܥܢܝ ܐܗܐ ܡܢܕܝ ܕܝܬܢ ܗܡܙܘܡܐ ܒܘܬ ܕܝܗ. ܒܬܪ ܗܕܐ ܚܕ ܣܗܡܐ ܝܠܗ ܒܘܬ ܡܓܠܬܐ ܕܒܝܬ ܢܗܪܝܢ. ܐܢܐ ܣܦܪ̈ܐ ܕܐܘܡܬܢ، ܩܪ̈ܝܢܐ ܙܗܝܪ̈ܐ ܕܡܓܠܬܐ ܕܒܝܬ ܢܗܪܝܢ ܕܝܢܐ ܟܬܝܒܐ ܡܠܘܐܐ ܩܐ ܡܓܠܬܐ ܕܒܝܬ ܢܗܪܝܢ، ܒܚܩܪܐ ܒܡܓܠܬܐ ܕܒܝܬ ܢܗܪܝܢ، ܒܫܘܬܐܣܬܐ ܐܘܡܬܢܝܐ ܕܒܝܬ ܢܗܪܝܢ، ܒܩܘܪܐ ܒܘܩܪ̈ܐ، ܟܠܗ ܐܢܐ ܐܓܪ̈ܝܬܐ، ܠܐ ܟܠܗ، ܗܠܒܬ ܣܗܡܐ ܙܘܕܐ ܕܝܗ ܒܚܙܝܬܘܢ ܓܘ ܕܐܗܐ ܣܗܡܐ ܕܝܠܗ ܚܘܬ ܫܡܐ ܕܡܓܠܬܐ ܕܒܝܬ ܢܗܪܝܢ. ܡܠܘܐܐ ܕܐܪܒܥܐ ܝܠܗ ܫܪܒܐ ܕܚܝ̈ܐ ܕܝܝ ܐܝܟ ܣܝܘܡܐ ܕܡܓܠܬܐ ܕܒܝܬ ܢܗܪܝܢ، ܘܗܘ ܒܣܝܡܐ ܪܒܝ ܛܘܒܝܐ ܓܝܘܪܓܝܣ ܐܗܐ ܡܠܘܐܐ ܟܬܝܒܐ ܗܘܐ ܡܢ ܩܕܡ ܛܒܥܬܐ ܕܐܗܐ ܟܬܒܐ ܒܚܕ ܬܪܝ ܬܠܬ ܫܢ̈ܐ، ܐܢܐ ܫܪܒܐ ܕܚܝ̈ܐ ܕܝܝ ܟܬܝܒܐ ܝܠܗ، ܝܢ biography ܕܚܝܘܬܐ ܕܝܝ، ܥܒܕܘܝܬ̈ܐ ܕܝܝ، ܝܢ ܐܡܪܚ ܠܗ ܒܚܕܐ ܐܘܪܚܐ ܐܚܪܬܐ ܥܘܬܕܐ، introduction ܕܐܗܐ ܟܬܒܐ، ܛܠܒ ܡܢܗ ܗܘ ܟܬܒܐ ܠܗ، ܥܒܝܕܐ ܠܗ، ܗܘ ܒܣܝܡܐ ܥܒܕ ܠܗ ܚܕ ܫܘܠܐ ܪܒܐ ܫܦܝܪܐ. ܣܗܡܐ ܕܐܪܒܥܐ ܝܠܗ ܡܠܘܐܐ ܣܦܪܝܐ ܒܘܬ ܣܝܘܡܐ ܕܡܓܠܬܐ ܕܒܝܬ ܢܗܪܝܢ. ܐܢܐ ܡܠܘܐܐ ܝܢܐ، ܐܢܐ ܐܓܪ̈ܝܬܐ ܕܐܢܐ ܟܬܝܒܐ ܝܘܢ، ܣܝܘܡܝܬ̈ܐ ܕܐܢܐ ܟܬܝܒܐ ܝܘܢ، ܓܘ ܚܩܠܐ ܦܪܝܫܐ ܕܚܝܘܬܐ ܕܐܘܡܬܢ، ܘܡܠܘܐܐ ܐܚܪܢܐ ܕܝܢܐ ܐܣܝܪ̈ܐ ܒܥܒܕܘܝܬ̈ܐ ܕܫܘܬܐܣܬܐ ܕܒܝܬ ܢܗܪܝܢ ܕܐܢܐ ܟܬܝܒܐ ܝܘܢ. So ܐܗܐ ܣܗܡܐ ܕܐܪܒܥܐ ܝܠܗ ܡܠܘܐܐ ܣܦܪܝܐ ܒܘܬ ܣܝܘܡܐ ܕܡܓܠܬܐ ܕܒܝܬ ܢܗܪܝܢ. ܕܚܡܫܐ ܝܠܗ ܐܘܚܕܢܐ ܕܪܘܡܪܡܐ. ܐܢܝ ܝܢܐ ܐܓܪ̈ܝܬܐ، ܡܘܫܚܬ̈ܐ، ܡܠܘܐܐ ܣܦܪܝܐ ܕܐܢܐ ܣܦܪ̈ܐ ܕܐܘܡܬܢ ܕܝܢܐ ܟܬܝܒܐ ܒܛܥܢܐ ܛܥܝܢܬܐ ܕܡܢܬܐ ܡܢ ܫܘܬܐܣܬܐ ܕܒܝܬ ܢܗܪܝܢ ܘܦܪܝܫܐ ܡܢܝ ܐܝܟ ܣܝܘܡܐ ܕܡܓܠܬܐ ܕܒܝܬ ܢܗܪܝܢ. ܠܦܘܠܚܢܐ ܛܒܐ ܡܫܬܪܟܢܐ ܕܐܚܢܢ ܗܕܡ̈ܐ ܟܫܝܪ̈ܐ ܫܘܬܐܣܬܐ ܕܒܝܬ ܢܗܪܝܢ ܡܘܩܪܒܚ ܩܐ ܐܘܡܬܐ ܐܬܘܪܝܬܐ. ܝܢ ܡܕܩܘܪܐ ܝܢܐ ܓܘ ܕܐܢܝ ܫܥܪ̈ܐ ܕܝܢܐ ܡܘܠܚܡܐ، ܡܠܘܐ̈ܐ ܕܝܢܐ ܡܘܠܚܡܐ، ܟܠܝܗܝ ܝܢܐ ܒܫܘܬܐܣ ܒܝܬ ܢܗܪܝܢ ܘܐܝܟ ܣܝܘܡܐ ܕܡܓܠܬ ܒܝܬ ܢܗܪܝܢ ܓܘ ܕܐܗܐ ܣܗܡܐ ܕܐ. ܣܗܡܐ ܕ6 ܝܠܗ ܐܓܪ̈ܝܬܐ ܕܥܠܢ̈ܐ ܥܕܬܢܝ̈ܐ. ܐܗܐ ܝܗܘܐ ܫܩܠܐ ܕܗܘܐ ܠܗ ܩܐ ܪܒܐ ܪܒܐ ܫܢ̈ܐ ܡܢ ܥܠܢ̈ܐ ܥܕܬܢܝ̈ܐ، ܠܐ ܐܚܟܝ ܥܠܢ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܝܢܐ ܥܕܬ̈ܐ ܐܚܪ̈ܢܐ ܕܐܬܘܪ̈ܝܐ. ܐܢܐ ܐܓܪ̈ܝܬܐ ܕܝܡܢ ܐܢܐ ܫܘܕܪܐ ܩܐ ܕܝܗ ܐܢܝ ܓܘܘܒܐ ܝܢܐ، ܝܢ ܐܓܪ̈ܝܬܐ ܕܐܢܝ ܫܘܕܪܐ ܩܐ ܕܝܝ ܕܐܢܐ ܓܘܘܒܢ، ܟܠܝܗܝ ܝܢܐ ܓܘ ܕܐܗܐ ܣܗܡܐ. ܗܘ ܣܗܡܐ 7 ܝܠܗ ܣܝܘܡܝܬ̈ܐ. ܟܠ ܣܝܘܡܝܬ̈ܐ ܕܦܝܫܐ ܝܢܐ ܟܬܝܒܐ ܒܡܬܚܐ ܕܫܢ̈ܐ ܕܥܒܪ ܓܘ ܡܓܠܬܐ ܕܒܝܬ ܢܗܪܝܢ، ܣܗܡܐ ܙܘܕܐ ܕܝܗ ܦܝܫܐ ܝܢܐ ܡܘܕܟܪܐ ܓܘ ܕܐܗܐ ܟܬܒܐ. ܐܢ ܩܪܝܬܘܢ، ܝܠܗ ܚܕ ܥܓܒܐ ܕܘܡܪܐ، ܐܢ ܩܪܝܬܘܢ ܐܢܝ ܣܝܘܡܝܬ̈ܐ، ܕܐܟܝ ܡܓܠܬܐ ܕܒܝܬ ܢܗܪܝܢ ܥܒܪܬܐ ܗܘܝܬܐ ܚܕ ܣܗܡܐ ܠܐ ܡܬܦܪܫܢܬܐ ܡܢ ܚܝܘܬܐ ܕܐܘܡܬܐ ܐܫܘܪܝܬܐ. ܚܝܘܬܐ ܫܘܬܦܝܬܐ، ܦܘܠܝܛܝܩܝܬܐ، ܐܘܡܬܢܝܬܐ ܘܣܦܪܝܬܐ. ܡܠܘܐܐ 8 ܝܠܗ ܡܠܘܐܐ ܣܦܪܝܐ ܘܡܘܫܚܬܐ. ܐܢܝ ܝܢܐ ܒܐܡܝ̈ܐ ܕܡܘܫܚܬܐ ܝܢܐ ܘܡܠܘܐܐ ܣܦܪܝܐ ܝܢ articles ܕܝܢܐ ܟܬܝܒܐ ܒܐܢܝ ܟܬܒ̈ܐ ܕܐܬܘܪ̈ܝܐ ܓܘܗ ܩܪܝܢܐ ܕܡܓܠܬܐ. ܩܪܝܢܐ ܕܡܓܠܬܐ، ܒܣܡܐ ܓܢܘܟ. ܩܪܝܢܐ ܕܡܓܠܬܐ ܘܐܢܝ ܣܝܘܡ̈ܐ ܕܐܢܐ، ܝܢ ܐܢܝ ܟܬܒ̈ܐ ܕܝܢܐ ܫܩܝܠܐ ܣܗܡܐ ܒܟܬܒܬܐ ܕܐܢܝ ܐܓܪ̈ܝܬܐ ܝܢ ܡܠܘܐ̈ܐ ܝܢ ܣܝܘܡܝܬ̈ܐ. ܐܗܐ ܣܗܡܐ ܪܒܐ ܪܘܝܚܐ ܝܠܗ، ܪܒܐ ܡܠܝܐ ܝܠܗ. ܒܚܙܝܬܘܢ ܓܘܗ ܚܕܟܡܐ article ܡܥܓܒܢ̈ܐ ܬܫܥܝܬܢܝ̈ܐ ܕܝܢܐ ܟܬܝܒܐ ܐܢܝ ܣܝܘܡ̈ܐ ܕܝܢ. ܣܗܡܐ ܕ9 ܝܠܗ ܨܘܪ̈ܝܬܐ ܕܡܫܬܐܣܢ̈ܐ ܘܡܘܬܒ̈ܐ ܘܥܒܘܕ̈ܐ ܫܘܬܐܣ̈ܐ ܕܐܘܡܬܢ ܒܝܬ ܢܗܪܝܢ. It's a fun part. That's fun part, yeah. Fun part. ܟܬܒ̈ܐ ܝܢܐ ܫܟܠܐ ܨܘܪ̈ܝܬܐ ܕܥܒܘܕ̈ܢ ܕܥܒܪ، ܡܫܬܐܣܢ̈ܐ ܫܘܬܐܣ̈ܐ ܒܝܬ ܢܗܪܝܢ، ܟܠ ܡܘܬܒ̈ܐ ܕܫܘܬܐܣ̈ܐ ܕܝܢܐ ܥܒܝܕܐ ܚܠܡܬ ܒܡܢܘܬܐ ܩܐ ܕܐܗܐ ܫܘܬܐܣܐ ܘܐܘܡܬܢ ܐܫܘܪܝܬܐ، ܫܟܠܐ ܕܐܢܝ ܓܢܒܪ̈ܐ ܕܐܘܡܬܐ ܐܬܘܪܝܬܐ ܐܢܐ ܩܪܢ ܠܗܘܢ، ܒܚܙܝܬܘܢ ܠܗܘܢ ܓܘ ܕܐܗܐ ܟܬܒܐ. ܐܘܦ ܙܐ ܥܒܘܕ̈ܢ ܕܝܢܐ ܥܒܝܕܐ ܚܠܡܬ ܒܡܢܘܬܐ ܓܘ ܦܪܣ ܩܠܐ، ܓܘ ܦܪܣ ܚܙܘܐ، ܓܘ ܪܩܝܥܝܬܐ، ܥܒܘܕ̈ܢ ܕܥܒܪ، ܥܒܘܕ̈ܢ ܕܩܐܡ، ܟܠܗ ܒܚܙܝܬܘܢ ܠܗ ܫܟܠܐ. ܐܝ ܝܠܗ ܬܫܥܝܬܐ ܒܫܟܠܐ. ܕܘܙ ܝܠܗ. History in pictures, with pictures, yeah، ܕܘܙ ܝܠܗ. ܐܢܐ ܥܒܘܕ̈ܢ ܪܒܐ ܡܚܒܝ ܠܗܘܢ ܫܟܠܐ. ܕ10 ܝܠܗ ܐܓܪ̈ܝܬܐ ܕܪܒ ܚܝܠܐ ܐܓܐ ܦܛܪܘܣ ܐܠܝܐ ܕܒܣ. ܪܒ ܚܝܠܐ ܓܢܒܪܐ ܕܐܘܡܬܢ ܐܬܘܪܝܬܐ. ܟܬܝܒܐ ܝܠܗ ܪܒܐ ܐܓܪ̈ܝܬܐ، ܒܝܠܝ ܡܐܚܕܢܢ ܠܗܘܢ ܝܢ ܦܝܫܝ ܩܕ ܚܪܐ ܓܘ ܕܐܗܐ ܟܬܒܐ، ܐܢܐ ܐܓܪ̈ܝܬܐ ܓܢܒܪ̈ܐ. ܓܡܥܬ ܠܗܘܢ ܚܕ ܕܘܟܬܐ. ܗܐ، ܓܡܥܢ ܠܗܘܢ ܚܕ ܕܘܟܬܐ. ܠܐ ܟܠܗ، ܣܒܒ ܟܠܗ ܝܢܐ ܒܡܢܝܢܐ ܪܒܐ. ܚܕܟܡܐ ܛܘܦܣ̈ܐ ܡܢ ܟܬܝܒ̈ܬܗ ܐܢ ܒܘܫ ܡܥܓܒܢ̈ܐ ܡܘܬܒܐ ܝܘܢ ܠܚܘܕܝܬ. ܕ11 ܝܠܗ ܩܫܝܫܐ ܒܪܟܘ ܐܘܫܥܢܐ ܒܝܬ ܕܘܝܕ. ܐܗܐ ܩܫܝܫܐ ܓܢܒܪܐ ܕܐܘܡܬܐ ܐܬܘܪܝܬܐ ܕܒܪܬ. ܪܒܐ ܟܐ ܟܬܒ، ܪܒܐ ܡܘܫܚܬ̈ܐ ܟܐ ܟܬܒ ܩܐ ܡܓܠܬܐ ܕܒܝܬ ܢܗܪܝܢ ܘܩܐ ܪܩܝܥܝܬܐ ܕܐܬܘܪ، ܐܢܐ ܩܪܝܢ ܡܘܫܚܬ̈ܐ ܡܓܚܟܢ̈ܐ، ܪܒܐ ܣܘܕܢ̈ܐ ܝܢܐ ܒܕܘܟܐ، ܝܥܢܝ ܒܡܥܢܝܐ ܓܘܪܐ. ܒܡܥܢܝܐ ܓܘܪܐ، ܓܘ ܚܝܘܬܢ ܦܘܠܝܛܝܩܝܬܐ ܘܫܘܬܦܝܬܐ ܕܐܘܡܬܐ ܐܬܘܪܝܬܐ. ܣܗܡܐ ܐܚܪܝܐ، ܟܬܝܒܐ ܝܢܐ ܠܘܚܕܢܐ ܪܒܝ ܛܘܒܝܐ ܓܝܘܪܓܝܣ. ܣܦܪܐ ܠܒܝܒܐ ܕܐܘܡܬܐ ܐܬܘܪܝܬܐ، ܕܡܘܢܝܚ ܠܗ ܡܢ ܩܕܡ ܬܪܝ ܫܢ̈ܐ ܝܗܘܐ، ܝܗܘܐ ܥܒܘܕܐ ܟܫܝܪܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ. ܗܡ ܡܢ ܐܬܝܬܗ ܘܫܪܝܬܗ ܓܘ ܡܕܝܢܬܐ ܕܬܪܠܟ، ܐܬܐ ܠܗ ܗܘܐ ܠܗ ܗܕܡܐ ܕܫܘܬܐܣܐ ܕܒܝܬ ܢܗܪܝܢ. ܗܠܒܬ، ܦܠܚ ܠܗ ܓܘ ܡܘܬܒܐ ܕܒܝܬ ܢܗܪܝܢ، ܓܘ ܣܝܥܬܐ ܣܦܪܝܬܐ ܕܫܘܬܐܣܐ ܕܒܝܬ ܢܗܪܝܢ، ܒܪܕܐ ܗܘܐ ܠܗ ܚܕ ܥܒܘܕܐ ܟܫܝܪܐ ܓܘ ܪܩܝܥܝܬܐ ܘܚܙܘܬܐ ܕܐܬܘܪ. ܚܕܟܡܐ ܡܢ ܟܬܝܒ̈ܬܗ ܡܥܓܒܢ̈ܐ ܕܝܠܗ ܟܬܝܒܐ ܒܘܬ ܩܘܝܡܐ ܕܐܘܡܬܐ ܐܬܘܪܝܬܐ ܡܚܙܘܝܐ ܝܘܢ ܓܘ ܦܬܐ، ܓܘ ܣܗܡܐ ܐܚܪܝܐ ܕܐܘܡܬܐ ܐܬܘܪܝܬܐ. ܒܬ ܚܙܝܬ، ܚܘܬ ܫܡܢ̈ܐ ܕܐܢܝ ܡܠܘܐ̈ܐ ܟܬܝܒܐ ܝܢܐ ܡܐܡܪܐ ܐܫܘܪܝܐ ܗܡ ܡܢ ܫܘܪܝܐ ܘܗܠ ܢܘܚܡܐ. ܗܠ ܢܘܚܡܐ. ܐܗܐ ܝܠܗ ܗܘܝܐ motto، ܐܗܐ ܝܠܗ ܗܘܝܐ ܪܘܫܡܐ ܕܦܘܠܚܢܐ ܠܐܟܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ، ܕܐܚܢܢ ܚܫܒܚ ܠܗ ܓܢܢ ܐܫܘܪܝܐ، ܡܢ ܫܘܪܝܐ ܗܘܝܚ ܐܫܘܪܝܐ ܘܒܬ ܦܝܫܚ ܐܫܘܪܝܐ ܗܠ ܢܘܚܡܐ. ܐܫܘܪܝܐ ܗܡ ܡܢ ܫܘܪܝܐ ܘܗܠ ܢܘܚܡܐ. ܗܠ ܢܘܚܡܐ. ܐܢ ܝܗܒܬ ܠܝ ܟܬܒܝ ܒܪܝ ܪܒܐ ܒܕ ܐܢܐ ܟܬܒܐ ܕܐܙܠ ܒܝܠܝ ܘܒܝܠܟ. ܗܠܒܬ، ܣܪܓܘܢ، ܡܕܟܘܪܬܐ، ܐܝܟ ܡܕܟܘܪܚ ܗܘܐ، 478 ܦܬܘܬ̈ܐ. ܐܢܝ ܡܠܘܐ̈ܐ ܩܕ ܚܕܟܡܐ ܡܢܝܗܝ ܡܘܕܟܪܐ ܠܘܟ ܪܒܐ ܝܢܐ. ܡܢ ܐܝܡܢ ܫܘܪܐ ܕܐܢܝ ܓܡܘܥܝܐ ܘܚܪܬܐ ܡܬܘܝܐ ܒܦܨܠܐ ܕܚܕ ܟܬܒܐ ܝܢ ܦܘܠܚܢܐ ܥܠܝܗܝ، ܪܒܐ ܡܢܝܗܝ ܓܗܐ ܬܪܝ ܟܬܝܒܐ ܝܘܬ، ܒܝܕܥܝܐ ܝܘܢ ܚܕ ܫܘܠܐ ܪܒܐ ܪܒܐ ܓܘܪܐ. ܡܢ ܐܝܡܢ ܫܘܪܐ ܒܕܐܗܐ ܫܘܠܐ؟ ܐܦ ܫܘܪܐ ܠܝ ܒܕܐܗܐ ܟܬܒܐ، ܐܢ ܠܐ ܝܘܢ ܒܚܠܛܐ، ܒܫܘܠܡܐ ܕܫܢܬܐ 2015. ܡܢ ܩܕܡ ܗܕܐ ܐܡܝܢܐܝܬ ܗܘܝܬܐ ܝܠܗ ܓܘ ܚܝܠܝ ܩܕ ܟܬܒܢ ܚܕ ܟܬܒܐ ܒܠܫܢܐ ܐܫܘܪܝܐ، ܕܗܘܐ ܚܕ ܥܘܗܕܢܐ ܡܬܦܝܫܢܐ، ܩܕ ܐܢܐ ܥܒܘܕ̈ܐ، ܗܕܡ̈ܐ ܕܡܘܬܒܐ، ܐܢܐ officials ܕܝܢܐ ܦܠܝܚܐ ܓܘ ܕܐܗܐ ܒܝܬܐ ܐܘܡܬܢܝܐ ܩܐ ܪܒܐ ܪܒܐ ܫܢ̈ܐ، ܩܕ ܐܗܐ ܟܬܒܐ ܦܐܫ ܚܕ ܕܟܪܐ، ܚܕ ܥܘܗܕܢܐ ܠܕܗܘ ܦܘܠܚܢܐ ܛܒܐ ܕܝܢܐ ܦܠܝܚܘܗ ܩܐ ܐܘܡܬܐ ܐܬܘܪܝܬܐ. ܐܗܐ ܝܗܘܐ ܗܝ incentive، ܐܝܟ ܕܐܡܪܚ ܠܗ، ܗܘ ܡܢܕܝ ܕܩܡ ܚܪܙܦ ܠܝ ܠܩܕܡܐ ܕܟܬܒܢ ܐܗܐ ܟܬܒܐ. ܘܐܗܐ ܟܬܒܐ ܕܒܚܙܝܬ ܓܪܫ ܠܗ 5 ܫܢ̈ܐ ܗܠ ܐܬܐ ܠܗ ܬܚܘܬ ܡܛܒܥܬܐ. ܐܝܢܐ ܟܠ ܝܘܡܐ ܠܐ ܡܦܠܚܐ ܠܗ. ܡܥܢܝܐ ܟܠ ܝܘܡܐ، ܐܝܡܢ ܦܪܣܬ ܗܘܝܬ ܠܗ. ܦܪܣܬ ܒܣܡܐ ܓܢܗ، ܐܝܡܢ ܦܪܣܬ ܗܘܝܬ ܠܗ. ܝܥܢܝ ܓܘ ܫܒܘܥܐ ܚܕ ܝܘܡܐ ܝܢ ܦܠܓܐ ܕܝܘܡܐ ܦܠܝܚܢ ܠܕܐܗܐ ܟܬܒܐ. ܗܠ ܒܡܬܚܐ ܕܐܢܝ ܬܪܝ ܫܢ̈ܐ ܐܚܪ̈ܝܐ، ܐܝܡܢ ܬܘܠܩ ܠܢ ܗܕܡ̈ܐ ܟܫܝܪ̈ܐ ܓܘ ܫܘܬܐܣܐ ܕܒܝܬ ܐܚܘܢܝ ܘܝܠܝܡ ܕܕܝܫܘ، ܫܡܫܐ ܝܘܣܦ ܠܠܗܡ ܘܐܚܪ̈ܢܐ ܡܚܕܝܐ. ܗܝ ܥܕܢܐ ܡܘܠܝܙ ܠܝ ܒܟܬܒܬܐ ܕܐܗܐ ܟܬܒܐ ܩܕ ܗܘܐ ܚܕ ܥܘܗܕܢܐ ܥܠ ܐܝܩܪܐ ܕܐܢܝ ܓܢܒܪ̈ܐ ܕܡܫܬܐܣܢ̈ܐ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ. ܫܩܠ ܠܗ ܡܢ ܫܘܠܡܐ ܕܫܢܬܐ 2015 ܗܠ ܫܘܠܡܐ ܫܢܬܐ ܕܥܒܪ ܝܗܘܐ ܐܝܡܢ ܗܘ ܣܗܡܐ ܐܚܪܝܐ ܦܠܚ ܠܝ ܥܠܘܗ. ܗܠܒܬ ܐܢܐ ܣܗܡܐ ܠܐ ܝܘܢ ܦܠܝܚܐ ܥܠܝܗܝ ܐܝܟ ܕܝܢܐ ܦܝܫܐ ܡܘܚܙܝܐ ܒܐܗܐ ܩܦܝܬܐ. ܝܥܢܝ ܐܬܝܬܐ ܝܠܗ ܥܕܢܐ ܦܠܝܚܢ ܩܐ ܛܘܦܣܐ ܠܕܗܝ ܣܗܡܐ ܕܣܝܘܡܝܬ̈ܐ. ܒܬܪ ܕܝܪܢ ܠܒܬܪܐ ܦܠܝܚܢ ܥܠ ܥܘܬܕܐ. ܒܬܪ ܕܗܝ ܟܠܝ ܡܬܢ ܗܘܐ ܠܝ ܓܘ ܚܘܩ̈ܐ ܦܪ̈ܝܫܐ. ܒܬܪ ܕܐܬܐ ܠܝ ܡܘܬܐ ܠܘܟ ܓܕܘܠ ܥܒܝܕܐ ܠܝ، ܡܘܬܐ ܠܝ ܠܥܘܕܠܐ، ܦܠܛ ܠܗ ܐܗܐ ܟܬܒܐ ܕܝܠܗ ܒܡܢܝܢܐ ܕܦܬܘܬ̈ܐ 478 ܦܬܘܬ̈ܐ. ܒܬܪ ܕܗܝ ܛܠܒ ܠܝ ܡܢ ܐܚܘܢܢ ܓܘܪܓ ܙܝܥܐ، ܐܚܘܢܢ ܓܢܒܪܐ، ܐܚܪܢܐ ܕܣܢܘܙܬ ܠܗ ܡܛܒܥܬܐ ܕ ܡܝܕܝܐ، ܡܝܕܝܐ ܫܡܗ ܝܠܗ. ܫܘܕܪܝ ܩܐ ܕܝܗ، ܐܡܝܪܝ ܒܣܡܐ ܠܘܟ ܛܘܠ ܐܗܐ ܟܬܒܐ. ܐܡܝܪܝ ܟܡܐ ܣܚܝܬܐ ܒܥܝܬ ܡܢܗ؟ ܝܗܒ ܠܝ ܚܕ ܡܢܝܢܐ. ܐܡܝܪܗ ܣܪܓܘܢ، ܐܢܬ ܝܘܬ ܗܘ ܟܬܒܐ ܩܕܡܝܐ ܐܬܘܪܝܐ ܕܐܗܐ ܡܢܝܢܐ ܡܩܘܝܣܐ ܕܐܗܐ ܟܬܒܐ ܒܥܝܬ ܠܗ. ܣܒܒ ܩܘܪܒܐ ܠ100 ܣܚܝܬܐ ܛܠܒ ܠܝ ܡܢܗ. ܒܬܪ ܡܨܠܝܐ ܠܝ ܠ50. ܣܒܒ ܢܝܫܝ ܡܢ ܕܐܗܐ ܟܬܒܐ ܠܐ ܝܠܗ ܩܐ ܙܒܢܢ ܐܗܐ ܟܬܒܐ. ܐܗܐ ܟܬܒܐ ܝܠܗ ܐܚܟܝ ܦܠܢܐ ܒܠܥܒܘܕܢ ܕܥܒܪ ܘܕܩܡ ܓܘ ܫܘܬܐܣܐ ܕܒܝܬ ܢܗܪܝܢ، ܐܢܝ ܕܝܢܐ ܦܠܝܚܐ ܒܡܗܝܡܢܘܬܐ، ܗܘܐ ܕܫܢܐ ܓܘ ܐܝܕܗ. ܢܝܫܝ ܠܐ ܝܠܗ ܬܪܨܢ ܙܘܙ̈ܐ ܘܠܐ ܒܕܐܗܐ ܟܬܒܐ. So ܐܡܝܪܗ ܒܣܡܐ ܓܢܘܟ ܣܪܓܘܢ، ܛܠܒ ܠܘܟ ܗܘܐ ܡܢ. ܐܡܝܪܝ ܩܡܘ؟ ܐܡܝܪܗ ܐܢܫܐ ܒܪܝܟܐ، ܐܝܬܢ ܟܬܒ̈ܐ ܐܬܘܪ̈ܝܐ ܐܬܝ ܠܐܟܐ، ܛܥܘܢ ܟܬܒ̈ܐ، ܝܡܪܢ ܟܡܐ ܣܚܝܬܐ ܒܥܝܬܘܢ، ܚܕ ܡܢܝܗܝ ܐܡܪ 2000، ܚܕ ܡܢܝܗܝ 3000، ܐܡܪܐ ܐܝܟܢܐ ܓܫܩܢ ܒܝܗ ܐܡܪܢ ܚܕ ܬܪܓܡ ܒܥܝܬ ܠܗ ܡܢܝܢܐ، ܝܡܪܢ ܡܪܐ ܦܝܫܝ ܡܬ، ܒܩܪܝ ܩܡܘ ܕܒܩܘܪܐ ܒܘܩܪܐ. ܝܡܪܢ ܩܐ ܕܝܗ ܐܚܪ ܐܢܫܐ، ܡܩܕܡ ܡܢܘܟܘܢ ܐܬܝܐ ܝܢܐ ܟܬܒ̈ܐ، ܒܨܡܢ ܝܢܐ 5000، 6000، ܗܠ ܐܕܝܐ ܐܢ 6000، 5000 ܦܝܫܐ ܝܢܐ ܓܘ ܒܝܬܐ ܒܪܝܫܐ. ܝܥܢܝ ܠܐ ܝܘܢ ܚܙܝܐ ܗܠ ܐܕܝܐ ܩܕ ܚܕ ܟܬܒܐ ܛܠܒ ܒܨܡܢܬܐ ܕ1000 ܟܬܒܐ ܝܢ 2000، ܟܠܗ ܙܒܢ ܠܗ. ܝܗܒ ܠܗ ܛܘܦܣܐ ܕܚܕ ܟܬܒܐ ܐܬܘܪܝܐ ܠܐ ܝܘܢ ܒܬܚܪܐ ܫܡܗ. ܐܬܐ ܠܗ ܐܡܪܐ ܐܘܢ ܗܘ ܝܣܘܦܐ ܕܝܗ ܡܢ ܐܕܝܘܡ ܦܪܝܐ ܗܩܐ ܕܟܬܒܐ. ܐܡܪܐ ܛܠܒ ܠܗ ܡܢܝ 5000 ܟܬܒܐ ܡܢ ܕܗܘ ܟܬܒܐ ܕܝܗܘܐ ܟܬܝܒܐ. ܐܡܪܐ ܐܡܝܪܝ ܩܐ ܕܝܗ ܐܢܫܐ ܐܚܪ ܕܐܟܝ ܒܬ ܗܘܝܐ؟ ܐܡܪܐ he insisted ܩܕ 5000. ܐܡܪܐ ܗܘ ܚܒܪܐ ܕܝܗܘܐ ܡܢܗ، ܐܡܪܐ okay، ܐܢ ܠܐ، ܚܕ 3000. ܝܥܢܝ ܡܘܒܨܪ. ܝܥܢܝ ܡܘܒܨܪ ܒܫܢ ܗܠ 3000 ܝܢ 2000. ܐܡܪܐ ܐܡܝܪܝ ܩܐ ܕܝܗ ܠܐ ܙܒܢܬ ܠܗ ܐܘܦ ܐܢܐ 2000. ܐܝܢܐ ܐܡܪܐ، ܝܥܢܝ he insisted ܩܐ ܕܐܗܐ. ܐܡܪܐ ܛܘܝܥܐ ܠܝ، ܒܗܡܢ ܣܪܓܘܢ ܐܡܝܪܗ، ܗܠ ܐܕܝܐ ܐܢ 2000، ܝܥܢܝ ܣܗܡܐ ܙܘܕܐ ܕܐܢ ܟܬܒ̈ܐ ܝܢܐ ܓܘ ܒܝܬܗ. ܡܦܫܡܢܬܐ ܝܠܗ ܩܕ ܒܢܝ̈ ܡܠܬܢ ܐܕܝܐ ܟܡܐ ܩܪܝܬܐ ܒܨܝܪܬܐ ܝܠܗ ܒܪܝܫܐ ܒܠܫܢܐ ܐܬܘܪܝܐ، ܝܥܢܝ ܐܗܐ ܟܬܒܐ ܠܝܬ ܠܢ ܒܣ ܩܪܝܢܐ ܒܠܫܢܐ ܐܬܘܪܝܐ ܓܘ ܐܘܡܬܢ. ܐܝܬ ܗܘܐ ܠܢ ܕܥܒܪ ܐܝܡܢ ܫܘܬܐܣܐ ܒܝܬ ܢܗܪܝܢ ܫܘܪܐ ܠܗ ܚܝܘܬܗ ܐܘܡܬܢܝܬܐ، ܐܝܬ ܗܘܐ ܠܢ ܟܬܒ̈ܐ ܪܒܐ ܓܢܒܪ̈ܐ. ܡܢ ܓܒܐ ܕܙܝܕܝ ܗܘܘ ܟܬܒ̈ܐ ܘܡܠܠ̈ܐ ܒܠܫܢܐ ܐܬܘܪܝܐ ܐܕܝܐ ܡܢ ܝܘܡܐ ܠܚܘܪܐ ܒܨܪܐ ܝܢܐ. ܝܥܢܝ ܓܫܩ ܡܪܣܒܢܐ ܕܝܢ، ܡܢܝ ܐܝܬܠܢ ܝܕܘܥܐ ܓܘ ܚܩܠܐ ܕܬܘܪܙ ܡܡܠܠܐ ܕܠܫܢܐ ܐܬܘܪܝܐ؟ ܗܘ ܐܚܪܝܐ ܓܘܢ ܐܢܐ ܟܐ ܚܫܒܢ ܗܘܐ ܪܒܝ ܛܘܒܝܐ ܓܝܘܪܓܝܣ. ܠܝܬܠܢ، ܘܠܐ ܝܢܐ ܒܩܝܡܐ ܒܫܩܠܐ ܫܘܦܐ ܕܐܢܝ ܡܢܚ̈ܐ ܕܝܢܐ ܟܠ ܫܢܬܐ ܕܚܝܘܬܗ ܡܘܪܐ ܓܘ ܚܩܠܐ ܕܣܦܪܝܘܬܐ ܕܐܘܡܬܢ. ܝܥܢܝ ܐܟܐ ܒܘܫ ܓܕܘܬܐ ܝܠܗ ܕܩܘܡܐ ܝܠܗ ܠܐܘܡܬܐ ܐܬܘܪܝܬܐ ܠܡܕܐ ܕܐܟܝ ܡܨܚ ܡܕܪܙܚ ܠܗ. ܒܐܘܪܚܐ ܕܐܢܝ ܬܪܡܝܬܐ ܕܫܘܬܐܣܐ ܕܒܝܬ ܢܗܪܝܢ ܫܘܪܝܐ ܝܠܗ ܦܬܚܬܐ ܕܡܕܪܫܝܬܐ، ܦܬܚܬܐ ܕradio station، television station، ܪܩܝܬܐ ܕܐܬܘܪ ܒܝܠܢ. ܒܚܕܐ ܐܘܪܚܐ ܝܢ ܐܚܪܬܐ ܗܝܪܚ ܠܗܘܢ ܐܢܝ ܟܬܒ̈ܐ ܐܬܘܪ̈ܝܐ ܩܕ ܐܗܐ ܗܘܐ ܚܕ ܡܢܒܪ ܚܝܠܢܐ ܩܐ ܟܬܝܒ̈ܬܐ، ܩܐ ܦܘܠܚܢܐ ܣܦܪܝܐ. ܩܐ ܚܕ ܙܒܢܐ ܦܠܚ ܠܗ، ܐܝܢܐ ܒܬܪ ܗܕܐ ܒܚܙܝܐ ܝܘܚ ܡܢ ܒܬܪ ܕܐܢܝ ܓܕܫ̈ܐ ܐܬܐ ܠܗܘܢ ܥܠ ܒܢܝ̈ ܐܘܡܬܢ ܐܬܘܪܝܐ ܓܘ ܐܬܪܐ ܕܡܕܢܚܐ ܡܨܥܝܐ، ܡܢܝܢܐ ܕܟܬܒ̈ܐ، ܡܢܝܢܐ ܕܩܪܝܢܐ ܒܠܫܢܐ ܐܬܘܪܝܐ ܡܢ ܝܘܡܐ ܠܚܘܪܐ ܒܘܫ ܒܨܪܐ ܝܠܗ. ܘܠܐ ܡܕܥܝܐ ܡܘܕܝ ܦܨܘܠܝܬ̈ܐ ܓܪܓ ܫܩܠܚ ܩܕ ܚܝܠܢܚ ܠܗ ܐܗܐ ܪܘܚܐ، ܚܘܒܐ ܩܐ ܣܦܪܝܘܬܐ ܘܠܫܢܐ ܐܬܘܪܝܐ. ܐܕܝܐ ܒܩܕܡ، ܓܫܩܚ ܡܪܙܒܢܐ ܕܝܢ، ܝܢ ܓܘ ܕܘܢܝܐ ܕܐܬܘܪ̈ܝܐ ܒܚܙܝܐ ܐܚܟܝ ܐܪܩܝ ܥܕܬܐ ܕܐܬܘܪ ܝܠܗ ܘܚܙܘܐ ܕܐܬܘܪ ܘradio station، ܝܢ ܟܠܢ ܫܘܬܐܣ̈ܐ ܕܐܘܡܬܢ ܒܝܬ ܢܗܪܝܢ ܟܠܝܐ ܝܠܗ ܓܘ ܣܕܪܐ ܩܕܡܝܐ ܩܐ ܚܝܠܢܬܐ ܕܣܦܪܝܘܬܐ ܐܬܘܪܝܬܐ. ܐܗܐ ܠܫܢܐ ܐܬܘܪܝܐ ܒܐܘܪܚܐ ܕܐܢܝ ܚܘܪܙܢ ܓܪܘܒ ܡܡܛܚ ܠܗ ܓܘ ܟܠ ܚܕ ܒܝܬܐ ܐܬܘܪܝܐ. ܐܢܐ ܝܡܪܢ ܩܐ ܥܒܕܢ، ܟܠ ܡܠܘܐܐ ܕܩܪܝܬܘܢ ܠܗ، ܐܢ ܗܘܐ ܓܘܪܐ ܙܥܘܪܐ ܐܚܟܝ ܗܘܐ ܒܠܫܢܐ ܐܬܘܪܝܐ، that's good. ܣܒܒ ܒܐܘܪܚܐ ܕܐܢܝ ܩܪܝܬܐ ܕܐܢܝ ܡܠܘܐ̈ܐ ܘܗܡܙܡܬܐ ܒܠܫܢܐ ܐܬܘܪܝܐ ܓܘ ܒܬܘ̈ܬܐ ܐܬܘܪ̈ܝܐ، ܝܠ̈ܐ ܙܥܘܪ̈ܐ، ܝܡܬ̈ܐ، ܐܒܗ̈ܬܐ، ܒܫܡܥܐ ܝܢܐ ܠܫܢܐ ܐܬܘܪܝܐ ܘܒܝܠܦܐ ܝܢܐ. ܐܢ ܝܠܦܝ ܚܕ ܬܠܬܐ ܐܪܒܥܐ ܚܒܪ̈ܢܐ ܠܫܢܐ ܐܬܘܪܝܐ ܟܠ ܫܒܘܥܐ ܐܝܐ ܡܠܝܢܬܐ ܝܠܗ ܩܐ ܕܝܢ. ܟܡܐ ܡܢ ܓܫܩܢ̈ܐ ܕܪܩܝܬܐ ܕܐܬܘܪ ܝܢܐ ܐܬܝܢ ܠܐܟܐ ܝܡܪܝ ܡܢ ܐܬܐ ܠܢ ܠܐܬܪܐ ܕܐܡܪܝܟܐ، ܓܘ ܠܫܢܐ ܐܬܘܪܝܐ ܙܒܘܢ ܝܘܚ ܗܘܐ. ܡܪ ܝܡܪܝ ܠܐ ܫܡܥܬܘܢ ܟܠ ܓܢܢ ܕܐܚܢܢ ܙܐ. ܟܠ ܥܒܕܐ ܕܝܢ ܕܐ. ܝܡܪܝ ܩܕ ܫܘܬܐܣ ܒܝܬ ܢܗܪܝܢ ܗܘܝܐ ܝܠܗ ܚܕ ܡܕܪܫܬܐ، ܚܕ ܒܝܬ ܨܘܒܐ، ܒܝܕ ܐܢܝ ܚܘܪܙܐ ܦܪܝܫܐ ܕܡܠܘܦܐ ܝܠܗ ܠܫܢܐ، ܥܝܕܐ ܕܐܬܘܪ̈ܝܐ، ܬܘܪܙ ܡܡܠܠܐ ܒܠܫܢܐ ܐܬܘܪܝܐ، ܡܠܘܐܐ ܐܚܪܢܐ ܓܘ ܚܝܘܬܐ ܣܦܪܝܬܐ ܕܐܘܡܬܢ ܐܬܘܪܝܬܐ. ܪܒܐ ܡܢ ܕܐܢܝ ܚܒܪ̈ܢܐ ܣܪܓܘܢ ܒܠܟܐ ܕܟܡܐ ܒܝܢܝ ܗܘܐ ܪܒܐ ܩܬܢ ܪܬܡܬܐ ܩܪܝ ܒܝܬܐ، ܐܝܢܐ ܐܕܝܐ ܒܚܙܝܐ ܝܘܚ ܪܒܐ ܒܢܝ̈ ܡܠܬܢ ܪܗܬ ܡܦܠܘܚܐ ܝܢܐ ܓܘ ܕܐܗܐ ܦܢܝܬܐ ܕܝܢ، ܪܒܐ ܒܪܗܬܘܬܐ ܡܢ ܣܒܒ ܡܐܟ ܕܐܡܪܬ ܒܫܡܥܐ ܕܝܠܢ ܚܘܪܙܐ ܕܝܟ، ܐܘ ܩܐ ܣܦܪܝܐ. ܒܝܕܥܝܐ ܕܒܝܕܥܬ ܓܢܬ. ܟܡܐ ܡܢ ܩܪܝܢ̈ܐ ܫܡܥܝ ܟܬܝܒ̈ܬܐ ܕܝܢܐ ܟܬܝܒܐ ܩܐ ܕܝܢ، ܟܡܐ ܫܩܠܝ ܝܘܬܪܢܐ ܡܢ ܕܐܗܐ ܚܘܪܙܐ ܕܝܟ ܩܐ ܣܦܪܝܐ. ܐܢܐ ܪ̈ܒܝܐ ܕܝ ܩܪܚ ܠܗܘܢ ܪ̈ܒܝܐ، ܐܢܐ ܫܒܥܐ ܐܫܬܐ ܓܢܬ̈ܐ ܝܢܐ، ܐܢܐ ܐܚܘܢܘ̈ܬܢ ܚܬܘ̈ܬܢ ܟܐ ܩܪܝ، ܟܐ ܦܫܩܝ ܠܗܘܢ ܐܢܐ ܚܒܪ̈ܐ ܥܣܩ̈ܐ. ܒܐܘܪܚܐ ܕܦܫܩܬܐ ܕܐܢܐ ܚܒܪ̈ܐ ܥܣܩ̈ܐ ܘܐܬܢ، ܝܥܢܝ، ܐܗܐ ܫܘܐܠܐ ܒܩܘܪܐ ܡܢܗ. ܒܝܕܥܝܐ ܟܡܐ ܒܢܝ̈ ܐܘܡܬܢ ܝܠܦܝ ܠܫܢܐ ܐܬܘܪܝܐ، ܦܪܡܝ ܠܗܘܢ ܐܢܐ ܚܒܪ̈ܐ ܥܣܩ̈ܐ ܕܝ ܡܩܪܘܬ ܠܗܘܢ ܓܘ ܚܘܪܙܐ ܕܝܟ. ܗܠܒܬ ܐܢܐ ܫܩܠܢ ܣܗܡܐ ܓܘ ܕܐܗܐ ܚܘܪܙܐ ܒܡܕܪܣܬܐ ܕܐܢܐ ܡܠܘܐܐ ܣܦܪܝܐ. ܐܝܢܐ ܠܐ ܡܛܝܐ ܐܗܐ ܫܘܠܐ ܗܠ ܐܝܡܢ ܐܚܢܢ ܢܒܠܚ ܠܗ ܩܕܡܐ. ܐܢܐ ܒܗܝܒܝ ܪܒܐ ܓܘܪܬܐ ܩܕ ܐܬܝܢܐ ܡܢ ܒܬܪ ܡܢܢ، ܠܐܟܐ ܓܘ ܫܘܬܐܣ ܒܝܬ ܢܗܪܝܢ ܕܘܟܢ̈ܐ ܐܚܪ̈ܢܐ، ܐܗܐ ܡܫܥܠܐ ܣܦܪܝܘܬܐ ܘܠܫܢܐ ܩܕܝܫܐ ܕܐܘܡܬܢ ܒܬ ܢܒܠܝ ܠܗ ܩܕܡܐ. ܣܒܒ ܒܬ ܗܘܐ ܚܕ ܓܘܢܚܐ ܪܒܐ ܓܘܪܐ ܐܢ ܐܚܢܢ ܡܢܫܚ ܒܘܬ ܠܫܢܢ ܐܬܘܪܝܐ، ܐܠܗܐ ܫܒܝܩܗ ܠܗ ܚܕ ܗܝܡܢܬܐ ܓܘ ܐܘܡܬܐ ܐܫܘܪܝܬܐ، ܐܢ ܬܠܩܚ ܠܗ، ܓܪܓ ܚܕ ܓܗܐ ܒܬ ܟܪܐ ܡܢܢ. ܣܒܒ ܝܠܗ ܗܘ ܠܫܢܐ ܕܐܠܗܐ ܗܡܙܡ ܒܝܗ ܘܡܪܢ ܝܫܘܥ ܡܫܝܚܐ. ܪܒܐ ܡܦܫܡܢܬܐ ܝܠܗ ܩܕ ܒܚܙܝܐ ܝܘܚ ܚܕܟܡܐ ܡܢ ܐܬܝܢ̈ܐ ܡܢ ܕܐܢܝ ܐܬܪ̈ܘܬܐ ܕܡܕܢܚܐ ܚܕ̈ܬܐ ܟܡܐ ܒܫܩܠܐ ܫܘܗܪܐ ܩܕ ܗܡܙܘܡܐ ܝܢܐ ܒܕܗܘ ܠܫܢܐ ܕܗܘ ܐܬܪܐ. ܝܥܢܝ ܐܝܐ ܒܚܫܒܐ ܝܢܐ ܚܕ ܡܢܕܝ ܝܠܗ ܠܚܕ، ܝܥܢܝ ܚܕ ܫܘܠܐ ܪܒܐ ܫܦܝܪܐ ܥܒܕܢܐ ܕܘܢܐ ܒܕܗܘ ܠܫܢܐ ܗܡܙܘܡܐ. ܐܝܐ ܝܠܗ ܡܦܫܡܢܬܐ ܬܟܠܬ ܟܠ ܚܕ ܡܢܢ ܫܡܥܚ، ܐܢܐ ܗܠܒܬ ܝܠܗ ܣܪܓܘܢ ܓܘ ܕܣܬܐ ܕܟܠܫ ܕܗܘܐ ܠܢ ܓܘ ܥܘܡܪܐ ܕܦܪܣܒܝܬܪܝܐ ܓܘ ܡܕܝܢܬܐ ܕܬܗܪܢ، ܪܒܝ ܟܘܪܘܫ ܒܢܝܡܝܢ ܟܐ ܗܘܝ ܗܘܐ ܓܘ ܕܪܬܐ ܥܕܢܐ ܕܡܢܝܚܬܐ ܒܬܪ ܕܐܢܝ ܓܡܢܩ̈ܐ ܚܡܬ̈ܐ ܓܘ ܕܣܬܐ ܕܟܠܫ، ܩܕ ܚܙܝ ܗܘܐ ܐܡܢܢ ܠܫܢܐ ܦܪܣܝܐ ܗܡܙܘܡܐ ܝܘܚ، ܗܪ ܐܢܬ ܡܢ ܢܬܢ ܟܐ ܕܒܩ ܗܘܐ ܠܐ ܩܕ ܡܢܕܝ. ܒܕܪܚ ܗܘܐ ܝܥܢܝ ܚܕ ܡܢܚܣܬܐ ܓܘܪܬܐ ܟܐ ܩܒܠܚ ܗܘܐ ܟܠ ܕܪܘܝܬܐ ܕܟܐ ܓܡܥܚ ܗܘܐ، ܪܒܝ ܟܘܪܘܫ ܒܢܝܡܝܢ ܚܕ ܣܦܪܐ ܕܝܬ ܐܘܡܬܢ ܐܫܘܪ ܝܠܗ ܩܕ ܐܚܟܝ ܚܙܝ ܗܘܐ ܩܕ ܓܡܢܩ̈ܐ ܚܡܬ̈ܢ ܠܐ ܗܡܙܘܡܐ ܠܫܢܐ ܢܘܟܪܝܐ. ܐܗܐ ܫܘܠܐ ܝܠܗ ܡܫܬܐܠܢܘܬܐ ܗܠܒܬ ܐܒܗ̈ܐ. ܣܪܓܘܢ، ܓܘ ܕܐܗܐ ܟܬܒܘܟ ܪܒܐ ܒܚܙܝܐ ܝܘܚ ܛܘܦܣ̈ܐ ܡܢ ܟܬܒܝܬ̈ܐ ܕܟܬܒ̈ܐ ܦܪ̈ܝܫܐ. ܡܘܬܒܐ ܕܪܒܐ ܟܬܒܝܬ̈ܐ. ܚܫܢܐ ܟܬܒܐ ܝܗܒܢ ܚܕ ܓܗܐ ܐܚܪܬܐ ܩܬܘ. ܐܢܐ ܠܐ ܡܘܕܥ ܩܡܘ ܠܐ ܡܘܢܫܝ ܟܬܒܝܬ̈ܐ. ܐܚܟܝ ܟܬܒܐ. ܐܝܬܢ ܥܠ table ܬܡܐ. ܐܝܢܐ ܐܘ ܕܐ ܐܚܟܝ ܐܢ ܒܩܘܒܠ ܚܕܟܡܐ ܡܢ ܕܐܢܝ ܫܡܢ̈ܐ ܠܐ ܡܘܕܥ ممكن ܝܠܗ. ܟܘܢ ܒܝܕܥܝܐ ܝܘܢ ܩܕ ܪܒܐ ܡܢܝܗܝ ܒܬ ܚܕܝ ܫܡܐ ܫܡܥܝ ܠܗ ܓܘ ܕܐܗܐ ܟܬܒܐ، ممكن ܝܠܗ. ܠܦܬܐ ܕܬܪܝ ܕܐܗܐ ܟܬܒܐ ܝܘܢ ܡܬܩܕܡܢܘܬܐ ܩܐ ܕܐܢܝ ܟܬܒ̈ܐ ܝܠܗ ܟܡܐ ܟܬܒ̈ܐ؟ ܣܕܪܐ ܝܠܗ 103 ܟܬܒ̈ܐ. ܚܘܬ ܟܘܢܬ ܣܕܪܐ ܕܟܬܒ̈ܐ ܒܪܟܬܝ ܟܠ ܟܬܒܬܐ ܠܟܬܒܘܢܗ ܢܗܘܐ ܠܥܘܗܕܢܐ. ܝܥܢܝ ܐܗܐ ܟܠ ܟܬܒܬܐ ܕܝܘܢ ܡܘܚܙܝܐ ܕܐܢܝ ܟܬܒ̈ܐ ܝܠܗ ܚܕ ܥܘܗܕܢܐ ܝܢ ܕܟܪܐ ܕܗܘ ܟܬܒܐ ܕܝܠܗ ܟܬܝܒܐ ܐܗܐ ܡܠܘܐܐ. ܝܢ ܦܝܫܐ ܝܠܗ ܚܕ ܥܘܗܕܢܐ ܠܕܟܪܐ ܕܗܘ ܟܬܒܐ ܕܐܗܐ ܡܠܘܐܐ. ܝܥܢܝ ܡܝܘܩܪܬ ܥܠ ܕܗܘ ܟܬܒܐ ܒܐܘܪܚܐ ܕܒܨܡܢܬܐ. Exactly. ܟܠ ܟܬܒܬܐ ܠܟܬܒܘܢܗ ܢܗܘܐ ܠܥܘܗܕܢܐ. ܟܬܒ̈ܐ ܝܢܐ ܒܕܐܗܐ ܣܕܪܐ، ܥܝܣܐ ܒܢܝܡܝܢ، ܥܝܣܐ ܒܢܝܡܝܢ ܝܕܥܬ، ܚܕ ܐܘܡܬܢܝܐ، ܚܕ ܡܘܕܝ، ܠܐ ܒܝܕܥܝܐ، calligraphic، calligraphic ܟܐ ܟܬܒ ܠܗܘܢ. ܫܡܐ ܕܝܗ ܟܬܝܒܐ ܝܠܗ، ܫܡܐ ܕܝܝ، ܫܡܐ ܫܘܬܐܣܐ، ܫܡܐ ܕܪܒܐ ܥܒܕ̈ܐ ܠܐܟܐ ܟܬܝܒܐ ܝܠܗ ܒܕܐܗܐ ܟܬܒܐ ܪܒܐ ܫܦܝܪܐ. ܩܕܡܝܐ ܝܠܗ ܥܝܣܐ ܒܢܝܡܝܢ، ܡܢ ܒܬܪ ܗܕܐ ܒܐܬܝܐ ܝܢܐ ܒܣܕܪܐ ܘܝܠܣܘܢ ܝܘܣܦ، ܪܒܝ ܐܪܡܝܐ ܨܠܝܒܐ، ܡܝܫܐܝܠ ܕܘܝܕ، ܐܢܝ ܝܢܐ ܟܠ ܡܝܩܪ̈ܐ ܘܡܝܩܪ̈ܬܐ، ܦܓܠܝܬܘܢ ܝܢܐ ܚܕܟܡܐ ܡܢܝܗܝ ܡܢܚܐ. ܚܕܟܡܐ ܡܢܝܗܝ ܡܢܚܐ ܝܢܐ ܗܠܒܬ. ܫܡܝܗܝ ܐܚܟܝ ܒܩܪܝܘܢ. ܥܝܣܐ ܒܢܝܡܝܢ، ܘܝܠܣܘܢ ܝܘܣܦ، ܪܒܝ ܐܪܡܝܐ ܨܠܝܒܐ، ܡܝܫܐܝܠ ܕܘܝܕ، ܐܣܝܐ ܦܛܪܘܣ ܕܒܙ، ܥܒܕܝܫܘܥ ܝܘܚܢܢ، ܓܢ ܐܠܚܣ، ܛܓܘܪ، ܐܘܐ ܝܠܗ ܚܕ ܟܬܒܐ ܡܕܢܚܝܐ ܡܫܡܥܐ، ܓܠܝܢܐ ܙܝܥܐ ܓܠܝܢܐ، ܡܕܠܝܢ ܕܝܘܝܣ ܡܘܪܕܚܢ، ܕܢܝܐܝܠ ܒܢܝܡܝܢ، ܐܝܠܝܢ ܝܫܘܥ، ܗܕܝ ܟܡܐ ܒܚܕܝܐ. ܐܝܠܝܢ ܝܠܗ ܥܒܘܕܬܐ ܟܫܝܪܬܐ ܪܒܝܬܐ ܕܐܘܦ ܣܦܪܝܐ. ܚܕ ܡܚܘܪܬܐ ܪܒܐ ܪܒܬܐ. ܐܝܠܝܢ ܝܫܘܥ، ܦܗܕ ܓܝܘܪܓܝܣ، ܣܘܢܝܐ ܡܬܐ ܕܩܘܝܠܣܪ، ܝܘܣܦ ܝܥܩܘܒ، ܡܪܝܡ ܝܘܣܦܘܪ، ܓܘܪܓ ܨܠܝܒܘ، ܩܫܝܫܐ ܘܝܠܝܡ ܝܘܢܢ، ܕܘܡܪܐ ܝܘܢܢ، ܘܝܠܝܡ ܒܢܝܡܝܢ، ܙܝܥܐ ܝܘܡܝܟܐ، ܡܪܝ ܐܦܪܝܡ، ܚܣܝܘܬܐ ܕܡܪܝ ܐܦܪܝܡ ܚܡܣ، ܝܠܕܐ ܡܪܘܓܠ، ܐܒܝܫܝ ܠܙܪ، ܝܘܐܪܫ ܗܝܕܘ، ܙܠܝܩܐ ܡܢ ܣܘܪܝܐ، ܓܘܪܓ ܐܬܢܝܐܝܠ، ܘܝܠܣܘܢ ܝܘܢܢ، ܢܡܪܘܕ ܣܝܡܢܘ، ܫܡܫܐ ܓܢ ܚܝܘ، ܛܘܒܝܐ ܓܝܘܪܓܝܣ، ܐܝܘܢ ܓܢܝ، ܡܝܟܐܝܠ ܕܘܝܕ، ܐܕܝ ܐܠܚܣ، ܒܢܝܡܝܢ ܝܘܣܦ ܓܢܕܠܘ، ܒܝܟܬܘܪ ܣܝܡܢܘܦ، ܥܒܕܝܫܘܥ ܝܘܢܢ، ܫܡܫܐ ܐܠܝܫܥ ܫܡܥܘܢ، ܣܪܓܘܢ ܒܒܠܐ ܕܒܪܝܐ، ܘܠܝܐ ܒܢܝܡܝܢ، ܠܝܢܐ ܠܙܪ. ܘܐܘ، ܠܝܢܐ ܠܙܪ. ܥܒܘܕܬܢ ܟܫܝܪܬܐ. ܝܡܪܐ ܐܗܐ ܚܘܪܙܐ ܒܬ ܐܬܐ ܠܗ ܩܐ ܕܝܘܟܘܢ ܡܢ ܠܒܐ ܕܐܬܘܪ. ܓܘ ܚܘܪܙܐ ܒܣ. ܠܝܢܐ ܟܡܐ ܩܪܒܐ ܟܡܐ ܚܘܪܙܐ ܣܦܪܝܐ. ܫܘܬܐܣ ܒܕܢܪܝ ܚܫܒܐ ܠܗ ܠܒܐ ܕܐܬܘܪ، ܝܡܪܐ ܡܢ ܠܒܐ ܕܐܬܘܪ ܐܗܐ ܚܘܪܙܐ ܒܬ ܐܬܐ ܠܗ. ܟܬܒܬܐ ܗܘܐ ܚܕ ܡܠܘܐܐ ܒܥܕܢܐ ܕܩܘܪܕܝܐ ܒܥܝ ܗܘܐ ܫܚܠܦܝ ܗܘܐ ܠܗ ܫܡܐ ܕܐܪܒܝܠ، ܡܬܝ ܗܘܐ ܠܗ ܗܘܠܝܪ. ܬܚܪܬ ܕܡܘܕܝ ܓܗܐ ܩܠܐ ܒܪܐ ܥܒܝܕܐ ܠܐܟܐ. ܒܗܝ ܥܕܢܐ ܗܘܐ ܚܬܢ ܠܝܢܐ ܠܙܪ ܟܬܒ ܠܗ ܚܕ مقالة ܒܠܫܢܐ ܐܬܘܪܝܐ ܩܕܡ ܓܠܒܐ ܕܒܕܢܪܢ، ܡܣܬܪܘܢܐ ܡܕܝܢܬܐ ܕܐܪܒܝܠ ܡܢ ܕܐܢܝ ܢܫܪܝܬ̈ܐ ܕܩܘܪܕܝܐ ܗܘܐ. ܠܝܢܐ ܠܙܪ. ܡܪܝܡ ܐܡܝܪܚܢ، ܫܡܫܐ ܐܙܙ ܐܙܙ، ܠܝܠܐ ܬܡܪܙ، ܘܪܕܐ ܢܪܣܝ ܚܡܘ، ܢܝܢܘ ܬܐܘܡܐ، ܗܘܪܡܙ ܓܘܕܘ، ܝܘܚܢܢ ܐܝܘܢܘܣ، ܫܡܫܐ ܝܘܐܝܠ ܢܦܬܠܝ، ܚܡܣ ܓܝܘܪܓܝܣ ܚܡܣ، ܙܝܥܐ ܢܡܪܘܕ ܟܢܘܢ، ܒܢܝܡܝܢ ܡܠܟܘ، ܦܛܪܘܣ ܒܓܙܕܐ، ܨܒܪܝ ܝܥܩܘܒ، ܣܪܓܘܢ ܝܘܣܦ، ܠܡܦܝܐ ܫܡܥܘܢ، ܓܝܡܣ ܐܝܫܐ ܒܪܟܡ، ܩܫܝܫܐ ܫܡܘܐܝܠ ܕܢܚܐ، ܒܒܠܐ ܕܒܪܝܐ، ܡܝܟܐܝܠ ܡܡܘ، ܪܓܝܢܐ ܝܘܢܬܢ، ܢܝܢܘܣ ܐܢܕܪܐܘܣ ܝܘܣܦ، ܝܘܢܢ ܦܛܪܘܣ، ܐܫܘܪ ܟܝܪܝ، ܝܫܘܥ ܫܡܥܘܢ ܫܠܝܡܘܢ، ܝܥܩܘܒ ܢܥܘܡ ܦܐܩ، ܝܘܠܝܐ ܪܝܗܢܐ، ܐܒܪܗܡ ܒܪܟܘ ܐܙܙ، ܓܘܪܓ ܪܘܟܣ، ܩܫܝܫܐ ܪܒܪ ܫܡܥܘܢ، ܡܡܘܢܐ ܕܝܟܝ، ܘܚܕ ܡܢ ܗܕܡ̈ܐ ܟܫܝܪ̈ܐ ܕܐܘܡܬܐ ܐܬܘܪܝܬܐ، ܡܠܟܘܡ ܐܡܪܝܟܣ، ܓܒܪܢ ܚܠܝܠ ܓܒܪܢ، ܫܡܫܐ ܓܝ ܕܢܚܐ، ܟܘܪܫ ܒܝܬ ܝܘܣܦ، ܗܘ ܒܒܐ ܕܝܘܣܦ ܒܝܬ ܝܘܣܦ، ܪܒܝ ܝܘܣܦ ܒܝܬ ܝܘܣܦ، ܟܘܪܫ ܒܝܬ ܝܘܣܦ. ܠܐ ܝܘܢ ܚܬܪܓܡ. ܠܐ ܝܘܬ ܚܬܪܓܡ؟ ܠܐ. ܐܝܘܐ. ܢܘܪ ܚܢܐ ܕܝܪܝܐ، ܗܘ ܡܢ ܕܗܘܟ ܝܠܗ، ܐܚܘܢܢ ܓܢܒܪܐ ܡܢ ܕܗܘܟ، ܪܒܝ ܣܘܪܝ ܣܘܪܘ، ܐܓܐ ܦܛܪܘܣ ܐܠܝܐ، ܣܡܝ ܕܪܒܝ ܚܡܣ، ܝܘܐܝܠ ܐܒܪܗܡ، ܪܒܝ ܝܘܐܒ ܝܘܢܢ، ܒܒܐ ܕܡܓܝ ܝܘܢܢ، ܫܡܫܐ ܝܘܣܦ ܠܠܗܡ، ܝܘܐܫ ܓܢ ܝܘܐܫ، ܐܦܪܝܡ ܝܘܣܦ، ܫܡܫܐ ܝܘܣܦ ܙܝܥܐ، ܐܠܝܫܥ ܫܡܥܘܢ، ܩܫܝܫܐ ܐܘܫܥܢܐ ܟܢܘܢ، ܥܒܕܝܫܘܥ ܝܘܢܢ، ܣܘܣܢ ܝܘܣܦ، ܦܝܠܣܦܝܢܐ ܝܕܓܪ، ܘܪܢܝܩܐ ܒܝܓܢ، ܩܕܝܫܘܬܐ ܡܪܝ ܕܢܚܐ ܪܒܝܥܝܐ، ܩܕܝܫܘܬܐ ܡܪܝ ܓܝܘܪܓܝܣ ܬܠܝܬܝܐ، ܐܫܥܝܐ ܫܡܫܐ ܕܘܝܕ ܒܝܬ ܙܝܥܐ، ܐܕܝ ܫܡܫܐ ܓܝܘܪܓܝܣ ܒܝܬ ܒܢܝܡܝܢ، ܩܫܝܫܐ ܣܛܦܢܘܣ ܝܘܢܢ ܦܛܪܘܣ، ܟܘܪ ܐܦܣܩܘܦܐ ܕܘܡܪܐ ܒܢܝܡܝܢ، ܩܫܝܫܐ ܒܪܟܘ ܐܘܫܥܢܐ ܒܝܬ ܕܘܝܕ، ܩܫܝܫܐ ܢܝܢܘܣ ܡܘܩܕܣܢܝܐ، ܩܫܝܫܐ ܚܝܬ ܡܝܡ ܓܝܘܪܓܝܣ، ܐܪܟܕܝܩܘܢ ܢܝܢܘܣ ܡܝܟܐܝܠ، ܕܟܬܘܪ ܘܫܡܫܐ ܦܛܪܘܣ ܩܘܪܝܩܘܣ، ܫܡܫܐ ܐܙܙ ܒܪܟܘ، ܘܦܝܠܝܦ ܕܘܝܕ. ܦܝܠܝܦ ܕܘܝܕ ܝܠܗ ܗܕܝܐ ܚܝܢܐ ܕܐܘܣܬܪܠܝܐ، ܐܘܐ ܥܕܢܐ ܕܣܘܪܘܬܝ ܝܗܘܐ ܫܒܒܢ، ܒܝܬܗ ܓܘ ܫܒܒܐ ܕܝܢ ܝܗܘܐ ܓܘ ܚܒܢܝܐ. ܐܝܡܢ ܚܫ ܠܝ ܐܘܣܬܪܠܝܐ، ܩܐ ܓܗܐ ܩܕܡܝܬܐ ܐܬܐ ܠܗ ܦܩ ܠܗ ܒܝܝ. ܐܡܝܪܗ ܣܪܓܘܢ ܐܢܬ ܝܘܬ ܗܘ ܣܪܓܘܢ ܐܢܐ ܟܐ ܚܫܒܢ. ܐܡܝܪܗ ܒܠܝܛܐ ܝܠܗ ܛܦܬܐ ܓܘ ܒܝܬܝ. ܫܘܠܐ ܒܙܘ ܒܘܬ ܟܠܦܬ ܕܝܝ ܕܐܟܝ ܚܘܪܐ ܡܢ ܡܢܚܐ ܕܐܚܘܢܝ ܘܝܠܣܢ ܕܕܝܫ. So ܐܝ ܝܠܗ ܣܕܪܐ ܕܟܬܒܐ، ܐܢܐ ܒܝܕܥܝܐ ܥܒܕ ܒܣܝܡܐ، ܐܝܬ ܠܝ ܒܝ ܩܕ ܒܝܕܥܝܐ ܝܘܢ ܐܝ ܝܠܗ ܚܕ ܓܙܐ ܕܝܡܢܐ ܝܢ ܓܘܡܥܐ ܕܐܢܝ ܟܬܒ̈ܐ ܡܠܘܐܐ، ܝܥܢܝ ܢܡܘܢܐ ܡܢ ܢܡܘܢܐ، ܚܕ ܢܡܘܢܐ ܡܢ ܟܠ. ܐܝ ܝܠܗ ܚܕ ܫܘܠܐ ܕܡܓܕ ܪܒܐ ܫܦܝܪܐ ܩܕ ܥܒܝܕܐ ܣܪܓܘܢ. ܐܚܟܝ ܪܒܝ ܛܘܒܝܐ ܓܝܘܪܓܝܣ ܓܘ ܦܬܐ ܕ27 ܟܬܝܒܐ ܝܠܗ ܚܕ ܐܘܬܕܐ ܥܠ ܫܪܒܐ ܕܚܝܘܬܘܟ، ܩܕ ܝܠܗ ܒܬܠܬܐ ܦܬܘܬ̈ܐ. ܪܒܝ ܛܘܒܝܐ، ܡܢܚܐ ܕܪܒܝ ܛܘܒܝܐ ܓܝܘܪܓܝܣ ܚܕ ܫܘܠܐ ܪܒܐ ܫܦܝܪܐ ܥܒܝܕ ܠܗ، ܝܥܢܝ ܐܘܬܕܐ ܕܐܗܐ ܟܬܒܐ ܘܫܪܒܐ ܕܚܝ̈ܐ ܕܐܣܝܐ ܣܪܓܘܢ ܟܬܝܒܐ ܝܠܗ ܓܘ ܬܠܬܐ ܦܬܘܬ̈ܐ، ܒܚܕܟܡܐ ܚܒܪ̈ܢܐ ܪܒܐ ܫܦܝܪ̈ܐ. ܡܢ ܩܕܡ ܩܪܝܬ ܠܗ ܐܚܟܝ ܚܕ ܐܘܬܕܐ ܒܥܝܢ ܡܢ ܩܕܡ ܩܪܝܬ ܠܗ. ܪܒܝ ܛܘܒܝܐ ܓܝܘܪܓܝܣ ܗܠܒܬ، ܫܢܬܐ ܕ2007 ܗܘܐ، ܚܕ ܫܢܬܐ ܘܦܠܓܐ ܡܢ ܩܕܡ ܡܢܝܚ ܗܘܐ. ܐܢܝ manuscript ܕܐܗܐ ܟܬܒܐ ܡܘܚܙܐ ܠܝ ܩܐ ܕܝܗ. ܒܥܝܢ ܝܕܥܢ ܗܘܐ ܡܘܕܝ ܡܕܪܙܝܬ̈ܐ ܕܥܒܕ ܓܘܗ، ܣܒܒ ܐܝܟ ܕܝܕܥܬ ܠܗ ܛܘܒܝܐ ܓܝܘܪܓܝܣ، ܐܝܡܢ ܚܙܝ ܗܘܐ ܚܕ ܟܬܝܒܬܐ ܒܠܫܢܐ ܐܬܘܪܝܐ، ܐܢ ܚܕ ܙܩܦܐ ܝܢ ܙܠܡܐ ܦܝܫܐ ܡܘܬܒܬܐ ܕܘܟܬܐ ܚܠܛܐ، ܚܕ ܐܢܐ circle ܣܡܘܩܬܐ ܟܐ ܕܪܫ ܗܘܐ. ܗܘܐ ܠܗ ܩܝܡܬ. ܟܠ ܐܝܡܢ ܫܕܪܢ ܗܘܐ ܠܗ ܡܓܠܬ ܒܕ ܢܗܪܝܢ ܚܙܢ ܗܘܐ ܐܬܐ ܠܗ ܩܪܝ ܗܘܐ ܠܗ، ܝܕܥܢ ܗܘܐ ܒܡܘܕܝ ܒܩܪܝܐ. ܣܪܓܘܢ، ܗܐ ܪܒܝ، خير؟ ܦܠܢ ܦܬܐ، ܦܠܢ ܕܘܟܐ، ܐܗܐ ܚܒܪܐ ܓܪܓ ܗܘܐ ܒܙܠܡܐ ܠܐ ܙܩܦܐ ܒܝܗ. ܝܥܢܝ ܡܓܕ ܚܕ ܪܒܝ ܕܡܓܕ. ܒܬܪ ܗܕܐ ܐܝܡܢ ܫܕܪܚ ܗܘܐ ܠܗ ܐܢܝ ܟܬܬ̈ܐ ܩܐ ܓܡܥܝܬ̈ܐ ܕܡܘܬܒܐ، ܐܓܪܬܐ ܫܕܪܚ ܗܘܐ ܠܗ، ܣܦܪܐ ܫܕܪܐ ܗܘܐ ܠܗ ܩܐ ܓܡܥܝܬ̈ܐ ܕܡܘܬܒܐ ܝܢ ܓܡܥܝܬ̈ܐ ܟܠܢܝܬܐ، ܚܙܝܬ ܠܗ ܐܬܝ ܗܘܐ ܓܡܥܝܬ̈ܐ ܐܝܢܐ ܡܘܝܘ ܐܓܪܬܐ ܡܢܗ ܠܐ ܝܠܗ. ܩܡ ܟܠ ܐܬܝ ܕܘܙ ܥܠ ܓܢܝ. ܐܘ ܝܕܥܝ ܗܘܐ ܐܚܪܢܐ ܐܢܐ ܟܬܝܒܐ ܟܬܒܐ ܐܝܢܐ ܐܬܝ ܗܘܐ ܥܠ ܓܢܝ. ܣܪܓܘܢ ܐܗܐ ܡܘܕܝ ܝܠܗ ܐܢܫܐ؟ ܪܒܝ خير ܡܘܕܝ ܝܠܗ؟ ܡܚܙܝ ܗܘܐ ܠܝ ܐܝ ܐܓܪܬܐ ܒܠܫܢܐ ܕܝܢ، ܒܠܫܢܐ ܐܬܘܪܝܐ، ܟܠ circle ܥܒܝܕܘ ܒܩܠܡܐ ܣܡܘܩܐ، ܝܢ ܚܘܬܗ ܚܕ ܙܪܥܐ ܓܪܝܫܐ، ܐܗܐ ܙܩܦܐ ܠܐܟܐ ܚܠܛܐ ܝܠܗ، ܐܗܐ ܘܪܘܨܐ ܓܪܓ ܠܐ ܗܘܝܐ ܠܐܟܐ، ܐܗܐ ܡܝܦܬ ܕܗܕܟܐ ܟܬܒܐ ܩܕ ܣܦܪܐ ܬܘܠܩܐ ܝܘܚ ܕܡܓܕ. ܘܐܝܡܢ ܢܘܒܠܐ ܠܝ ܐܗܐ manuscript ܩܐ ܕܝܗ، ܗܘ ܛܠܒ ܠܗ ܡܢܝ، ܒܬܪ ܩܪܝܐ ܠܗ، ܐܬܐ ܠܗ ܚܕ ܝܘܡܐ ܠܐܟܐ ܓܘ ܫܬܐܣ ܒܕ ܢܗܪܝܢ، ܐܡܝܪܗ ܣܪܓܘܢ ܐܗܐ ܫܘܠܐ ܕܥܒܕܐ، ܗܠܒܬ ܟܠܗ ܟܬܒܐ ܠܐ ܝܢܐ ܡܘܟܡܠܐ ܒܗܝ ܥܕܢܐ، ܝܗܘܐ ܬܠܬܐ ܪܒܝܥܝ ܕܝܗ ܡܘܟܡܠܐ ܝܢܐ ܗܘܐ. ܐܝܢܐ ܒܥܝܢ ܝܕܥܢ ܗܘܐ ܠܗ ܚܝܠܐ ܕܝܗ. ܝܥܢܝ ܐܝ guide ܕܐܗܐ ܟܬܒܐ ܟܬܝܒܐ ܝܢܐ ܐܢܝ ܡܠܘܐܐ. ܒܡܘܓܪܒ ܕܐܙܠ ܠܩܕܡܐ. ܒܡܘܓܪܒ ܕܐܙܠ ܠܩܕܡܐ. ܟܠ ܐܢܝ manuscript ܩܪܝܐ ܗܘܐ. ܐܡܝܪܗ ܣܪܓܘܢ ܐܝܩܪܐ ܓܘܪܐ ܒܬ ܗܘܐ ܩܐ ܕܝܝ ܩܕ ܐܢܐ ܒܥܝܬ ܠܘܟ ܚܕ ܥܘܬܕܐ ܩܐ ܕܐܗܐ ܟܬܒܐ. ܐܝܟ ܥܝܕܐ ܓܘ ܟܬܒܐ ܝܠܗ. ܚܕ ܟܬܒܐ، ܚܕ author ܛܠܒ ܡܢ ܚܕ author ܐܚܪܢܐ ܟܬܒ ܠܗ ܥܘܬܕܐ ܕܟܬܒܐ ܩܕ ܩܪܝ ܠܗ ܚܙܐ ܡܬܩܪܐ ܡܢ ܩܕܡ ܒܨܡܢ ܟܬܒܐ. So ܐܡܝܪܝ ܪܒܝ، ܝܥܢܝ ܐܝܩܪܐ ܓܘܪܐ ܒܬ ܗܘܐ ܩܐ ܕܝܝ ܩܕ ܐܬܢ ܟܬܒܬ ܠܗ ܥܘܬܕܐ. ܘܐܡܝܪܗ ܫܪܒܐ ܕܚܝܘܟ ܕܐ. So ܒܘܩܪܗ ܡܢܝ ܚܕܟܡܐ ܡܢܕܝܢ̈ܐ ܒܫܪܒܐ ܕܚܝܝ، ܐܢܐ ܐܡܝܪܝ ܐܝܟܢ ܗܘܝܐ ܡܢ ܝܡܐ، ܕܐܟܝ ܕܐܝܡܢ ܐܬܝܢ ܠܐܡܪܝܟܐ ܗܕܟܐ. ܐܡܝܪܗ I'll work on it. So ܦܠܛܐ ܕܐܢܝ ܟܬܝܒܝܬ̈ܐ ܝܗܘܐ ܐܗܐ ܡܠܘܐܐ. ܡܠܘܐܐ ܕܥܘܬܕܐ ܘܫܪܒܐ ܕܚܝܘܟ، ܗܠܒܬ ܩܬܘܟ ܝܗܒܐ ܠܗ ܟܘܢܝܐ ܕܣܪܓܘܢ ܬܠܝܬܝܐ ܪܒܝ ܛܘܒܝܐ ܓܝܘܪܓܝܣ. ܗܠܒܬ، ܦܚܠܬ ܠܝ ܓܢܬ، ܐܗܐ ܠܩܒ ܕܣܪܓܘܢ ܬܠܝܬܝܐ ܠܐ ܝܠܗ ܦܝܫܐ ܝܗܒܐ ܩܐ ܕܝܝ ܒܪܒܝ ܛܘܒܝܐ ܓܝܘܪܓܝܣ. ܦܝܫܐ ܝܗܒܐ ܩܐ ܕܝܝ ܒܓܠܝܢܐ، ܐܚܘܢܢ ܓܠܝܢܐ ܓܘ ܫܝܟܓܘ. ܐܝܡܢ ܚܫ ܠܝ ܚܕ ܝܘܡܐ ܓܘ ܓܡܥܝܬܐ ܕܓܒܐ ܕܝܡܘܩܪܛܐ ܒܕ ܢܗܪܝܢ، ܚܕ ܙܘܝܚܐ ܝܗܘܐ ܥܠ ܐܝܩܪܐ ܕܝܝ ܬܡܐ، ܓܒܐ ܕܝܡܘܩܪܛܐ ܒܕ ܢܗܪܝܢ. ܐܚܘܢܢ ܓܠܝܢܐ ܩܡ ܠܗ ܬܡܐ، ܩܪܐ ܠܗ ܐܗܐ ܫܥܪܐ. ܓܘ ܫܥܪܐ ܕܝܗ ܝܗܘܐ ܚܘܬ ܟܘܢܝܐ ܕܐܗܐ ܝܠܗ. ܒܬܪ ܗܕܐ ܡܬܒ ܠܗ ܠܩܒ ܣܪܓܘܢ ܬܠܝܬܝܐ ܝܠܗ. So، ܓܘ ܕܗܝ manuscript ܝܗܒܐ ܠܝ ܩܐ ܪܒܝ ܛܘܒܝܐ ܓܝܘܪܓܝܣ. ܘܐܝ ܫܡܝܥܐ ܝܠܗ ܐܗܐ ܡܢ ܓܠܝܢܐ ܒܓܢܗ. ܐܝ ܗܘܐ ܣܒܒ ܕܐܘܢ ܫܪܒܐ ܕܚܝܝ ܡܘܬܒ ܠܗ ܚܘܬ ܟܘܢܝܐ ܕܣܪܓܘܢ ܬܠܝܬܝܐ، ܝܢ ܣܪܓܘܢ ܬܠܬܐ. ܕܘܙ ܝܠܗ ܫܪܒܐ ܕܚܝ̈ܐ ܕܣܪܓܘܢ ܕܕܝܫܘ، ܣܪܓܘܢ ܬܠܝܬܝܐ ܒܝܕ ܪܒܝ ܛܘܒܝܐ ܓܝܘܪܓܝܣ. ܐܝܟ ܡܕܟܘܪܐ ܡܓܫ ܚܕ ܡܝܩܪܐ ܝܠܗ ܒܬܠܬܐ ܦܬܘܬ̈ܐ، ܐܢܐ ܐܚܟܝ ܚܕ ܦܣܘܩܐ ܟܪܝܐ ܒܦܣܣܐ ܕܝܘܟܘܢ، ܦܣܣܐ ܕܝܘܟ ܣܪܓܘܢ ܒܝܢ ܩܪܝܢܐ. ܡܕܟܘܪ ܠܗ ܪܒܝ ܛܘܒܝܐ، ܣܪܓܘܢ ܚܕ ܢܗܝܪܐ ܝܠܗ ܘܝܘܠܦܢܐ ܕܟܐ ܡܩܕܫ ܠܗ ܗܝܝܘܬܐ ܐܫܘܪܝܬܐ ܕܐܘܡܬܐ، ܬܫܥܝܬܗ، ܣܦܪܝܘܬܗ ܘܬܪܒܝܬܗ. ܝܠܗ ܚܕ ܡܕܒܪܢܐ ܦܘܠܝܛܝܩܝܐ، ܕܪܟܢܐ ܘܚܕ ܡܫܝܚܝܐ ܡܗܘܡܢܐ. ܒܟܠ ܚܝܘܗ ܗܘܝܐ ܝܠܗ ܚܕ ܥܒܘܕܐ ܠܐ ܫܪܫܝܢܐ ܩܐ ܐܘܡܬܐ. ܦܠܝܫܐ ܝܠܗ ܕܪܩܘܒܠ ܚܠܘܬܐ ܘܕܚܫܟܐ ܕܗܝܟ ܠܐ ܝܠܗ ܣܘܙܓܪܐ ܥܡ ܥܬܝܬ̈ܐ ܡܚܪܒܢ̈ܐ ܘܥܒܘܕ̈ܐ ܠܐ ܡܗܘܡܢ̈ܐ ܓܘ ܐܘܡܬܐ ܐܫܘܪܝܬܐ. ܚܕ ܡܢ ܙܟܘܝܬ̈ܐ ܓܢܒܪ̈ܐ ܕܣܪܓܘܢ ܝܗܘܐ ܩܠܝܒܘܬܗ ܘܡܣܬܪܢܘܬܗ ܠܗܝܝܘܬܐ ܐܘܡܬܢܝܬܐ ܐܫܘܪܝܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܒܪܩܘܒܠ ܕܡܢܝܢܐ ܓܘܪܐ ܕܠܘܚܫ̈ܐ ܝܢ conspiracies. ܣܪܓܘܢ ܝܗܘܐ ܐܫܘܪܝܐ ܩܕܡܝܐ ܓܘ ܬܫܥܝܬܐ ܠܡܫܪܘܪܐ. ܐܫܘܪ ܝܗܘܐ ܫܡܐ ܫܪܝܪܐ ܕܐܠܗܐ ܐܚܝܕ ܟܠ، ܕܟܐ ܦܐܫ ܗܘܐ ܣܓܝܕܐ ܒܐܫܘܪ̈ܝܐ ܩܕܡܝ̈ܐ. ܗܘ ܡܫܘܪܪܐ ܕܩܝܡܬܐ ܕܠܡܣܘ ܡܬܘܠܐ ܝܠܗ ܕܐܪܒܥܐ ܡܠܐܟ̈ܐ ܢܛܪ̈ܢܐ ܕܬܪܘܢܘܣ ܝܢ ܐܪܨܐ ܕܐܠܗܐ. ܐܘܦ ܙܐ ܡܫܘܪܪܐ ܕܫܡܐ ܕܝܫܘܥ ܦܝܫܐ ܝܗܘܐ ܡܘܦܠܚܐ ܒܐܫܘܪ̈ܝܐ ܩܕܡܝ̈ܐ ܝܢ ܩܕܝܡܝ̈ܐ، ܕܡܥܢܝܐ ܝܠܗ ܚܕܬܐ ܝܢ new ܝܢ ܪܥܕܐ ܝܢ fresh. ܣܪܓܘܢ ܦܝܫܠܗ ܡܫܘܡܗܐ ܒܝܕܥܘܥ̈ܐ، ܡܠܦܢ̈ܐ ܘܡܚܘܪ̈ܐ ܐܫܘܪ̈ܝܐ ܒܪܒܐ ܟܘܢܝ̈ܐ ܕܩܘܠܣܐ، ܐܝܟ ܣܪܓܘܢ ܬܠܝܬܝܐ، ܢܒܝܐ ܐܬܘܪܝܐ ܕܕܪܐ ܕ21، ܛܘܪܐ ܣܪܕܢܐ، ܢܫܪܐ ܕܐܬܘܪ، ܢܛܘܪܐ ܕܫܡܐ ܐܫܘܪܝܐ، ܫܠܝܚܐ ܛܒܐ، ܡܛܥܐ ܬܡܝܗܐ، ܓܢܒܪܐ ܕܕܪ̈ܐ. ܗܠܒܬ ܓܘ ܩܫܬܐ ܡܕܟܘܪ ܡܢܚܐ ܕܪܒܝ ܛܘܒܝܐ ܩܪܝ ܠܡܠܘܐܐ ܣܦܪܝܐ ܘܡܘܫܚܬܐ ܕܪܘܡܪܡܐ ܓܘ ܡܩܠܬܐ ܕܒܝܬ ܢܗܪܝܢ ܘܓܘ ܕܐܗܐ ܟܬܒܐ. ܗܠܒܬ ܐܢܝ ܫܡܗ̈ܐ ܩܕ ܡܘܕܟܪܐ ܠܝ ܝܢܐ ܟܠܢ ܣܝܘܡ̈ܐ ܝܢ ܟܬܒ̈ܐ ܦܪ̈ܝܫܐ ܝܗܒܐ ܝܢܐ ܩܐ ܐܣܝܐ ܣܪܓܘܢ ܕܕܝܫܘ، ܪܒܝ ܛܘܒܝܐ ܠܐܟܐ ܡܘܕܟܪܐ ܠܗ، ܘܗܠܒܬ ܓܘ ܕܐܗܐ ܟܬܒܐ ܒܬ ܚܙܝܬܘܢ ܠܗܘܢ. ܐܝܐ ܝܗܘܐ ܒܚܫܒܢ ܚܕ، ܕܡܓܕ ܣܦܪ ܚܝܘܬܘܟ ܘܫܪܫܐ ܕܚܝܘܟ ܘܐܗܐ ܐܘܬܕܐ ܪܒܝ ܛܘܒܝܐ ܥܒܝܕ ܠܗ ܚܕ ܫܘܠܐ ܪܒܐ ܪܒܐ ܫܦܝܪܐ ܘܡܥܓܒܢܐ. ܗܠܒܬ ܐܢܬ ܡܘܕܟܪܘܟ ܚܕ ܡܠܘܐܐ ܟܪܝܐ ܝܢ ܚܕ ܡܛܥܢܘܬܐ ܟܪܝܬܐ ܒܘܬ ܕܐܗܐ، ܬܢܚ ܟܘܢܝܐ ܕܣܪܓܘܢ ܬܠܝܬܝܐ ܩܕ ܝܗܒ ܠܗ ܩܬܘܟ ܪܒܝ ܛܘܒܝܐ، ܗܠܒܬ ܡܘܕܟܪܘܟ ܩܕ ܝܗܘܐ ܡܝܩܪܐ ܓܠܝܢܐ ܡܢ ܡܚܘܪܐ ܐܬܘܪܝܐ، ܓܠܝܢܐ. ܡܢ ܡܚܘܪܐ. ܕܡܓܕ ܝܠܗ ܚܕ ܫܡܗܐ ܕܩܝܪܐ. ܓܘ ܕܐܗܐ ܟܬܒܐ ܗܠܒܬ ܐܝܬܢ ܪܒܐ ܟܬܒ̈ܐ، ܐܓܪ̈ܝܬܐ، ܬܢܚ ܡܫܘܚܝܬ̈ܐ، ܡܠܘܐ̈ܐ ܦܪ̈ܝܫܐ ܒܘܬ ܪܘܡܪܡܐ ܝܢܐ ܩܕ ܫܘܕܪܐ ܝܢܐ، ܟܬܒ̈ܐ ܦܪ̈ܝܫܐ ܫܘܕܪܐ ܝܢܐ ܩܬܘܟ. ܗܪ ܐܢܝ ܪܒܐ ܡܢ ܕܐܢܝ ܗܡܙܡܝܬ̈ܐ ܕܪܒܝ ܛܘܒܝܐ ܕܐܢܝ ܟܬܒ̈ܐ ܡܘܕܟܪܐ ܝܢܐ ܓܘ ܕܐܗܐ ܟܬܒܐ. ܐܝܬܠܘܟ ܚܕ ܡܙܝܕܬܐ ܥܠ ܚܕ ܡܢ، ܐܝܬܠܘܟ ܚܕ ܡܙܝܕܬܐ ܥܠ ܕܐܗܐ؟ ܚܕ ܡܙܝܕܬܐ ܐܡܝܪܐ ܠܝ ܓܢܝ ܩܕ ܚܕ ܣܗܡܐ ܓܘܪܐ ܡܢ ܕܐܗܐ ܟܬܒܐ ܝܠܗ ܐܓܪ̈ܝܬܐ، ܡܠܘܐ̈ܐ ܣܦܪ̈ܝܐ، ܡܘܫܚܬ̈ܐ ܕܐܢܝ ܟܬܒ̈ܐ ܕܐܢܐ ܩܪܐ ܠܝ ܫܡܢ̈ܐ. ܘܪܒܐ ܡܢ، ܐܝܬ ܗܘܐ ܥܝܕܐ، ܐܝܡܢ ܫܕܪܝ ܗܘܘ ܠܝ ܚܕ ܐܓܪܬܐ، ܗܡܙܡܝ ܗܘܘ ܓܘ ܐܓܪ̈ܝܬܐ ܝܢ ܡܠܘܐ̈ܐ ܣܦܪ̈ܝܐ ܒܘܬ ܫܘܠܢ̈ܐ ܛܒ̈ܐ ܕܐܚܢܢ ܥܒܝܕܐ ܝܘܚ ܠܐܟܐ ܓܘ ܫܘܬܐܣܬܐ ܕܒܝܬ ܢܗܪܝܢ. ܐܘܦ ܐܢܝ، ܐܢܐ ܗܡܙܡܝܬ̈ܐ ܕܪܘܡܪܡܐ ܘܩܘܠܣܐ ܒܬ ܚܙܝܬܘܢ ܠܗܘܢ ܓܘ ܕܐܢܐ ܐܓܪ̈ܝܬܐ ܒܡܢܝܢܐ ܪܒܐ ܝܢܐ. ܘܠܐ ܟܠܗ ܐܢܐ ܡܘܬܒܐ ܓܘ ܟܬܒܐ، ܝܥܢܝ ܠܝܬ ܗܘܐ ܠܝ، ܝܥܢܝ، ܫܘܦܐ ܩܕ ܟܠܗ ܐܢܐ ܐܓܪ̈ܝܬܐ ܕܪܘܡܪܡܐ ܘܩܘܠܣܐ ܕܐܢܐ ܟܬܒ̈ܐ ܟܬܝܒܐ. ܠܐܟܐ ܕܐ ܚܕܟܡܐ ܛܘܦܣ̈ܐ ܡܢ ܟܬܝܒ̈ܬܐ ܕܐܢܐ ܟܬܒ̈ܐ ܐܢܐ ܡܘܕܟܪܐ ܝܘܢ ܓܘ ܟܬܒܐ ܕܝܠܗ ܒܫܡܐ ܕܙܪܝܪ̈ܐ. ܗܠܒܬ ܐܗܐ ܟܬܒܐ ܝܠܗ ܫܡܐ ܕܙܪܝܪ̈ܐ ܡܢ ܣܦܪܝܘܬܐ ܚܩܝܪܬܐ ܕܐܘܡܬܐ ܐܫܘܪܝܬܐ ܥܡ ܨܘܪ̈ܝܬܐ ܡܝܩܢܢ̈ܐ. ܝܥܢܝ ܐܢܐ ܨܘܪ̈ܝܬܐ ܡܓܚܟܢ̈ܐ ܕܝ، ܒܚܫܒܢ ܚܕܟܡܐ ܡܢ ܥܒܘܕ̈ܐ ܒܬ ܡܚܙܝ ܠܗܘܢ ܠܪܩܝܬܐ ܕܐܬܪ ܐܢܐ ܨܘܪ̈ܝܬܐ ܡܝܩܢܢ̈ܐ. ܝܥܢܝ ܐܢܐ caricatures ܝܠܗ. ܨܘܪ̈ܝܬܐ ܡܝܩܢܢ̈ܐ. ܓܘ ܕܐܗܐ ܟܬܒܐ ܗܠܒܬ ܐܝܬܢ ܚܕ ܓܙܐ ܕܝܡܢܐ ܕܐܓܪ̈ܝܬܐ ܩܕ ܦܝܫܢܐ ܫܘܕܪܐ ܒܝܠ ܕܝܘܟ ܘܒܝܠ ܪܒܐ ܡܢ ܥܠܢ̈ܐ ܥܕܬܢܝ̈ܐ. ܐܝܬܢ ܚܕ، ܝܠܗ ܕܡܓܕ ܚܕ ܓܙܐ ܪܒܐ ܕܝܡܢܐ، ܫܘ ܚܕ ܡܢܝܢܐ ܓܘܪܐ ܐܝܬܢ. ܡܚܘܒܐ ܝܘܬ ܩܕ ܚܕ ܡܢܗ، ܐܢ ممكن ܝܠܗ، ܦܪܫܬ ܠܗ، ܩܪܬ ܠܗ ܩܬܢ، ܠܐ ܡܕ ܚܕ ܒܘܩܪܐ ܪܒܐ ܐܣܩܐ ܝܠܗ، ܠܐ ܡܕ ܡܐ ܐܝܟܐ ܓܘ ܡܘܕܝ ܦܬܐ، ܗܐ، ܠܐ ܡܕ ܐܚܟܝ ܚܙܐ ܠܝ ܩܕ ܝܗܘܐ ܐܢܐ ܓܫܘܩܢ ܗܘܐ ܪܒܐ ܐܓܪ̈ܝܬܐ ܒܝܠܘܟ ܘܒܝܠ ܪܒܐ ܡܢ ܥܠܢ̈ܐ ܥܕܬܢܝ̈ܐ. ܒܝܢ ܚܙܢ ܡܢ ܠܒܘܟ ܒܘܫ ܩܘܪܒܐ ܝܠܗ ܝܐ ܐܡܢܐ ܒܘܫ ܒܬ ܡܫܟܚܬ ܠܗ. ܐܢܐ ܟܬܒ̈ܐ ܐܓܪ̈ܝܬܐ ܒܝܠܝ ܘܒܝܠ ܥܠܢ̈ܐ ܥܕܬܢܝ̈ܐ ܒܡܢܝܢܐ ܪܒܐ ܝܢܐ، ܕܝܠܢܐܝܬ، ܐܢܝ ܟܠܗ ܡܘܬܒܐ ܓܘ ܚܕ ܣܗܡܐ. ܗܐ، ܕܝܠܢܐܝܬ ܥܡ ܚܣܝܘܬ ܕܐܠܗܐ ܥܡ ܥܠܝܐ ܩܕܝܫܐ ܕܡܪܝ ܕܢܚܐ، ܕܗܘܝܐ ܠܝ ܐܣܘܪܐ ܪܒܐ ܚܡܝܡܐ ܡܢܗ ܒܡܬܚܐ ܕܫܢ̈ܐ ܐܪܝܟܐ ܕܥܒܪ، ܪܒܐ ܓܗ̈ܐ ܬܦܝܩܢ ܒܝܗ ܠܐܟܐ ܓܘ ܐܘܚܕܢܐ ܕكاليفورنيا، ܓܘ ܐܬܪ̈ܘܬܐ ܐܚܪ̈ܢܐ ܕܝܠܗ ܗܘܝܐ ܒܣܦܪ، ܕܝܠܢܐܝܬ ܓܘ شيكاغو. ܒܙܘܕܐ ܪܒܐ ܪܒܐ ܐܓܪ̈ܝܬܐ ܗܘܝܐ ܠܗ ܒܝܠܝ ܘܒܝܠ ܡܢܚܐ ܕܩܕܝܫܘܬܐ ܕܡܪܝ ܕܢܚܐ ܪܒܝܥܝܐ. ܩܪܢ ܚܕ ܟܬܒܐ ܕܐܢܐ ܪܒܐ ܡܚܒܢ ܠܗ، ܠܐ ܐܚܟܝ ܐܢܐ ܡܚܒܢ ܠܗ، ܐܝܢܐ ܟܠܗ ܥܒܘܕ̈ܐ ܘܗܕܡ̈ܐ ܫܘܬܐܣ ܒܬ ܢܗܪܝ ܡܚܒܝ ܠܗ. ܕܝܠܗ ܒܟܬܒܐ ܒܘܬ، ܡܢܕܝ ܟܐ ܡܫܟܚܢ ܠܗ ܐܓܪܬܗ. ܕܝܠܗ ܒܟܬܒܐ ܒܘܬ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ، ܒܘܬ ܚܕ ܓܗܐ ܝܗܒܠܗ ܚܕ ܙܘܝܚܐ ܕܪܫ ܢܝܣܢ، ܘܝܗܘܐ ܝܘܒܒܐ ܕܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ. ܫܘܕܪܝ ܚܕ ܟܬܐ ܩܐ ܕܝܗ، ܡܘܕܟܪܝ ܩܐ ܕܝܗ ܩܕ ܓܘ ܡܬܚܐ ܕܐܢܝ ܝܘܡܢ̈ܐ ܕܒܬ ܐܢܐ ܥܒܕܚ ܙܘܝܚܐ ܕܫܬܐܣܬܐ ܕܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ، ممكن ܝܠܗ ܒܬ ܫܕܢ ܗܘܐ ܕܐܬܝ ܗܘܐ ܠܕܐܗܐ ܙܘܝܚܐ. ܗܘ ܟܬܒ ܠܗ ܚܕ ܟܬܒܐ ܒܓܘܘܒܗ ܩܐ ܕܝܝ، ܝܗܘܐ ܒܘܬ ܕܪܫ ܢܝܣܢ، ܘܝܗܘܐ ܒܘܬ ܫܘܬܐܣܐ ܕܒܝܬ ܢܗܪܝܢ ܕܝܠܗ ܒܚܩܪܐ ܓܘ ܕܐܗܐ ܡܠܘܐܐ ܒܘܬ ܕܝܠܢܝܬܐ ܪܩܝܬܐ ܕܐܬܘܪ. ܐܢܐ ܡܣܠܐ ܡܪܝܘܟܘܢ ܣܒܒ ܐܢ ܡܫܟܚܢ ܠܗ ܟܬܒܐ ܟܠܗ ܓܘ ܒܝܬ ܦܬܐ. ܠܐ ܝܘܢ ܗܘܐ ܪܫܝܡܐ. ܠܐ ܝܘܢ ܗܘܐ ܪܫܝܡܐ ܓܘ، ܝܥܢܝ ܓܘ ܡܘܬܐ. ܐܕܝ ܡܕܟܪܢ ܩܐ ܕܝܟ ܐܝܒܝܟܐ ܝܠܗ. ܣܒܒ ܠܐܟܐ ܓܘ ܚܒܝܫܬܐ ܐܡܪܚ ܡܘܬ ܦܬܐ ܝܠܗ، ܠܐ؟ ܩܡܘ ܫܘܠܐ ܠܐ ܥܒܕ ܠܝ ܗܪ ܒܫܪܝܬܐ. ܠܐ، ܠܐ. ܗܠܒܬ، ܒܥܝܢ ܡܕܟܪܢܘܟܘܢ ܩܕ ܩܕܝܫܘܬ ܡܪܝ ܕܢܚܐ ܗܡܫܐ ܟܐ ܚܙܝ ܗܘܐ ܠܚܘܪܙܐ ܦܪܝܫܐ ܕܚܙܘܐ ܪܩܝܬܐ ܕܐܬܘܪ. ܒܘܬ ܕܐܗܐ ܓܪܓ ܗܘܚ ܪܒܐ ܗܫܝܪ، ܡܣܒܒ ܗܡܫܐ ܥܕܢܐ ܕܚܕ ܚܠܛܐ ܕܐܟܝ ܗܘܝܐ ܚܕ ܡܢܕܝ ܡܚܒ ܠܝ، ܠܐ ܡܚܒ ܠܝ، ܗܡܫܐ ܟܐ ܝܗܒܠ ܗܘܐ ܠܢ ܚܕ، ܐܝܟ ܬܢܝ ܚܕ ܙܗܝܪܘܬܐ ܟܐ ܝܗܒܠ ܗܘܐ ܠܢ ܟܐ ܬܢܝ ܗܘܐ ܩܕ ܠܐ، ܐܚܟܝ ܐܝܐ ܕܘܠܐ، ܐܝܢܐ ܐܝܩܪܝ ܗܘܐ ܩܐ ܚܣܝܘܬܐ ܕܡܪܝ ܪܘܒܝܠ، ܐܦܣܩܘܦܐ ܡܘܚܒܐ ܕܐܘܡܬܢ ܓܘ ܕܐܗܐ ܐܦܪܟܝܐ، ܝܐܡܪ ܗܘܐ ܩܐ ܕܝܗ ܩܪܝ ܠܗ ܣܪܓܘܢ، ܣܒܒ ܚܕ ܓܗܐ ܓܘ ܕܚܘܪܙܐ، ܐܢܐ ܡܩܪܘܢ ܚܕ ܚܘܪܙܐ، ܡܘܕܟܪܝ ܒܘܬ ܚܙܘܩܝܐ ܕܚܕ ܡܢ ܥܠܢ̈ܐ ܥܕܬܢܝ̈ܐ ܕܢܘܟܪ̈ܝܐ ܕܝܗܘܐ ܚܝܫܐ ܠܓܘ ܐܘܪܫܠܡ. ܐܘܐ ܒܬܪ ܕܥܪ ܡܢ ܐܘܪܫܠܡ ܐܡܝܪܗ ܩܕ ܡܪܬܝ ܡܪܝܡ ܐܬܝܬܐ ܝܠܗ ܥܠܗ ܒܚܙܘܐ ܘܡܕܢ ܡܣܠܐ، ܓܫܩܢܐ ܙܗܝܪܐ ܕܬܟܪܝ ܠܗ ܗܡܙܡܬܐ. ܗܠܒܬ ܐܡܝܪܝ، ܐܢܐ ܒܫܩܠܢ ܚܕ ܐܦܬܐ ܒܬܪ ܗܕܐ ܒܩܪܢ ܠܗ ܗܘ ܡܠܘܐܐ ܕܐܗܐ ܐܦܣܩܘܦܐ ܡܝܛܪܘܦܘܠܝܛܐ ܝܗܘܐ ܡܘܕܝ ܝܠܗ ܒܐܡܪܐ ܓܘ ܐܓܪܬܗ. ܘܐܢܐ ܫܩܠ ܠܝ ܐܦܬܐ، ܠܐ، ܐܦܬܐ ܕܝܕܐ ܚܡܫܐ ܕܩܝܩ̈ܐ ܗܘܝܐ. ܚܙܐ ܠܝ ܓܘ ܥܕܢܐ ܕܐܦܬܐ ܬܠܦܘܢ ܡܚܝ ܠܗ، ܫܩܠ ܠܝ، ܝܥܢܝ ܥܒܕ ܫܩܠ ܠܗܘܢ، ܝܗܘܐ ܚܣܝܘܬܐ ܡܪܝ ܐܒܐ. ܡܪܝ ܐܒܐ. ܐܡܝܪܝ ܟܣܝ ܒܫܝܢܐ، خير. ܐܡܝܪܗ ܗܕܝܐ ܩܕܝܫܘܬܐ ܩܡ ܩܪܝ ܠܗ، ܛܠܒ ܠܗ ܡܢܝ ܕܡܕܥܢܘܟ ܗܝ ܐܓܪܬܐ، ܝܥܢܝ ܗܘ ܡܠܘܐܐ ܣܦܪܝܐ ܕܗܘ ܡܝܛܪܘܦܘܠܝܛܐ، ܐܘܐ ܝܠܗ ܚܕ ܡܝܛܪܘܦܘܠܝܛܐ ܠܐ ܝܠܗ ܐܣܝܪܐ ܒܥܕܬܐ ܕܝܢ، ܐܡܝܪܗ ܝܕܥܢ ܠܗ، ܡܘܕܟܪܐ ܠܝ. ܐܡܝܪܗ ܗܐ، ܐܝܢܐ ܐܘܐ ܐܢܐ ܗܡܙܡܝܬ̈ܐ ܕܗܡܙܘܡܐ ܝܠܗ ܠܐ ܝܢܐ ܫܪܝܪ̈ܐ، ܘܐܡܝܪܗ ܒܘܬ ܡܘܕܝ ܝܠܗ ܥܒܝܕܐ، ܡܘܕܝ ܝܠܗ ܥܒܝܕܐ. ܐܡܝܪܗ ܛܠܒ ܠܗ ܡܢܝ ܕܐܡܪܢ ܠܐ ܩܪܬ ܠܗ ܐܓܪܬܐ ܕܝܗ. ܐܢܐ ܕܒܝܡܠܝܣܐ ܐܬܐ ܠܝ، ܐܡܝܪܝ ܟܣܝ، ܐܘܟܝ، ܒܣ ܐܘܟܝ، ܐܕܝܐ ܡܘܕܝ؟ ܐܕܝܐ ܡܘܕܝ؟ ܐܬܐ ܠܝ ܕܪܝ، ܐܡܝܪܝ ܓܫܩܢ ܡܝܩܪܐ، ܒܥܝܢ ܗܘܐ ܩܪܢ ܗܘܐ ܩܐ ܕܝܘܟܘܢ ܥܒܕܘܝܬ̈ܐ ܕܐܗܐ ܡܝܛܪܘܦܘܠܝܛܐ ܘܐܢܐ ܗܡܙܡܝܬ̈ܐ ܕܝܠܗ ܗܡܙܘܡܐ ܒܘܬ ܗܘ ܚܙܘܐ ܕܝܗܘܐ ܚܙܝܘ ܕܡܪܬܝ ܡܪܝܡ ܓܘ ܕܐܗܐ ܕܝܪܐ ܕܡܪܝ ܡܪܩܘܣ، ܒܚܕ ܥܕܢܐ ܝܗܘܐ ܕܝܪܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܓܘ ܐܘܪܫܠܡ، ܕܝܪܐ ܕܡܪܝ ܡܪܩܘܣ. ܐܚܪܢܐ ܚܕ ܡܗܢܐ ܕܒܩ ܠܝ، ܐܡܝܪܝ ܗܘ ܡܠܘܐܐ ܠܐ ܝܘܢ ܡܫܟܘܚܗ، ܩܡ ܐܝܕܝ ܝܗܘܐ ܐܝܢܐ ܠܐ ܝܘܢ ܡܫܟܘܚܗ ܕܝ ܩܕ، ܝܥܢܝ ܒܕܐܗܐ ܐܘܪܚܐ ܥܒܪܢ ܒܘܬ ܕܗܝ ܡܣܠܐ. ܐܝܐ ܝܠܗ ܛܘܦܣܐ ܝܠܗ ܩܕܝܫܘܬ ܡܪܝ ܕܢܚܐ ܕܐܟܝ ܒܕܩܬܐ ܓܫܩ ܗܘܐ ܠܪܩܝܬܐ ܕܐܬܘܪ. ܗܘ ܟܬܒܐ ܡܘܫܟܚ ܠܝ ܓܘ ܕܗܘ ܣܗܡܐ ܕܟܬܒܐ، ܐܝܢܐ ܚܙܢ ܡܫܟܚܢ ܗܘ ܟܬܒܐ ܕܝܠܢܝܐ. ܕܘܠܗ ܗܘ ܟܬܒܐ ܓܘ ܦܬܐ ܕ135 ܝܠܗ. ܐܝ ܟܬܒ ܠܗ ܩܐ ܓܗܐ. ܐܝ ܩܕ ܐܚܪܢܐ ܠܐ ܡܢܫܚ ܠܗ. ܝܠܗ ܒܟܬܒܐ ܝܠܗ، ܡܝܩܪܐ ܕܟܬܘܪ ܣܪܓܘܢ ܕܕܝܫܘܥ ܥܡ ܟܠܗ ܡܝܩܪ̈ܬܐ ܘܡܝܩܪ̈ܐ، ܕܥܒܘܕܐ ܝܬܘܢ ܓܘ ܫܘܬܐܣܐ ܐܘܡܬܢܝܐ ܐܬܘܪܝܐ ܕܒܝܬ ܢܗܪܝܢ. ܨܠܘܬܐ ܥܡ ܒܘܪܟܬܐ ܩܒܠܘܢ. ܟܐ ܫܡܥ ܠܢ ܬܡܘܡܐ ܝܢܐ 40 ܫܢ̈ܐ، ܝܢ 40 ܫܢ̈ܐ، ܫܘܬܐܣܐ ܐܘܡܬܢܝܐ ܐܬܘܪܝܐ ܕܒܝܬ ܢܗܪܝܢ. ܡܙܝܘܚܐ ܝܬܘܢ ܕܟܪܐ ܕ40 ܫܢ̈ܐ ܕܐܗܐ ܐܝܠܢܐ ܫܦܝܪܐ ܕܐܘܡܬܐ ܐܫܘܪܝܬܐ، ܕܦܝܫܐ ܝܠܗ ܢܨܝܒܐ ܒܐܝܕܐ ܕܓܒܪ̈ܐ ܘܢܫ̈ܐ ܐܬܘܪ̈ܝܐ ܫܪܝܪ̈ܐ ܘܡܫܝܚܝ̈ܐ ܡܗܘܡܢ̈ܐ. ܒܗܝܡܢܘܬܐ ܘܚܘܒܐ ܘܐܝܩܪܐ، ܦܠܝܚܐ ܝܬܘܢ ܒܨܒܝܢܐ ܛܒܐ ܘܒܕܟܝܘܬܐ ܕܠܒܐ. ܐܦܢ ܩܘܒܠܐ ܝܬܘܢ ܪܒܐ ܟܬܢܘܝܬ̈ܐ ܓܘ ܕܐܢܝ 40 ܫܢ̈ܐ ܕܥܒܪ، ܐܝܢܐ ܗܝܡܢܘܬܘܟܘܢ ܘܓܫܩܬܘܟܘܢ ܠܢܝܫ̈ܐ ܐܘܡܬܢܝ̈ܐ ܡܘܕܘܟܘܢ ܝܢܐ ܕܠܐ ܪܦܝܬܘܢ ܘܟܠܝܬܘܢ ܡܢ ܡܙܠܬܐ ܠܡܛܝܐ ܠܢܝܫܘܟܘܢ ܛܒܐ. ܐܕܝܘܡ ܒܚܙܝܐ ܝܘܚ ܠܗܘ ܐܝܠܢܐ ܕܢܨܘܠܘܟܘܢ ܓܘ ܕܐܢܝ 40 ܫܢ̈ܐ، ܝܗܒܠܗ ܦܥܘܢ̈ܐ ܦܪ̈ܝܫܐ ܦܪ̈ܝܫܐ ܘܫܦܝܪ̈ܐ، ܘܪܒܐ ܛܥܘܢܝܬ̈ܐ ܒܣܝܡ̈ܐ ܘܚܠܝ̈ܐ ܡܘܡܛܝܐ ܝܠܗ ܩܐ ܒܢܝ̈ ܐܘܡܬܢ ܐܬܘܪܝܬܐ ܘܥܕܬܢ ܡܕܢܚܝܬܐ. ܝܫܘܥ ܒܐܡܪܐ ܝܠܗ: ܐܝܠܢܐ ܛܒܐ ܛܥܘܢܝܬ̈ܐ ܛܒ̈ܐ ܟܐ ܝܗܒܬ، ܘܓܒܪܐ ܛܒܐ ܡܢ ܣܝܡܬ̈ܐ ܝܢ ܚܙܝܢ̈ܐ ܛܒ̈ܐ ܟܐ ܦܠܛ ܛܒ̈ܬܐ. ܡܬܝ ܝܘܕ ܒܝܬ، ܝܘܕ ܒܝܬ ܝܠܗ 12، ܡܢ ܓܪܓܐ ܕ33 ܗܠ 35. ܚܕ ܡܢ ܦܐܘ̈ܐ ܫܦܝܪ̈ܐ ܕܐܗܐ ܐܝܠܢܐ ܕܐܘܡܬܐ ܒܝܗܒܐ ܝܠܗ ܛܥܘܢܝܬ̈ܐ ܛܒ̈ܐ، ܝܠܗ ܪܩܝܥܬܐ ܕܐܬܘܪ. ܦܪܣܐ ܝܠܗ ܚܘܪܙܐ ܘܚܠܘܢܐ ܝܠܗ ܪܘܚܐ ܐܘܡܬܢܝܬܐ ܠܢܛܪܐ ܠܫܢܐ ܘܫܡܐ ܐܬܘܪܝܐ ܘܗܝܡܢܘܬܐ ܡܫܝܚܝܬܐ. ܒܘܬ ܕܐܗܐ، ܡܨܠܘܝܐ ܝܘܚ ܘܒܛܠܒܐ ܩܐ ܟܠܘܟܘܢ ܥܒܘܕ̈ܐ ܣܠܡܬܘܬܐ ܘܚܝ̈ܐ ܝܪ̈ܝܟܐ ܘܒܪ̈ܝܟܐ. ܐܠܗܐ ܒܪܟ ܠܘܟܘܢ، ܕܗܘܝܬܘܢ ܒܚܘܠܡܢܐ ܛܒܐ، ܕܡܨܝܬܘܢ ܝܗܒܝܬܘܢ ܛܥܘܢܝܬ̈ܐ ܛܒ̈ܐ ܕܦܠܚܝܬܘܢ ܩܐ ܒܢܝ̈ ܥܕܬܘܟܘܢ ܘܐܘܡܬܘܟܘܢ ܐܬܘܪܝܐ ܠܐܪܒܥܐ ܦܢܝ̈ܬܐ ܕܬܒܝܠ. ܒܚܘܬܡܐ، ܒܪܘܟܐ ܝܘܚ ܘܒܛܠܒܐ ܝܘܚ ܡܢܬܝܬܐ ܩܐ ܫܘܬܐܣܐ ܐܘܡܬܢܝܐ ܐܬܘܪܝܐ ܕܒܝܬ ܢܗܪܝܢ. ܒܣܒܪܐ ܝܘܚ ܒܟܠ ܙܒܢܐ ܢܝܫܘܟܘܢ ܒܬ ܗܘܐ ܠܚܝܠܢܬܐ ܘܢܛܪܬܐ ܕܫܡܐ ܕܐܘܡܬܢ ܐܬܘܪܝܬܐ. ܛܝܒܘܬܐ ܘܪ̈ܚܡܐ ܕܡܪܢ ܝܫܘܥ ܡܫܝܚܐ ܥܡ ܟܠܘܟܘܢ ܠܥܠܡ ܥܠܡܝܢ. ܚܢܢܝܐ ܕܢܚܐ، ܛܒܛܝܒܘ، ܛܒܛܝܒܘ ܡܥܢܝܐ by grace of God، ܛܒܛܝܒܘ ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܣܪܝܛܐ ܒܩܠܝܬܢ ܦܛܪܝܪܟܝܬܐ ܒMorton Grove, Illinois، ܐܕܪ 16 ܒܝܘ، ܫܢܬܐ 2014 ܠܡܪܢ. ܚܙܝܬܘܢ ܚܕܐ ܐܓܪܬܐ ܕܩܘܠܣܐ ܘܪܘܡܪܡܐ ܩܕܝܫܘܬܐ ܓܢܒܪܐ ܕܐܘܡܬܐ ܐܬܘܪܝܬܐ ܕܟܬܝܒܐ ܠܗ ܩܐ ܫܘܬܐܣܐ ܒܝܬ ܢܗܪܝܢ. Wow. ܐܗܐ ܝܠܗ ܚܕ ܕܡܓܕ ܚܕ ܣܗܡܐ ܫܦܝܪܐ ܝܢ ܚܕ ܛܘܦܣܐ ܡܚܙܘܝܐ ܩܕ ܡܘܕܝ ܓܙܐ ܛܝܡܢ̈ܐ ܐܝܬܢ ܓܘ ܕܐܗܐ ܟܬܒܐ. ܓܘ ܕܐܗܐ ܟܬܒܐ ܐܢ ܓܫܘܩܐ ܗܘܐ ܣܪܓܘܢ ܪܒܐ ܐܝܬܢ ܐܢܝ caricatures ܒܬܚܪܘܟ، ܨܘܪ̈ܝܬܐ ܡܝܩܢܢ̈ܐ. ܝܢ ܚܕܟܡܐ ܡܢܝܗܝ ܗܪ ܓܪܓ ܗܘܐ ܬܚܡܘܢܐ ܩܕ ܚܙܬ ܐܢܝ ܡܥܢܝܐ ܡܘ ܝܠܗ، ܡܘܕܝ ܝܠܗ ܡܥܢܝܐ ܕܐܢܝ ܘܡܘܕܝ ܝܗܘܐ ܢܝܫܘܟ ܡܢ ܡܬܝܬܐ ܕܐܢܝ. ܗܠܒܬ ܒܛܠܒ ܡܢ ܥܒܘܕ̈ܐ ܚܕ ܬܪܝ ܬܠܬܐ ܡܢ ܕܐܢܝ ܫܟܠ̈ܐ ܡܬܝܐ ܥܠ ܫܘܫܐ ܕܚܙܘܐ. ܐܢܝ ܫܟܠ̈ܐ ܡܝܩܢܢ̈ܐ، ܐܢܐ ܐܝܬ ܗܘܐ ܠܝ ܚܕ ܚܒܪܐ، ܚܝܐ ܗܘܐ ܓܘ ܠܒܢܢ، ܒܬܪ ܗܕܐ ܥܒܕ ܠܗ ܙܘܩܝܐ ܠܐܬܪܐ ܕGermany. ܓܘ ܟܠ ܡܓܠܬܐ ܕܒܝܬ ܢܗܪܝܢ ܒܚܙܝܬܘܢ ܗܘܐ ܩܕ ܚܕܟܡܐ ܨܘܪ̈ܝܬܐ ܡܝܩܢܢ̈ܐ ܩܪܚ ܠܗܘܢ ܐܚܢܢ ܒܠܫܢܐ ܐܬܘܪܝܐ. ܝܢ ܐܢ ܦܫܩܚ ܠܗܘܢ ܒܠܫܢܐ ܣܘܕܝܐ ܝܢܐ ܨܘܪ̈ܝܬܐ ܕܡܣܚܪܐ. ܡܝܩܢܢ̈ܐ ܝܢ ܨܘܪ̈ܝܬܐ ܝܢ ܫܟܠ̈ܐ ܡܣܚܪܢ̈ܐ. ܓܘ ܕܐܢܝ newspaper ܕܠܐܟܐ ܓܘ ܐܡܪܝܟܐ ܡܓܠܝܬ̈ܐ ܒܚܙܝܬܘܢ ܚܕܟܡܐ political ܨܘܪ̈ܝܬܐ ܡܝܩܢܢ̈ܐ، caricature، ܒܠܟܐ ܕܠܐ ܝܗܒܝ ܚܕ ܡܥܢܝܐ ܩܐ ܚܕ ܐܢܫܐ ܥܝܕܝܐ ܕܚܕ ܓܫܩ ܥܠܗ. ܐܝܢܐ ܚܕ ܐܢܫܐ ܝܕܘܥܐ ܓܘ ܚܩܠܐ ܕܦܘܠܝܛܝܩܐ، ܓܘ ܚܩܠܐ ܕܫܘܝܫܐ، ܒܚܙܐ ܩܕ ܒܓܫܩܬܐ ܚܕ ܫܟܠܐ ܕܝܠܗ ܡܣܚܘܪܐ ܒܚܕ ܡܢ ܦܘܠܝܛܝܩܐ ܝܢ ܚܕ ܡܢ ideologies ܓܘ ܚܕ ܐܬܪܐ. So ܓܘܢ ܐܬܘܪ̈ܝܐ، ܓܘ ܐܘܡܬܐ ܐܬܘܪܝܬܐ ܗܘܝܐ ܝܢܐ ܪܒܐ ܦܘܠܝܛܝܩܝ̈ܐ ܕܐܚܟܝ ܗܘܡܙܡܐ ܝܢܐ. ܝܥܢܝ ܐܘܡܬܢܝܘܬܐ ܕܝܗ ܡܘܚܙܝܐ ܝܢܐ ܒܗܡܙܡܬܐ ܣܦܘܬܢܝܬܐ، ܐܝܢܐ ܠܐ ܝܢܐ ܡܘܚܙܝܐ ܒܡܡܠܠܐ، ܒܐܡܠ، ܐܡܪܢ. So ܚܕܟܡܐ ܡܢ ܕܐܢܝ ܫܟܠ̈ܐ ܒܚܙܝܬܘܢ ܚܕ ܐܢܫܐ ܩܕ ܨܘ ܟܠܝܐ ܝܠܗ ܪܫ ܐܝܕܗ، ܐܩܠܗ، ܡܘܓܪ ܐܡܪܚ ܠܗ، ܪܫ ܐܝܕܗ ܟܠܝܐ ܝܠܗ، ܗܐ، ܪܫܚܬܐ، ܐܩܠܗ ܡܪܩ ܓܘܗ. ܚܒܪܐ ܕܚܘܝܕܐ ܒܩܪܝܐ ܝܠܗ ܒܕܐܗܐ ܐܘܪܚܐ، ܕܝ ܓܢܝܐ ܝܠܗ ܗܕܟܐ ܠܓܒܐ ܕܝܗ. ܝܥܢܝ ܒܚܒܪܐ ܐܚܪܢܐ، ܐܕܝ ܗܪ ܒܐܡܪܐ ܚܘܝܕܐ، ܚܘܝܕܐ ܓܘ ܡܠܬܢ، ܚܘܝܕܐ، ܐܘܐ ܒܬܪܣܐ ܝܠܗ ܡܘܦܪܡܘ ܚܘܝܕܐ ܩܐ ܓܢܗ ܘܩܐ ܥܡܐ ܐܬܘܪܝܐ. ܐܝܬܢ ܫܟܠ̈ܐ ܐܚܪ̈ܢܐ، ܕܥܒܕ ܕܝ ܡܚܙܝ ܠܗܘܢ ܚܕ ܬܪܝ ܡܢܝܗܝ. ܐܢܝ ܝܗܘܐ ܟܠܗ ܓܘ ܡܓܠܝܬ̈ܐ ܕܒܝܬ ܢܗܪܝܢ، ܐܢܝ ܪܒܐ ܡܢܝܗܝ ܝܗܘܐ ܓܘ ܡܓܠܬܐ ܕܒܝܬ ܢܗܪܝܢ. ܚܕܟܡܐ ܡܢܝܗܝ ܡܘܬܝܢ ܗܘܐ ܠܗ ܚܕ ܓܒܐ، ܣܒܒ ܪܒܐ ܫܕܪ ܗܘܐ ܠܝ ܡܢ ܕܐܢܝ ܨܘܪ̈ܝܬܐ ܡܝܩܪ̈ܐ. ܐܝܢܐ ܐܢ، ܚܕܟܡܐ ܡܢܝܗܝ ܒܘܣܡܢܐ، ܚܕܟܡܐ ܡܢܝܗܝ ܠܐ ܒܘܣܡܢܐ. ܐܢ ܒܘܫ ܚܝܠܢ̈ܐ ܝܢܐ ܓܘ ܕܐܗܐ ܟܬܒܐ. ܚܕܟܡܐ ܨܘܪ̈ܝܬܐ ܐܢ ܓܫܩܬ ܥܠܝܗܝ ܘܩܪܬ ܠܗܘܢ ܟܠ ܝܢܐ ܒܠܫܢܐ ܐܬܘܪܝܐ. ܐܢ ܩܪܬ ܒܬ ܓܚܟܬ. ܝܥܢܝ ܒܚܕ ܫܟܠܐ ܝܗܒܠܗ ܠܚܕ ܡܥܢܝܐ ܟܠܢܝܐ، ܡܢ ܓܒܐ ܕܟܬܒܬ ܗܘܐ ܚܕ ܦܬܐ، ܐܘܐ ܒܚܕ ܫܟܠܐ. ܐܘܐ ܒܚܕ ܫܟܠܐ ܡܘܦܪܡܘ ܠܗ ܐܝ ܟܝܢܝܘܬܐ ܕܐܘܡܬܢ ܥܒܪܬܐ ܝܠܗ. ܫܦܝܪܬܐ ܝܠܗ ܩܕ ܚܕ ܛܘܦܣܐ ܡܢ ܕܐܗܐ ܙܐ ܡܘܬܒܚ. ܐܙܠܚ ܠܕܗܘ ܣܗܡܐ ܩܕ ܐܚܢܢ ܥܒܘܕ̈ܐ ܪܒܐ ܒܬ ܡܚܒܚ ܠܗ. ܒܝܕܥܝܐ ܝܘܢ ܟܠ ܚܕ ܡܢ ܥܒܘܕ̈ܢ ܚܙܐ ܠܗ ܒܬ ܡܚܒܚ ܠܗ، ܝܠܗ ܬܢܚ ܬܫܥܝܬܐ ܕܒܝܬ ܢܗܪܝܢ ܒܫܟܠܐ. The few, the proud. ܐܗܐ ܗܠܒܬ ܗܘܝܬ ܠܗ، ܗܡܫܐ ܐܡܝܪܐ ܝܘܚ ܚܕܟܡܐ ܒܐܝܩܪܐ. ܣܒܒ ܡܢܝܢܐ ܕܥܒܘܕ̈ܢ ܦܠܚ̈ܐ ܩܕ ܡܢ ܟܠ ܠܒܐ ܦܠܚܝ، ܐܝܬܢ ܪܒܐ ܚܕܟܡܐ ܒܚܙܬ ܩܕ ܩܪܒܝ 4 ܫܢ̈ܐ، ܐܢܐ ܥܒܘܕ̈ܐ ܠܐ ܡܪܐ ܚܕܟܡܐ ܡܢܝܗܝ ܒܘܫ ܚܓܐ، ܚܕܟܡܐ ܡܢܝܗܝ ܒܘܫ ܡܢ ܫܪܝܬܐ ܠܦܪܩܬܐ، ܚܕܟܡܐ ܡܢܝܗܝ ܩܐ ܚܕܟܡܐ ܫܢ̈ܐ ܐܬܝܐ ܘܚܝܫܐ ܠܐ ܬܦܘܬ. ܟܠ ܚܕ ܡܘܬܒܐ ܠܗ ܚܕ footprint، ܚܕ ܫܘܦܐ ܕܐܩܠܗ ܠܐܟܐ ܦܝܫܐ ܝܠܗ ܟܠ ܥܒܘܕܐ، ܩܐ ܟܠ ܚܕ طابع ܕܨܒܥܐ ܐܚܢܢ ܐܡܪܚ ܠܗ. ܡܘܬܒܐ ܠܗ ܚܕ ܕܐ ܩܕ ܐܘܦ ܩܐ ܟܠ ܟܡܐ ܡܬܚܐ ܕܗܘܝܐ ܝܠܗ ܥܒܝܕܐ ܝܠܗ خد ܫܘܠܐ ܪܒܐ ܕܩܪܢܐ. ܐܦܢ ܡܢܝܢܐ ܗܘܐ ܠܗ ܚܓܐ، ܐܝܢܐ ܦܠܝܚܐ ܝܢܐ ܒܟܠ ܠܒܐ، ܡܢ ܟܠ ܠܒܐ ܩܐ ܟܠ ܕܐܢܝ ܗܝܡܢܘܝܬ̈ܐ ܕܗܘܝܐ ܝܠܗ. ܐܙܠܚ ܠܚܕܟܡܐ ܕܐܢܝ ܫܟܠ̈ܐ ܬܢܝ ܠܝ ܣܪܓܘܢ ܒܝܘܬ ܚܕ ܡܢܕܝ ܡܢ ܩܕܡ ܡܚܙܚ ܚܕܟܡܐ ܕܐܢܝ ܫܟܠ̈ܐ، ܚܕ ܡܢܕܝ ܡܙܝܕܬ. ܗܘ ܡܢܕܝ ܕܒܥܝܢ ܡܙܝܕܢܗ ܝܠܗ ܐܗܐ ܡܐܡܪܐ ܕ few the proud، ܝܥܢܝ ܚܕܟܡܐ ܒܐܝܩܪܐ، ܚܕܟܡܐ ܡܢ ܐܬܘܪ̈ܝܐ ܒܝܕܥܝܐ ܚܫܝܒܐ ܩܕ ܐܚܢܢ ܐܡܪܚ ܚܕܟܡܐ، ܝܥܢܝ ܫܘܬܐܣܐ ܒܢܝ̈ ܒܚܟܡܐ ܝܠܗ، ܝܥܢܝ ܥܒܕܐ ܝܠܗ ܫܘܠܛܢܐ ܒܐܝܩܪܐ. ܚܒܪܐ ܕܚܕܟܡܐ ܠܐ ܝܠܗ ܝܗܒܠܗ ܡܥܢܝܐ ܕܚܟܡܬܐ ܫܘܠܛܢܐ. ܚܕܟܡܐ ܡܥܢܝܐ ܒܡܢܝܢܐ ܒܨܘܪܐ، ܝܥܢܝ ܐܡܪܚ ܠܗ ܚܕܟܡܐ ܕܢܕܟܝܬ̈ܐ، ܠܐ ܕܐܗܐ ܡܥܢܝܐ ܝܠܗ. ܣܒܒ ܐܡܝܢܐܝܬ ܓܘ ܫܘܬܐܣܐ ܐܘܡܬܢܝܐ ܒܝܬ ܢܗܪܝܢ ܚܙܝܬܘܢ ܘܪܓܫܝܬܘܢ ܒܝܗ، ܡܢܝܢܐ ܕܥܒܘܕ̈ܢ ܟܫܝܪ̈ܐ ܕܝܢܐ ܦܠܝܚܐ ܒܡܢܘܝܐ ܓܘ ܝܠܗ ܒܡܢܝܢܐ ܪܒܐ ܙܥܘܪܐ. ܐܝܢܐ ܗܪ ܐܗܐ ܡܢܝܢܐ ܙܥܘܪܐ ܓܘ ܫܘܬܐܣܐ ܒܝܬ ܢܗܪܝܢ ܕܝܢܐ ܗܘܝܐ ܓܘ ܡܫܬܐܠܢܘܬܐ، ܓܘ ܥܒܕܘܬܐ ܓܘ ܫܘܬܐܣܐ ܒܝܬ ܢܗܪܝܢ، ܡܘܟܡܠܐ ܝܢܐ ܚܕܟܡܐ ܫܘܠܢ̈ܐ ܕܐܠܦ̈ܐ ܕܦܪ̈ܨܘܦܐ ܐܢ ܦܠܚܝ ܗܘܘ ܠܕܐܢܝ ܫܘܠܢ̈ܐ ܡܨܝ ܡܟܡܠܝ ܗܘܘ ܠܗܘܢ. ܐܠܗ ܣܒܒ ܐܬܐ ܠܢ ܒܕܐܗܐ ܟܘܢܝܐ، the few, the proud. ܗܠܒܬ ܐܗܐ ܟܘܢܝܐ ܐܚܢܢ ܫܩܠܢ ܡܢ Marines، United States Marines، ܬܓܡܐ ܦܪܝܫܐ ܕܓܝܣܝܘܬܐ ܕܐܡܪܝܟܐ، ܐܢܝ ܕܝ ܩܪܝ ܠܗܘܢ the few, the proud. ܡܥܢܝܐ ܡܢܝܢܐ ܒܘܫ ܚܓܐ ܝܠܗ ܡܢ ܕܐܢܝ، ܡܢ ܕܐܢܝ ܬܓܡܐ ܐܚܪܢܐ ܕܓܝܣܐ ܕܐܡܪܝܟܝܐ، ܐܢܝ ܒܘܫ ܚܓܐ ܝܢܐ ܡܢ Army، ܡܢ Air Force، ܡܢ Navy، ܐܢܐ Marines، ܡܐ ܕܝ ܩܪܝ ܠܗܘܢ the few, the proud. ܝܥܢܝ ܚܕܟܡܐ ܝܢܐ ܒܐܝܩܪܐ ܡܟܡܠܝ ܫܘܠܐ، ܗܪ ܕܐ ܝܕܝܘܬ ܒܐܝܩܪܐ. ܣܒܒ ܐܚܢܢ ܓܘ ܫܘܬܐܣܐ ܒܝܬ ܢܗܪܝܢ ܗܕܡ̈ܐ ܡܫܬܐܠܢ̈ܐ ܝܢܐ the few, the proud. ܐܢܐ ܫܟܠ̈ܐ ܐܢܐ ܦܪܝܫܐ ܝܘܢ ܡܢ ܐܠܦ̈ܐ ܫܟܠ̈ܐ. ܟܠ ܚܘܡܝܚ ܒܝܕܥܝܐ ܕܠܐܟܐ ܓܘ ܫܘܬܐܣܐ ܐܘܡܬܢܝܐ ܒܝܬ ܢܗܪܝܢ. ܐܢܐ ܫܟܠ̈ܐ ܕܦܝܫܐ ܝܢܐ ܓܪܝܫܐ ܡܢ ܥܒܘܕ̈ܢ، ܡܢ ܐܪ̈ܚܢ، ܡܢ ܥܒܕܘܝܬ̈ܐ ܕܫܩܠܝ ܗܘܘ ܣܗܡܐ ܠܐܟܐ، ܟܠ ܚܘܡܝܐ ܝܘܚ ܠܐܟܐ ܓܘ ܫܘܬܐܣܐ ܒܝܬ ܢܗܪܝܢ. ܩܐ ܕܐܬܝ. So ܫܩܠ ܠܗ ܚܕ ܥܕܢܐ ܪܒܐ ܝܪܝܟܬܐ ܡܢܝ، ܝܥܢܝ ܙܘܕܐ ܡܢ ܚܕ ܬܪܝ ܬܠܬܐ ܫܒܘܥ̈ܐ، ܐܢܐ ܚܫ ܠܝ ܓܘ ܟܠ ܕܐܢܝ ܫܟܠ̈ܐ، ܦܪܫܝܢ ܗܘܐ ܐܢܐ ܫܟܠ̈ܐ ܡܬܒܢ ܠܗ ܓܘ. ܒܬܪ ܕܐܗܐ ܗܘ ܝܘܡܐ ܕܬܪܝ ܚܝܠܝ ܫܚܠܘܦܐ ܝܢܐ، ܚܕ ܫܟܠܐ ܒܓܪܫܢ ܘܡܬܒܢ ܠܗ ܓܘ، ܗܘ ܐܚܪܢܐ ܒܕ، ܝܥܢܝ ܕܘܙܘܬܐ ܪܒܐ ܕܐ، ܗܠ ܐܢܐ ܫܟܠ̈ܐ. ܢܝܫܝ ܝܗܘܐ ܩܕ ܐܢܐ ܓܘ ܕܐܗܐ ܡܢܝܢܐ ܕܫܟܠ̈ܐ ܕܡܚܙܢ ܗܘܐ ܠܗ ܩܐ ܩܪܝܢܐ ܕܐܗܐ ܟܬܒܐ، ܝܗܒܢ ܗܘܐ ܠܗ ܚܕ، ܡܬܒܢ ܗܘܐ ܚܕ ܐܝܩܪܐ ܟܠܢܝܐ ܠܟܠ ܥܒܘܕ̈ܐ ܕܝܢܐ ܦܠܝܚܐ ܓܘ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ. So ܒܬ ܚܙܝܬܘܢ ܓܘ ܕܐܢܝ ܫܟܠ̈ܐ ܕܥܒܘܕ̈ܢ ܚܕܟܡܐ ܡܢܝܗܝ ܡܚܙܘܝܐ ܝܢܐ ܗܠ ܫܘܫܐ ܕܚܙܘܐ. ܫܟܠ̈ܐ ܕܥܒܘܕ̈ܢ، ܟܠ ܥܒܘܕ̈ܢ ܕܝܢܐ ܦܠܝܚܐ ܓܘ ܫܘܬܐܣܐ ܒܝܬ ܢܗܪܝܢ ܚܙܝܬܘܢ ܓܘ ܕܐܢܝ ܫܟܠ̈ܐ. ܩܙܨܬܐ ܕܝܢܐ ܐܢܐ ܓܘܢܩ̈ܐ ܘܚܡܬ̈ܐ ܦܠܝܚܐ ܓܘ ܣܝܥܬܐ ܕܡܘܬܒܐ ܫܘܬܐܣܐ ܒܝܬ ܢܗܪܝܢ ܩܐ ܪܒܐ ܪܒܐ ܫܢ̈ܐ. ܓܘ ܣܝܥܬܐ ܐܬܠܝܛܝܬܐ. ܚܕ ܙܡܢ ܐܝܬ ܗܘܐ ܠܢ ܛܠܢܓܘܬܐ ܕܐܩܠܐ ܩܪܚ ܗܘܐ ܠܗ ܐܪܝܐ ܕܒܝܬ ܢܗܪܝܢ. ܝܗܘܐ ܬܪܝ teams ܪܒܐ ܚܝܠܢ̈ܐ ܓܘ ܠܝܓܐ، ܚܕ ܡܢ ܐܪܝܐ ܕܒܝܬ ܢܗܪܝܢ ܘܐܚܪܢܐ ܢܫܪ ܒܝܬ ܢܗܪܝܢ ܝܗܘܐ ܫܡܐ، ܠܐ ܝܗܘܐ ܐܪܝܐ ܕܒܝܬ ܢܗܪܝܢ. ܓܘ ܠܝܓܐ ܝܗܘܐ. ܓܘ ܠܝܓܐ، Central Valley of California ܠܝܓܐ. ܘܟܠ ܫܢܬܐ ܐܢܝ ܝܗܘܐ ܩܪܡܢܐ. ܩܕ ܐܢܐ ܦܘܪܬܘܓܠܝܐ، ܐܢܐ ܦܘܪܬܘܓܠܝܐ ܘܐܢܐ ܡܟܣܝܟܝܐ ܦܝܫܐ ܒܠܐ ܐܠܗ. ܘܐܢܐ ܓܘܢܩ̈ܐ ܕܝܢ ܛܠܢܓܘܬܐ ܕܐܩܠܐ ܟܠ ܫܢܬܐ ܐܢܝ ܝܗܘܐ number one. ܘܐܝܬ ܠܢ ܠܐ، ܐܢܝ ܐܪܝܐ ܕܒܝܬ ܢܗܪܝܢ ܦܝܫܐ ܒܠܐ ܒܪܫ ܕܐܢܝ، ܫܢܟܐ ܐܢܝ ܟܐ ܩܪܡܝ ܒܠܐ. ܒܙܒܛ ܐܗܐ ܟܦ ܓܢܬ، ܐܗܐ ܟܦ ܬܠܬܐ ܐܪܒܥܐ ܛܒܩ̈ܐ ܝܠܗ، ܢܡܘܢܐ ܫܘܝܚܐ ܠܐܟܐ ܓܘ studio television، ܕܝܗܘܐ champion of Central Valley League، ܝܥܢܝ ܐܪܝܐ ܕܒܝܬ ܢܗܪܝܢ ܩܪܡ ܠܗ ܐܗܐ ܟܦ. So ܫܟܠ̈ܐ ܐܚܪ̈ܢܐ ܝܢܐ ܚܡܬ̈ܐ ܕܒܝܬ ܢܗܪܝܢ، ܚܡܬ̈ܐ ܘܢܫ̈ܐ ܕܒܝܬ ܢܗܪܝܢ، ܥܠܝܡ̈ܐ ܘܥܠܝܡܬ̈ܐ ܓܘ ܒܝܬ ܢܗܪܝܢ، ܫܟܠ ܕܐܢܝ ܛܠܝ̈ܐ ܕܒܝܬ ܢܗܪܝܢ ܕܝܢܐ ܫܘܪܟܐ ܓܘ ܡܕܪ̈ܫܝܬܐ ܕܫܘܬܐܣܐ ܒܝܬ ܢܗܪܝܢ ܦܬܝܚܐ ܝܠܗ ܠܐܟܐ ܓܘ ܕܐܗܐ ܒܢܝܢܐ، ܓܘ ܡܕܪ̈ܫܝܬܐ ܕTurlock High School، Davis High School، ܕܝܘܚ ܦܬܝܚܐ ܡܕܪ̈ܫܝܬܐ ܩܐ ܡܠܦܬܐ ܕܠܫܢܐ ܐܬܘܪܝܐ، ܬܫܥܝܬܐ ܐܬܘܪܝܐ، ܬܐ ܫܟܠ ܕܐܢܝ ܝܠܘܦ̈ܐ ܝܢܐ ܓܘ ܕܐܗܐ ܟܬܒܐ. ܐܚܪܢܐ ܡܨܝܬܐ ܝܢܐ ܡܢܫܘܝܐ ܝܘܢ. ܣܝܥܬܐ ܕܡܠܘܟܐ ܕܫܘܬܐܣܐ ܒܝܬ ܢܗܪܝܢ ܦܠܚ ܠܗ، ܗܘܐ ܠܗ advisory committee ܩܐ ܪܩܝܬܐ ܕܐܬܘܪ ܓܘ ܕܐܢܝ ܫܢ̈ܐ ܩܕܡܝ̈ܐ ܕܚܝܘܬܐ ܕܪܩܝܬܐ ܕܒܝܬ ܢܗܪܝܢ. ܐܝܬ ܗܘܐ ܠܢ ܣܝܥܬܐ ܣܦܪܝܬܐ. ܣܝܥܬܐ ܣܦܪܝܬܐ، ܣܝܥܬܐ ܕܡܠܘܟܐ، ܣܝܥܬܐ ܕܡܐܟܘܠܝܬ̈ܐ، ܕܥܐܕܐ ܕܡܐܟܘܠܝܬ̈ܐ ܐܬܘܪ̈ܝܐ، ܫܟܠܐ ܒܬ ܚܙܝܬܘܢ ܠܗ. ܐܢܐ ܝܕܥܢ، ܡܢܫܘܝܐ ܝܘܢ ܣܝܥܬܐ ܡܕܝܠܢ̈ܐ ܕܐܝܬܠܢ ܗܘܐ ܠܐܟܐ. ܐܝܢܐ ܟܠ ܟܠܢܐܝܬ ܝܢܐ ܫܟܠܐ ܕܥܒܘܕ̈ܐ، ܡܩܪܒܢ̈ܐ ܕܚܘܪܙܐ، ܟܠ ܡܩܪܒܢ̈ܐ ܕܚܘܪܙܐ ܕܝܢܐ ܡܩܪܘܒܐ ܚܘܪܙܐ. ܐܪܩܝܬܐ ܘܚܙܘܬ ܐܬܘܪ ܫܟܠܐ ܚܙܝܬܘܢ ܓܘ ܕܐܗܐ ܟܬܒܐ. ܝܠܗ ܚܕ ܣܗܡܐ ܪܒܐ ܫܦܝܪܐ ܘܝܠܗ ܚܕ ܒܚܫܒܢ ܚܕ ܓܙܐ ܛܝܡܢܐ ܩܐ ܥܒܘܕ̈ܐ ܘܡܕܟܘܪܢ ܗܘܐ ܩܕ ܐܗܐ ܟܬܒܐ ܕܡܓܕ ܝܠܗ ܪܒܐ ܡܢܕܝܢ̈ܐ ܩܕ ܪܒܐ ܐܢܫ̈ܐ ܟܐ ܡܨܝ ܡܢܗ ܫܩܠܝ ܝܘܬܪܢܐ، ܡܢ ܡܠܘܐܐ ܡܩܠܐ ܩܕ ܐܝܬܢ ܓܘܗ. ܐܝܢܐ ܒܦܪܝܫܬܐ ܩܐ ܗܕܡ̈ܐ ܕܫܘܬܐܣܐ ܘܩܐ ܥܒܘܕ̈ܐ ܕܚܙܘܐ ܐܪܩܝܬܐ ܐܝܬ ܠܗ ܚܕ ܡܥܢܝܐ ܪܒܐ ܒܘܫ ܦܪܝܫܐ. ܒܝܕܥܝܐ ܝܘܢ ܡܢܝܢܐ ܕܒܘܩܪ̈ܝ ܪܒܐ، ܐܝܢܐ ܐܙܠܚ ܠܣܗܡܐ ܐܚܪܝܐ ܕܐܗܐ ܟܬܒܐ، ܡܘ ܐܝܬܠܘܟ ܬܢܝܬ ܠܢ ܒܘܬ ܣܗܡܐ ܐܚܪܝܐ؟ ܓܘ ܣܗܡܐ ܐܚܪܝܐ ܒܡܘܕܟܪܝ ܚܕܟܡܐ ܪ̈ܦܦܐ ܡܢ ܩܕܡ ܐܕܝܐ. ܓܘ ܣܗܡܐ ܐܚܪܝܐ ܝܢܐ ܐܓܪ̈ܝܬܐ ܕܪܒ ܚܝܠܐ، ܡܢܚܐ ܕܪܒ ܚܝܠܐ ܐܓܐ ܦܛܪܘܣ، ܒܬܪ ܡܢܗ ܒܬ ܬܢܐ ܐܓܪ̈ܝܬܐ ܘܡܠܘܐܐ ܣܦܪܝܐ ܕܪܒܝ ܩܫܝܫܐ ܒܪܟܘ ܘܫܢܐ ܕܘܝܕ. ܘܣܗܡܐ ܐܚܪܝܐ ܝܠܗ ܐܓܪ̈ܝܬܐ ܘܡܠܘܐܐ ܣܦܪܝܐ، ܠܐ ܐܓܪ̈ܝܬܐ، ܐܓܪ̈ܝܬܐ ܕܪܒܝ ܛܘܒܝܐ ܓܝܘܪܓܝܣ ܟܬܝܒܐ ܝܠܗ ܩܐ ܡܓܠܬܐ ܕܒܝܬ ܢܗܪܝܢ، ܐܝܡܢ ܕܚܝܐ ܗܘܐ ܓܘ ܣܢ ܗܘܙܐ، ܕܐܢܝ ܓܒܢ ܣܢ ܦܪܢܣܝܣܟܘ ܪܒܐ ܝܢܐ ܒܡܢܝܢܐ. ܚܕܟܡܐ ܡܢ ܐܓܪ̈ܝܬܗ، ܐܓܪܬܗ ܩܕܡܝܬܐ ܫܘܕܪܐ ܠܗ ܩܬܝ، ܒܬ ܚܙܝܬܘܢ ܓܘ ܕܐܗܐ ܣܗܡܐ. ܕܝܠܗ ܥܒܕܐ ܥܩܒܬܐ ܠܚܕ ܚܘܪܙܐ ܕܐܢܐ ܡܘܩܪܒ ܠܝ ܐܪܩܝܬܐ ܘܚܙܘܬ ܐܬܘܪ ܒܥܕܢܗ، ܡܕܩܘܪܐ ܝܠܗ ܠܕܗܘ، ܝܥܢܝ ܥܒܕܐ ܝܠܗ ܡܩܘܝܐ ܝܠܗ ܠܕܐܢܝ ܗܡܙܡܝܬ̈ܐ ܕܝܗ، ܗܘ ܐܓܪܬܗ ܩܕܡܝܬܐ ܟܬܝܒܐ. ܒܬܪ ܕܐܗܐ ܚܕܟܡܐ ܛܘܦܣ̈ܐ ܓܘ ܚܩܠܐ ܕܣܦܪܝܘܬܐ. ܕܝܠܢܐܝܬ ܗܝ ܨܠܘܬܐ ܕܝܠܗ ܨܠܘܝܐ ܩܐ ܐܠܗܐ. ܐܢܐ ܗܠ ܐܕܝܐ ܠܐ ܝܘܢ ܚܙܝܐ ܚܕܐ ܨܠܘܬܐ ܐܘܡܬܢܝܬܐ ܐܝܟ ܕܐܝܐ ܕܪܒܝ ܛܘܒܝܐ ܓܝܘܪܓܝܣ ܨܠܘܝܐ ܠܗ. ܒܛܠܒܐ ܝܠܗ ܡܢ ܐܠܗܐ، ܦܪܦܘܠܐ ܝܠܗ ܒܐܠܗܐ، ܐܡܪܐ ܝܠܗ، ܝܥܢܝ ܦܪܦܘܠܐ ܒܐܠܗܐ ܩܕ ܐܘܡܬܐ ܐܫܘܪܝܬܐ ܝܗܘܐ ܩܛܝܥܐ ܕܐܝܕܘܟ، ܟܠ ܡܢܕܝ ܛܠܝܒܐ ܕܡܢܗ ܥܒܕܬܐ ܝܠܗ ܒܡܬܚܐ ܫܢ̈ܐ ܕܥܒܪ، ܒܣ ܩܡܘ ܡܘܡܛܝܢܝܬ ܠܕܐܗܐ ܠܚܡܐ؟ ܚܢܢܐ، ܚܕܟܡܐ ܚܒܪ̈ܢܐ ܕܘܙܘܬܐ ܡܦܚܘܠܐ ܡܢ ܟܠ ܠܒܗ. ܡܢ ܟܠ ܠܒܗ ܟܬܝܒܐ ܝܠܗ. ܝܥܢܝ ܝܠܗ ܚܕ ܓܘܠ ܐܗܐ ܟܬܝܒܬܐ ܕܝܗ ܓܘ ܣܦܪܝܘܬܐ ܕܐܘܡܬܐ ܐܬܘܪܝܬܐ. ܝܠܗ ܚܕ ܡܪܓܢܝܬܐ. ܘܬܟܠ ܟܠܘܟܘܢ ܩܪܝܬܘܢ ܠܗ ܡܠܘܐܐ. ܒܢܡܢܝ ܡܢ ܐܗܐ ܟܬܒܐ ܒܛܠ ܐܝܕܘܟܘܢ. ܝܠܗ ܟܬܒܐ ܠܐ ܚܙܐ ܒܘܠܐ ܘܚܙ ܒܛܠ ܐܝܕܗ. ܟܕ ܗܪ ܒܘܬ ܕܐܗܐ ܒܘܩܪܝ ܐܚܪܝܐ ܒܬ ܗܘܐ ܡܪܘܚܐ ܟܬܒܐ ܠܐ ܚܙܐ ܒܘܢܐ. ܒܝܕܥܝܐ ܩܕ ܐܗܐ ܟܬܒܐ 480 ܦܬܘܬ̈ܐ، ܐܢܬ ܟܠܗ ܒܘܣܡܢܐ ܝܘܬ ܒܢܦܩܬܐ ܕܓܢܘܟ. ܝܥܢܝ ܐܢܬ ܦܘܪܝܬ ܩܐ ܟܠ ܒܣܡܢܬܐ ܕܐܗܐ ܟܬܒܐ، ܐܝܢܐ ܝܠܗ ܩܐ ܙܒܘܢܐ ܝܢ ܠܐ ܝܠܗ ܩܐ ܙܒܘܢܐ؟ ܘܠܐ ܗܘܝܬܐ ܝܠܗ ܓܘ ܚܝܠܝ، ܝܥܢܝ ܐܢ ܬܪܝ ܬܠܬܐ ܫܒܘܥ̈ܐ ܐܚܪ̈ܝܐ. ܗܡܢ ܐܢܐ ܫܘܪܝ ܠܝ ܗܡܙܘܡܐ ܒܕܐܗܐ ܟܬܒܐ ܡܢ ܩܕܡ ܬܪܝ ܫܒܘܥ̈ܐ. ܘܗܪ ܗܘ ܝܘܡܐ ܩܕܡܝܐ ܕܪܩܝܬܐ ܘܚܙܘܬܐ ܓܘ ܕܗܘ ܚܙܐ ܐܡܪܝ ܐܗܐ ܟܬܒܐ ܠܐ ܝܠܗ ܩܐ ܙܒܘܢܐ، ܝܠܗ ܚܕ ܕܫܢܐ ܐܢܐ ܒܕܝܘܢ ܩܐ ܥܒܘܕ̈ܐ ܟܫܝܪ̈ܐ ܘܩܐ ܚܕܟܡܐ ܡܢ ܕܐܢܝ ܟܬܒ̈ܐ ܕܫܡܢ ܠܐ ܐܚܪܢܐ، ܐܝܟ ܕܟܪܐ ܠܝ ܩܪܐ ܕܝܗ ܒܥܝܢ ܫܕܪܢ ܩܐ ܕܝܗ. ܐܝܢܐ ܐܬܝܢܐ ܪܒܐ ܩܪܝܬܐ ܡܢ ܓܫܩܢ̈ܐ ܩܝܛܬܐ ܒܛܠܒܐ ܝܢܐ ܟܬܒܐ ܙܒܢܝ ܝܠܗ. ܚܬܢ ܫܪܠܬ ܩܪܝܬܝ ܠܗ ܡܢ ܠܢܕܢ، ܬܪܝ ܥܕܢܐ reserve، ܐܡܪܬ ܐܢܐ ܠܝܬ ܠܝ ܫܘܠܐ ܩܐ ܥܒܘܕܐ، ܠܐ ܥܒܘܕܐ، ܐܢܐ ܕܥܒܘܕܬܘܟܘܢ ܝܘܢ، ܩܕ ܝܠܗ ܕܘܙ ܝܠܗ، ܐܡܪܬ ܐܢܐ ܬܪܝ ܥܕܢܐ reserve. ܠܐ، ܐܝ ܘܡܝܩܪܐ ܗܢܪܝ ܗܠܒܬ ܥܒܘܕܢ ܝܠܗ. ܕܐܟܠܗ، ܥܒܘܕܢ ܟܫܝܪܐ. ܩܕܡܝܬܐ ܝܠܗ ܬܢܝܐ ܟܬܒܐ ܫܕܪܢ ܩܐ ܕܝܗ. ܘܚܕ ܐܢܐ ܒܫܕܪܢ ܩܐ ܬܒܪ ܐܘܪܘܦܐ. ܗܐ، ܕܘܙ، ܗܪ ܡܘܕܟܪܐ ܫܡܐ ܕܡܝܩܪܐ ܬܒܪ ܕܐ، ܫܪܠܬ ܐܡܪܐ ܠܐ ܬܒܪ ܠܐ ܩܐ ܠܐ ܡܢܫܝܬܘܢ ܗܝܟ ܩܐ ܬܒܪ ܕܐ ܠܐ ܡܢܫܝܬܘܢ، ܐܡܪܝ ܕܐܟܠܗ ܠܐ ܚܬܐ. ܓܢ ܠܡܕܐ، ܝܥܢܝ، ܗܘܠ ܕܐܟ ܐܢܐ ܕܐܟܝ ܝܠܗ ܚܕ ܡܚܫܚܬܐ. ܩܕܡܬܐ ܗܠܒܬ ܒܥܝܬ ܝܗܒܬ ܠܗ ܕܫܢܐ ܩܐ ܟܠܗ ܥܒܘܕܢ ܘܗܕܡܢ. ܐܝܢܐ ܐܢ ܚܙܐ ܠܢ ܛܠܒܬܐ ܪܒܐ ܝܠܗ، ܟܡ ܣܚ ܡܢܕܪܫ ܒܨܡܢܚ ܡܢ ܕܐܗܐ ܟܬܒܐ؟ ܐܚܘܢܐ ܚܕܟܡܐ ܝܘܬ ܣܘܪܬܐ ܩܕ ܐܚܟܝ ܩܐ ܢܦܩܬܗ، ܝܥܢܝ ܚܕ ܙܒܢܬܐ ܗܘܝܐ ܩܐ ܚܕ ܡܢܕܝ. ܙܐ ܗܘ ܐܡܪܐ ܩܐ ܕܝܝ، ܐܡܪܐ ܠܐ ܝܢܝ ܣܓܘܢ ܩܪܬ ܠܝ ܐܢܐ ܓܘ ܡܬܚܐ ܕܚܕ ܝܘܡܐ ܒܨܡܢ ܟܬܒܐ ܐܚܪܢܐ ܩܐ ܕܝܘܟ. ܐܝܢܐ ܐܢ ܫܪܢ ܙܒܘܢܐ ܡܢ ܕܗܝ ܢܝܫܐ ܕܐܨܠܝܐ ܕܐܢܐ ܐܝܬ ܗܘܐ ܠܝ ܦܠܛܐ ܝܠܗ، ܒܥܝܢ ܗܘܐ ܟܬܒܐ ܟܐ ܗܘܐ ܩܐ. ܘܐܗܐ ܟܬܒܐ ܟܠ ܟܬܒܐ ܕܩܝܪܐ ܝܠܗ ܥܠܝ 60 ܕܘܠܪ̈ܐ. 60 ܕܘܠܪ̈ܐ ܟܠ ܟܬܒܐ. So ܫܕܪܢ ܒܦܘܣܛܐ ܚܕ 10 ܕܘܠܪ̈ܐ ܐܚܪܢܐ ܓܪܓ ܡܬܠܢ ܦܘܣܛܐ. ܝܥܢܝ ܕܩܪ ܩܘܪܒܐ ܠ70، 75 ܕܘܠܪ̈ܐ. So ܐܢ ܐܝܬܢ ܓܘܘܟܘܢ ܦܪܨܘܦܐ ܒܥܝ ܕܒܚܝ 75 ܕܘܠܪ̈ܐ، ܠܐ ܡܒܚܫܒܐ. ܠܐ، ܠܐ ܕܒܝܐ. ܬܚܡܢ ܒܣܘ، ܚܕܟܐ ܬܚܡܢ ܒܣܘ ܩܕ ܐܢ ܣܒܒ ܠܐ ܒܥܝܢ ܦܠܛ ܡܢ ܕܗܘ ܢܝܫܐ ܐܨܠܝܐ ܕܐܗܐ ܟܬܒܐ. ܐܗܐ ܟܬܒܐ ܐܢܐ ܒܫܕܪܢ ܩܐ ܦܪܨܘܦܐ ܕܐܢܐ ܝܕܥܢ، ܝܕܥܝ ܩܪܝܐ ܠܫܢܐ ܐܬܘܪܝܐ، ܘܐܝܢܐ ܓܘ ܡܫܬܐܠܢܘܬܐ ܕmass media، ܩܕ ܫܩܠܝ ܡܠܘܐܐ ܩܪܝ ܠܗܘܢ ܠܝܘܬܪܢܐ ܕܟܠܗ ܥܡܐ ܐܬܘܪܝܐ، ܐܢܝ ܕܝܢܐ ܓܘ mass media، ܐܝܢܐ ܡܩܪܒܢ̈ܐ ܕܚܘܪܙܐ ܠtelevision، ܝܢ ܦܣܩܠܐ. ܐܝܬ ܠܝ ܚܒܪܘܬܐ ܡܢܗ ܓܘ ܪܒܐ ܒܐܬܪ̈ܘܬܐ ܕܥܠܡ ܐܬܘܪܝܐ ܘܚܬܘ̈ܬܢ ܐܬܘܪܝܬ̈ܐ. ܐܢܐ ܒܫܕܪܢ ܚܕ ܣܚܬܐ ܐܝܟ ܕܫܢܐ ܩܐ ܕܗܕܟܐ ܦܪܨܘܦܐ ܕܐܢܐ ܫܡܢ̈ܐ ܐܝܬ ܠܝ ܐܕܝܐ. ܒܣ ܠܐ ܝܠܗ ܩܐ ܙܒܘܢܐ، ܬܢܚ ܩܐ ܕܝܗ ܠܐ ܝܠܗ ܩܐ ܙܒܘܢܐ. ܒܚܫܒܢ ܒܗܕܟܐ ܒܫܒܩܚ ܠܗ. ܐܢ ܩܡ ܗܘܝ ܠܢ ܩܪܝܬܐ ܪܒܐ، ܝܥܢܝ ܙܘܕܐ ܡܢ 100. ܐܢܬ ܒܬ ܒܨܡܢܬ. ܐܢ ܗܘܝ ܠܝ ܩܪܝܬܐ ܙܘܕܐ ܡܢ 100 ܩܪܝܬܐ، ܗܝ ܥܕܢܐ ܣܒܪܬܐ ܐܝܟ ܕܐܡܪܝ، ܩܕ ܒܨܡܢܬ. ܒܨܡܢܚ ܠܗ، second edition ܒܨܡܢܚ ܠܗ، ܘܫܪܚ ܙܒܘܢܐ. So ܒܣܦܪܚ ܡܢ، ܠܐ ܡܚܫܒܐ ܩܠ. ܬܕܥܝ ܒܣ ܐܢܐ ܓܘ ܙܝܕܝ ܘܐܩܘ ܩܐ ܕܝܗ ܠܐ، ܩܕ ܐܬܘܪ̈ܝܐ ܠܐ ܙܒܢܝ ܠܗ ܠܟܬܒܐ. ܐܝܢܐ ܐܢ ܗܘܐ ܠܗ ܩܕ ܩܘܒܠ ܠܝ ܙܘܕܐ ܡܢ 100 ܩܪܝܬܐ، ܓܘ ܡܬܚܐ ܕܐܗܐ ܫܒܘܥܐ ܐܢ ܬܪܝ ܫܒܘܥ̈ܐ ܐܬܘܝܐ، I will reconsider. ܐܣܝ ܣܪܓܘܢ، ܥܒܕ ܪܒܐ ܒܣܝܡܐ، ܐܝ ܗܘܐ ܐܝܩܪܐ ܩܬܝ ܩܕ ܕܡܓܕ ܐܝ ܗܘܐ ܠܝ ܬܦܩܬܐ ܥܡ ܐܣܝ ܣܪܓܘܢ ܕܕܝܫܘ، ܣܝܘܡܐ ܕܡܓܠܬܐ ܕܒܝܬ ܢܗܪܝܢ، ܚܕ ܡܢ ܡܫܬܐܣܢ̈ܐ ܩܕܡܝ̈ܐ، ܚܕ ܡܢ ܡܫܬܐܣܢ̈ܐ ܕܫܘܬܐܣܐ ܕܒܝܬ ܢܗܪܝܢ، ܘܩܐ ܦܘܠܚܢܗ ܩܕ ܥܒܝܕܐ ܝܠܗ ܩܐ ܕܐܗܐ ܐܘܡܬܐ ܐܬܘܪܝܬܐ ܘܩܐ ܫܘܬܐܣܐ ܕܒܝܬ ܢܗܪܝܢ ܩܐ ܡܬܚܐ ܕ44 ܫܢ̈ܐ ܕܥܒܪ، ܝܠܗ ܚܕ ܦܘܠܚܢܐ ܬܫܥܝܬܢܝܐ، ܘܐܝ ܗܘܐ ܚܕ ܬܦܩܬܐ ܬܫܥܝܬܢܝܬܐ ܒܘܬ ܕܐܗܐ ܟܬܒܘܟ، ܒܚܫܒܢ ܗܘܐ ܝܠܗ ܕܚܡܫܐ، ܠܐ ܝܠܗ؟ ܚܡܫܐ ܝܠܗ، ܟܬܒܐ ܕܚܡܫܐ ܩܕ ܦܝܫ ܠܗ ܒܘܨܡܢܐ. ܓܢܝ ܕܐܝܬ ܠܝ ܚܕ ܬܪܝ ܟܬܒ̈ܐ ܐܚܪ̈ܢܐ ܕܝܢ ܦܠܚܐ ܠܗ، ܡܘܫܝ ܠܝ ܡܕܟܪܢ ܬܪܝ ܟܬܒ̈ܐ. ܐܢܝ ܕܐ ܟܬܒܐ ܕܝܠܗ ܒܠܫܢܐ ܐܬܘܪܝܐ، ܝܠܗ ܟܠ ܦܬܐ ܚܕ ܣܗܡܐ ܒܠܫܢܐ ܐܢܓܠܣܢܝܐ ܝܠܗ، ܡܩܒܝܠ ܕܝܗ ܒܠܫܢܐ ܐܬܘܪܝܐ. ܒܚܫܒܢ ܒܝܕܥܝܐ ܒܘܬ ܡܘ ܓܪܓ ܗܘܐ. ܫܘܢ ܝܥܢܝ ܟܠܢ ܒܝܕܥܝܐ. ܫܡܐ ܕܗܘ ܟܬܒܐ ܝܠܗ Roll the Drums. ܝܠܗ ܐܫܘܪ ܐܠܗܐ ܐܚܝܕ ܟܠ. ܒܠܫܢܐ ܐܢܓܠܣܢܝܐ ܝܠܗ Ashur, the one and the only true God. ܣܒܒ ܒܥܝܢ ܐܢ ܡܠܘܐܐ ܕܐܢܐ ܩܐ 1 ܡܠܝܘܢ ܓܗܐ ܗܘܡܙܡ ܒܘܬ ܕܝܗ، ܩܝܕܐ ܚܘܙ ܕܐܬܘܪ ܦܝܫܝ ܟܬܝܒܐ ܥܠ ܘܪܩܐ ܒܠܫܢܐ ܐܢܓܠܣܢܝܐ، ܒܠܫܢܐ ܐܬܘܪܝܐ، ܓܘܗ ܒܦܨܘܠܬܐ، ܒܕܩܬ ܡܦܪܘܡܐ ܝܘܢ ܗܝܡܢܘܬܐ ܫܪܝܪܬܐ ܕܐܒܗ̈ܬܢ ܩܕܡܝ̈ܐ. ܗܠܒܬ ܒܟܬܒܐ ܩܕܝܫܐ ܘܒܬܚܡܢܝܬܐ. ܒܟܬܒܐ ܩܕܝܫܐ، ܟܠ ܡܢܕܝ ܕܐܢܐ ܡܕܟܘܪܢ reference، ܡܢ ܚܘܫܘܢ ܓܘ ܦܬܐ، ܦܠܢ ܦܬܐ، ܦܠܢ ܩܦܠܐܘܢ ܟܬܒܐ ܩܕܝܫܐ ܩܪܝܡܘܢ ܠܗ. ܗܝܟ ܡܢܕܝ ܡܢܝ ܠܐ ܝܠܗ ܦܠܛܐ ܓܘ ܕܐܗܐ ܟܬܒܐ. ܗܝܟ ܡܢܕܝ. ܝܥܢܝ ܐܢܐ ܐܝܬ ܠܝ ܬܚܡܢܬܐ ܩܕ ܐܢܐ ܡܫܪܪܢ ܗܝܡܢܘܬܐ ܥܬܝܩܬܐ ܕܐܒܗ̈ܬܢ. ܐܝܢܐ ܟܠ ܡܢܕܝ ܕܓܘ ܕܐܗܐ ܟܬܒܐ ܝܠܗ ܐܝܬ ܠܗ references. ܓܘ ܟܬܒܐ ܩܕܝܫܐ، ܝܢ ܓܘ ܟܬܒܐ ܕAssyriologist، archaeologist ܝܢܐ ܟܬܝܒܐ، ܐܢ ܒܘܨܝܐ ܥܒܝܕܐ ܝܢܐ. ܗܠ ܐܝܟܐ ܡܛܝܬ ܐܕܝܐ ܒܦܘܠܚܢܐ؟ ܐܘܢ ܡܠܘܐܐ ܦܪܝܫܐ ܕܝܗ ܟܠܗ ܗܘܕܪܐ ܝܘܢ. ܦܝܫ ܐܚܟܝ ܡܬܢ ܠܗ ܠcomputer، ܟܬܒܢ ܠܗܘܢ ܒܠܫܢܐ ܐܢܓܠܣܢܝܐ، ܒܠܫܢܐ ܐܬܘܪܝܐ. ܐܝ ܒܫܩܠܐ ܠܝ ܡܢ ܐܢ ܐܢܐ ܚܕܟܡܐ ܒܘܫ ܙܘܕܐ ܥܕܢܐ ܡܥܒܪܢ ܥܠܗ، ܩܐ ܝܪܚܐ ܕܒܢܝܣܢ، ܫܢܬܐ ܕܒܐܬܝܐ ܝܠܗ، ܒܬ ܗܘܐ. ܗܘ ܟܬܒܐ ܐܚܪܢܐ، ܐܘܦ ܒܬ ܗܘܐ ܒܠܫܢܐ ܐܢܓܠܣܢܝܐ، ܗܘ ܝܠܗ ܟܠܢܐܝܬ ܒܠܫܢܐ ܐܢܓܠܣܢܝܐ ܓܘ ܚܩܠܐ ܕܦܘܠܝܛܝܩܐ ܕܐܘܡܬܐ ܐܫܘܪܝܬܐ، ܕܝܠܢܐܝܬ ܐܢ ܦܘܠܝܛܝܩܐ، ܝܢ ܫܘܝܫܐ ܕܫܘܬܐܣܐ ܕܒܝܬ ܢܗܪܝܢ ܥܒܪܗ ܓܘܗ ܐܢ 44 ܫܢ̈ܐ. ܐܕܝܐ ܟܠ ܡܢܕܝ ܓܘ ܕܩܬ ܝܠܗ، ܬܚܡܢܝܬ̈ܢ ܕܝܢܐ ܒܪܝܐ ܓܘ ܥܡܐ ܐܫܘܪܝܐ، ܦܘܠܚܢܐ ܕܡܘܟܡܠܐ ܡܢ ܝܗܘܐ ܫܩܠܐ ܡܢ ܫܘܠܛܢܐ ܕܥܝܪܩ ܝܢ ܡܢ ܫܘܠܛܢܐ ܐܚܪܢܐ، ܦܠܛܐ ܡܘܕܝ ܗܘܐ، ܡܘܕܝ ܬܘܪܩܠܐ ܦܝܫ ܠܗܘܢ ܒܪܝܐ ܓܘ ܐܘܪܚܐ ܕܦܘܠܚܢܢ، ܚܕ ܐܘܦ ܗܘ ܝܠܗ ܚܕ ܡܢܕܝ ܟܠܢܝܐ، ܐܡܝܪܐ ܠܗ ܚܒܪܐ، ܩܝܡܬ ܒܬ ܗܘܐ ܒܗܘ ܟܬܒܐ. ܗܘ ܕܐ ܗܡܘܢܐ ܒܫܘܠܡܐ ܕܫܢܬܐ ܕܒܐܬܝܐ ܝܠܗ، ܫܢܬܐ 2021، ܗܘ ܟܬܒܐ ܕܡܟܡܠܢ. ܗܘܝܬ ܒܣܝܡܐ، ܐܠܗܐ ܝܗܒܠܘܟ ܨܚܘܬܐ، ܣܠܡܬܘܬܐ. ܒܬܪ ܕܗܘ ܟܬܒܐ retire. Retired. ܗܠܐ ܦܝܫܐ ܩܐ retirement. ܐܝܢܐ ܓܫܩ ܡܝܩܪܐ، ܗܘܝܬܘܢ ܒܣܝܡ̈ܐ ܕܗܘܐ ܠܘܟܘܢ ܥܡܢ ܓܘ ܕܐܗܐ ܣܗܡܐ ܕܚܘܪܙܐ ܕܩܕܡܬܘܟܘܢ ܒܪܝܟܬܐ، ܘܐܗܐ ܬܦܩܬܐ ܪܒܐ ܐܢܢܩܝܬܐ ܥܡ ܐܣܝܐ ܣܪܓܘܢ ܕܕܝܫܘ، ܣܝܘܡܐ ܕܡܓܠܬܐ ܕܒܝܬ ܢܗܪܝܢ ܘܚܕ ܡܢ ܡܫܬܐܣܢ̈ܐ ܕܫܘܬܐܣܐ. ܗܘܝܬ ܒܣܝܡܐ ܪܒܐ. ܐܚܬܘܢ ܙܐ ܗܘܝܬܘܢ ܒܣܝܡ̈ܐ ܩܕ ܗܘܐ ܠܘܟܘܢ ܥܡܢ ܩܐ ܕܐܗܐ ܬܦܩܬܐ ܪܒܐ ܐܢܢܩܝܬܐ. ܗܡܘܢܐ ܝܘܢ ܩܕ ܗܘܝܬ ܠܗ ܚܕ، ܐܝܟ ܬܢܝ، ܚܕ ܬܫܥܝܬܐ ܕܒܝܬ ܢܗܪܝܢ ܡܘܚܙܝܐ ܠܢ ܓܘ ܕܐܗܐ ܚܕ ܣܥܬ ܝܢ ܚܕ ܙܘܕܐ، ܡܘܚܙܝܐ ܠܗ ܕܥܒܕ ܡܪܘܡܐ ܘܡܪܐ ܚܫ ܠܘܟܘܢ ܙܘܕܐ ܡܢ ܕܗܝ ܥܕܢܐ. ܠܐ، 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 ܒܚܣܒܐ ܕܓܢܢ، ܒܝܬܐ ܕܓܢܢ، ܪܩܝܬܐ ܕܓܢܢ. ܛܪܕܝ ܠܢ ܐܚܢܢ ܡܨܐ ܛܪܕܚ ܠܗ ܥܒܕ ܓܘ ܟܘܬܘܪܘܡ. ܒܣܝܡܐ، ܓܢܝ ܕܐܚܟܝ ܒܥܝܢ ܛܥܢܬܢ ܡܢܬܐ ܡܢܟܝ، ܐܘܦ ܐܢܬ ܩܐ ܫܘܠܢܟܝ ܛܒܐ ܓܘ ܫܘܬܐܣܐ ܕܒܝܬ ܢܗܪܝܢ. ܐܕܝܐ ܒܪܒܪ ܕܝܘܬ ܘܡܢ ܥܒܘܕ̈ܐ ܐܚܪ̈ܢܐ، ܟܠܢ ܡܘܚܕܕܐ ܕܝܘܚ ܡܘܪܡܐ ܫܡܐ ܕܫܘܬܐܣܐ ܘܐܘܡܬܢ ܐܬܘܪܝܬܐ ܒܡܨܥܝܘܬܐ ܕܐܢܝ ܡܒܘܥ̈ܐ ܕܟܘܢܫ ܡܛܥܢܘܝܬ̈ܐ ܠܚܕܪܐ ܠܗ. ܐܢܬ ܗܘܝܬ ܒܣܝܡܬܐ. ܒܣܝܡܐ ܪܒܐ. ܫܝܫܐ ܚܝܕܐ ܒܟܘܪܘܢܐ ܠܐ، ܠܐ، ܫܝܫܐ ܚܝܕܐ. ܦܘܫܘܢ ܥܡܢ ܩܐ ܣܗܡܐ ܦܝܫܢܐ ܕܚܘܪܙܐ ܕܥܒܘܕܢ ܡܘܪܝܙܐ ܝܢܐ ܠܐܝܩܪܘܟܘܢ. ܦܘܫܘܢ ܒܫܠܡܐ. ܫܡܫܐ.